འབབ་འགྲོ་གི་མ་ནི་དང་པོ་སྒོ་ཁ་བསྟན་འབབ་འགྲོ། བཀྲ་ཤིས་བདེ་ལེགས་ལགས། དེ་རིང་མ་རེད། སྐད་ཆ་སྐར་མ་གཅིག་འགྲོ་གི་འདུག་ཁྱེད་ཕ་ཡུལ་ག་ནས་རེད་ལགས། ང་ཕ་ཡུལ་མངའ་རིས། མངའ་རིས་རེད། ཨོ། མངའ་རིས་ད་དངོས་གནས་དྲང་གནས། ཁོང་ཕ་ཡུལ་སྤྲང་མོ་རེད་ད་ལས། ད་རིག་གནས་ཀྱི་འབྱུང་ཁུངས་རེད་བ། ཡ། དེ་ནས་ཁྱེད་ལས་ཀ་ག་རེ་བྱེད་ཉིན་ས་ལས། ལས་ཀ་ད་ངས་མ་འདྲི་ས་ཤེས་བཏང་འདུག་ད་ལས་ཀ་མེད། ལས་ཀ་མེད། ཡ། ད་དེ་རིང་ཡག་པོ་རེད་ད། ང་ཚོ་འདི་ན་མར་འགྲོ། དེ་ནས་སྒོ་བསྒག་འགྲོ་ཤི་ས་མ། མི་མང་པོ་རྒྱབ་ལོགས་ལངས་འདུག་འདི་ན་ཡར་ཕེབས་ཤོག་ད། འདི་ན། ཨོ་ཡ། ཡ། སྐད་ཆ་ཤི་ཀ་ཞིག་ཁྱེར་ཡིན་ཤེས། ཁོང་ལ་གཤིས་ཀ་ཡག་པོ་འདུག་བ། གཤིས་ཀ་ཡག་པོ་འདུག་ཟེར་མཁན་ཚང་མ་གི་ཐད་གཏོང་ནང་མཐེ་མོ་རེ་རེ་རྒྱབ་ད། ང་ཚོ་ཐད་གཏོང་ནང་ལ་མི་2000ཡས་མས་ཀྱི་གསན་གཟིགས་གནང་མཁན་འདུག་ཕྱི་ལོགས་ནས་གསན་གཟིགས་གནང་མཁན་སྟོང་ཚོ་ག་ལ་ཅིག་འདུག་ནང་ལོགས་ནས་གསན་གཟིགས་གནང་མཁན་སྟོང་ཚོ་ག་ལ་ཅིག་འདུག་དེ་རིང་ཁྱེད་སྒྱུ་རྩལ་ཅིག་ངོམ་ཤོག་རེད་བ། ཁྱེད་ཆོས་དབྱིངས་ཡོད། ཆོས་དབྱིངས་ཡོད། ཡོད་ན་ངས་སྒང་དུ་བ་ལ་བཞག་ཡོད། དོ་ཁུར་མང་པོ་སླེབས་ཡོང་རྒྱུ་རེད། ཡ་ཡ་ཡ། ཁ་པར་ཁྱེར་ཤོག་ད། ཁོང་ལ་སྤྲོད་ཤོག་ཨ། འོ་ཡ། ཁོང་ལ་གླུ་ཡག་པོ་ལེན་ནི་རེད། གླུ་100%རེད་བ། ཨོ། སྒྱུ་རྩལ་དེ་ངོ་མ་རེད་མ་གཏོགས། དེ་ནས། རྐུན་ཡ་མ་རྫུན་རྒྱུ། ཨོ། ཁོང་གི་རྐུན་ཡ་མ་རེད་ཟེར། ད་གོ་སོང་བ། ད་དངོས་གནས་དྲང་གནས་སྐད་གྲགས་རེད་ད། ཡང་འདི་ན་ཕེབས་དགོས་རེད། ང་ཚོ་འདི་ན་ཕེབས་དགོས། ཁོང་ས་ཆ་ཆེན་པོ་འདྲ་མེད་ཙང་ནས། དེ་ནས་ཨ་ལ་ལ་མོ་ཟེར་ཡ་འདྲ་ལངས་ཡོང་ཙང་ནས་རི་ལུང་གང་རུ་རེད་བ། ད་ཨ་ལ་ལ་མོ་ལེན་མི་ཤེས་ད་ངས། དངོས་གནས། དངོས་གནས་ལེན་མི་ཤེས་རེད། དེ་ནས་གཞས་ག་འདྲ་བཏང་ཤེས། གཞས་ག་འདྲ་བཏང། ད་མངའ་རིས་ཡིན་དུས་མངའ་རིས་གཞས་བཏང་རྒྱུ་རེད། མངའ་རིས་ཡོད། མངའ་རིས་ཀྱི་དམངས་གཞས་ཡོད་རེད་བ། ཡོད་རེད་ཡོད། བཏང་ཤེས་ཀྱི་རེད་བ། བཏང་ཤེས། ཁོང་100%བཏང་ཤེས་ས་རེད་བསམ་སོང་། ངས་འདི་ནས་ཡར་སླེབས་ཡོང་དུས་ནས་སྒྱུ་རྩལ་པ་འདྲ་ཅིག་ཡིན་ས་རེད་བསམ་སོང་། ཕར་ལྟ་ཡོང་དུས་ནས་ཅིག་སྒྱུ་རྩལ་པ་དེ། དྲང་མོ་བཤད་ན་ངོ་ཕོད་ཅིག་ཡོད་རེད་བ། བཤད་ཕོད་པ། ཨོ་ལེ། དེ་འདྲ་གི་ཅིག་གཤིས་ཀ་འདྲ་ཡོད་རེད། དེ་ཡིན་དུས་ཕར་ལྟ་ཡོང་དུས་ནས་ཧ་གོ་ཡོང་གི་འདུག་བ། ཡ། ཨ་ནི་ཁོང་གིས་གཤམ་ནས་དང་པོ་མངའ་རིས་ཀྱི་དམངས་གཞས་ཅིག་འདུག་མ་རེད་ལེ། ཐུང་ཐུང་ཙམ་ཡ། ཡ། ཐུང་ཐུང་རིང་པོ་བཏང་ན་གནད་འགག་འོ་མ། རེད། ད་འདི་ན་ཆོས་དབྱིངས་བཞག་ཚར་རེད་བ། དོ་ཁུར་ཤུགས་ཆེན་པོ་སླེབས་ཡོང་རྒྱུ་རེད་བ། གནད་འགག་སྣེ་གཅིག་ཡོད་མ་ཡ། ཁྱེད་རྣམ་པ་ཚང་མ་གི་ལྗིད་ཁོག་རེ་རེ་སླེབས། སྙིང་མ་རེ་རེ་སླེབས། ཨ་ནི་ཁོང་གི་དེ་ཆོས་དབྱིངས་དེ་ལ་དོ་ཁུར་རེ་རེ་སླེབས་ཤོག་ཨ། ཁོང་དེ་རིང་དངོས་གནས་དྲང་གནས་ཡར་ནང་ལོགས་ལ་འབུད་འགྲོ་དུས་སེམས་ཁམས་དགའ་པོ་ཅིག་མངགས་ཤོག་ད། ཨ་ནི་རྗེས་མ་ཁོང་གི་སྒྱུ་རྩལ་མང་པོ་དེ་ཡོང་གི་རེད་བ། ཡ་ཡ། ཨོ་ལེ། ཡ། ཁྱེད་རྣམ་པ་ཚོ་དགའ་བསུ་ཅིག་གནང་ད། ཨོ་ལེ། ཡ། གཅིག་གཉིས་གསུམ། བཀའ་དྲིན་ཆེ། ཚང་མ་བཀྲ་ཤིས། སྐད་སྙན་པོ་འདུག་དེ་ཁ་པར་རྒྱབ་ཏུ་ཏོག་ཙམ་དེ་རེད། ཁ་པར་ཡར་ཏོག་ཙམ་འགྲོ། འོ་ཡ། མི་རེ་རེ་དང་པོ་ལྗིད་ཁོག་རེ་རེ་ཡིན་ཨ། ཐད་གཏོང་དེ་ཁོང་སྐད་སྙན་པོ་འདུག་ཨ། ཁོང་དོ་ཁུར་ག་ཚོད་ཡོད། ཁྱོད་ཞི་མི་ག་ཚོད་ཡོད། ང་དོ་ཁུར་1000ལྷག་ཙམ་བྱུང་འགྲོ། 1000ལྷག་ཙམ། ཡ། དེ་རིང་2000རྒྱབ་ཤོག་ཨ། ཡ་ཡ། ཁོང་དེ་རིང་ཞི་མི་2000ལ་ཡར་རྒྱབ་ཤོག་ལམ་སང་སྐར་མ་གཅིག་གཉིས་གསུམ། 2000སླེབས་ཚར་ད། ཡ། འདི་ན་ཕེབས་གལ་ཡོད་མ་རེད་ད། ཡ། ངོ་ཚ་ད། ཅི་སྐྱོན་མ་རེད། ཁ་པར་ཆ་ཟེར། ཁ་པར། ཡ། འདི་ན་ཕེབས་ཤོག་ད། འདི་ན་ཕེབས་ཤོག་གལ་ཡོད་མ་རེད། ཡ། ད་དུང་ཡང་བསྐྱར་ཟེར་མཁན་མང་པོ་འདུག་ཡང་བསྐྱར་གླུ་ཅིག་ལེན་དགོས་མ་རེད་ནི། ཅི་སྐྱོན་མ་རེད། དངོས་གནས་ངོ་ཚ་ཡ་ཅི་ཡོད་ར། གླུ་མ་ཟེར་ནས་མི་མང་པོ་བཅད་དེ་ལེན་དགོས་རེད་བ། ཁོང་སྐད་སྙན་པོ་འདུག་སྐད་སྙན་པོ་འདུག་ཟེར་མཁན་ཚང་མ་གི་གྲོགས་གྲོགས་ཅིག་རྒྱབ་ཤོག་ད། ཨོ་ལེ། གྲོགས་གྲོགས་ཅིག་རྒྱབ་ཤོག་ད། ཡ་འདི་ན་ཚ་བས། དེ་ནི་ལམ་འགག་ཏུ་ཟེར་ཡོད་སོང་མ་ནི། ཡ། ཡང་བསྐྱར་གཞས་བཏང་དགོས་རེད། ཨོ་ཡང་བསྐྱར་ཟེར་གི་འདུག་མང་པོ་ཅིག་གི་གླུ་དཔེ་སྙན་པོ་འདུག་ཟེར་སྐད། ཡ་ཨ་ནི་ཁོང་གིས་ཡང་བསྐྱར་གླུ་ཅིག་ལེན་གི་འདུག་ཁྱེད་རྣམ་པ་ཚང་མ་གི་སྙིང་མ་དེ་ཡག་པོ་སླེབས་ཤོག་སྙིང་མ་10000་ལ་ཡར་རྒྱབ་ཤོག་མ་རེད་ལེ། ཨོ་ལེ་ཇུས་འགོད་རེ་རེ་ལས་དེ་འདྲ་ཅིག་དང་ཏག་ཏག་འདྲ་ཡ། གཅིག་གཉིས་གསུམ། དེ་ནས་ངས་ནང་ཞིག་གཞས་ཐུང་ཐུང་ཟེར་ཡ། ལགས་སོ་ལགས་སོ། རེད་རེད། ནག་ད་མ་ཡིག་ང་རང་ཕ་ཡུལ་མངའ་རིས་རེད། ཡིན་ན་ཡང་ནང་ཞིག་གཞས་ལ་དགའ་ས་ཡོད། ལགས་སོ་ལགས་སོ། རེད་རེད་རེད། ཨོ་ཡ། ད་ཚང་མ་དེ། ང་ངས་མ་གཏོགས་གི་ས་ཆ་ལ། རི་མཐོན་པོ་རྒྱ་རི་ཐ་ཐོ་ཡོད། དེ་དང་སངས་རྒྱས་རེ་རྗེས་འགྲོ་ད་མ་ལ་རྗེ་རྗེས་སོ་མ་རེད་དེ། ཁོ་རོ་ག་ཡ་མ་ལ་རྗེ་རྗེས་སོ་མ་རེད་དེ། རི་མཐོན་པོ་མཐོན་པོ་འགྲོ་ག་ད། ང་ངས་མ་གཏོགས་གི་ས་ཆ་ལ། རི་མཐོན་པོ་ཆ་འདྲི་ཐ་ཐོ་ཡོད། དེ་དེང་སང་ཆ་འདྲི་རྗེས་འགྲོ་ད་མ་ལ་རྗེ་རྗེས་སོ་མ་རེད་དེ། ཁོ་རོ་ག་ཡ་མ་ལ་རྗེ་རྗེས་སོ་མ་རེད་དེ། རི་མཐོན་པོ་མཐོན་པོ་འགྲོ་ག་ད། ཡ་བཀྲ་ཤིས་བདེ་ལེགས། སྐད་དཔེ་སྙན་པོ་འདུག་དངོས་གནས་དྲང་གནས་ཐད་གཏོང་ནང་གསན་གཟིགས་གནང་མཁན་ཚང་མ་སྐད་སྙན་པོ་འདུག་བ། འོ་ལེ་སྙན་པོ་འདུག་ཟེར་མཁན་རྐྱང་རྐྱང་རེད་ད། ད་དུང་ཡང་བསྐྱར་ཅིག་ཟེར། ཁོང་དོ་ཁུར། ད་ཡང་བསྐྱར་བཏང་རྒྱུ་ཡིན་ཡ། ཞུ་ངའི་རོགས་པ་རེད་དགོས་ད། དགོས་ད། འོ་ཡ། ཡ་གླུ་མཇུག་མཐའ་རྗེས་མ་ཅིག་ལེན་རོགས་ཟེར། ཁོང་རྣམ་པ་ཚོ་རེ་བ་རྒྱག་འདུག་ད་ང་གླུ་ཞིག་ལེན་དགོས། གླུ་ཟེར་འདྲ་དེ། ཡ་འདི་ན་མ་འགྲོ་མ་རེད་ནི། འདི་ན་ཕེབས་དགོས་ཡང་། སྟབས་བདེ་པོ་ས་ལ་སུ་འགྲོ་དགོས་ར་ཡ། ཁྱེད་རྣམ་པ་ཚོའི་ཇུས་འགོད་རེ་རེ་ཡིན་ད། སྙིང་མ་10000་ཕྱིན་རེད་འདུག་བ། ཚང་མ་ཤུགས་ཀྱིས་རྒྱབ་ཤོག་དངོས་གནས། ཡ་གཅིག་གཉིས་གསུམ། ད་ཅི་བཏང་ཤེས། ག་རེ་བཏང་ན་ཆོག་དྲན་མ་དེ། ད་ད་ལྟ་དེ་འབྲོག་གླུ་བཏང་ནས་སྙན་པོ་འདུག་བ། འབྲོག་གླུ་དེ་འདྲ་དངོས་གནས་སྙན་པོ་འདུག་ལ་ལ་ཟེར་ཡ་འདྲ་བཏང་ནས་དེ་ནས་ད་ཁོང་རྣམ་པ། ད་ང་གཞས་བཏང་ཤེས་སི་མ་ལྷག་མེད། ད་ང་འགྲོ་གི། ཅི་ཅུང་མ་སེམས་ད་རྗེས་མ་རྗེས་མ་ཅིག་བཏང་ད་ད་ཅི། ཁོང་རྣམ་པ་ཚོ་རེ་བ་མང་པོ་བརྒྱབ་དེ་ལས། ད་ངའི་རོགས་པ་སྤྲོ་ལངས་འགྲོ། ད་ཁྱོད་ཀྱང་དུ་མི། རོགས་པ་ཆུང་ཆུང་མེད་ད་དེ། རྩེད་མོ་ལགས་ཀྱི་ཡ་མཇུག་མ་ཅི་ཡིན་ཨ། ད་ང་འགྲོ་གི་ལ། མཇུག་མཐར་མཇུག་ཡག་པོ་མགོ་ལེགས་པོ་ཡ་ཙང་མཇུག་རྟེན་འབྲེལ་ཡག་པོ་འགྲོ་མགོ་ཡ། ཡ། ད་ཅི། ད་ག་རེ་བཏང་ན་ཆོག་ཁྱད་པར་མི་འདུག་ད་གཞས་རྗེས་སུ་ད་ཅི། རྗེས་སུ་འདི། རྗེས་མ་རྗེས་ལས་ད། ད་གཞས་མ་རྗེས་ཅི། ད་འོ་ན་ངས་གཞིས་ཀ་རྩེ་གཞས་སུ་གཏོང་ཨང་། ལགས་སོ་ལགས་སོ། ཡ། ཡ་གཞིས་ཀ་རྩེ་གི་དམངས་གཞས་ཅིག་འདོན་ཡོང་གི་ཡིན་ཟེར། ཡ་ཁྱེད་རྣམ་པ་ཚོ་ཐལ་མོ་ཅིག་སླེབས་ད་ཁོང་ལ། ཨོ་ལེ་ཚང་མ་གི་ཨོ་ཡ་བཀའ་དྲིན་ཆེ། ཡ། ད་གཞིས་ཀ་རྩེ་གི་གཞས་རྗེས་སུ་ད་ཡ་ད་བསམ་བློ་སྐོར་ཞིག་ཡ། ལགས་སོ་ལགས། སེམས་ཆུང་ལ་ལ་སྐབས་ཤིག་དོན་གྱི་ཆ་ཡེ་ལ་ལ་ཁྲོ་ལོ་ལ་ཤེས་ཤེས་ནས་སང་ལ་ལ་བདེ་ཆེན་ཕོ་བྲང་སེམས་ཆུང་ཡ་ལ་སྲིད་དང་ནས་ཀྱང་ལ་ལ་བདེ་ཆེན་ཕོ་བྲང་སེམས་ཆུང་ཡ་ལ་སྲིད་དང་། རེ་ལ་ལ་ལ་ ཡང་བསྐྱར་ལ་ཆ་ཡོད། སེམས་ཅན་ལ་ལ་པོ་དགྲ་ལས་པ། ཡང་བསྐྱར་ལ་ཆ་ཡོད། ཡ་བཀྲ་ཤིས། ཨོ་ལགས་སོ་ལགས་སོ། བཀྲ་ཤིས་བདེ་ལེགས། ཡ། སྐུ་ཚེ་རིང་། ཨོ་ཡ། སྐུ་ཚེ་རིང་། ཁ་པར་ཡ། ཁ་པར་སྤྲོད་ཡོད་ཟེར་ལེ། ཁོང་ཁ་པར་སྦྱིན་འགྲོ་ད་ལེ། ཡ་ཁོང་རྣམ་པ་ཚོ་ཅིག་འདྲ་ད། ཡ་ཁོང་འགྲོ་རེད། སལ་འགྲོ། ཡ་ཁྱིམ། ཡ་ད། ཡ། ཁོང་། ཡ་ཁོང་འགྲོ། བཀྲ་ཤིས་བདེ་ལེགས། འདི་ནས་སྐད་ཆ་ཉུང་ཉུང་ཅིག་འདྲི་ཡ་འདུག་ཁྱེད་ཕ་ཡུལ་ག་ནས་རེད། ཐིམ་ཕུ་དང་། ཐིམ་ཕུ་དང་མ། ཡ་ད་ཕེབས་ཚར་ཏེ། ཡ་ག་ལེ་ཅིག་ཤོག་རེད། འདི་ནས་མར་འགྲོ་ས་ག་འདྲ་ཡོད། ཡ་ནང་ལོགས་ལ་ཡར་ཅིག་འགྲོ་རེད། ཐད་གཏོང་ནང་ལོགས་ནས། ཡ། དེ་ནས་ཁོང་། ཡ་ཁོང་སྐད་ཆ་བྱས། ཡ་འདི་ནས་ཡར་ཅིག་འགྲོ། ཡ་བཀྲ་ཤིས་བདེ་ལེགས། ཡ་འདི་ནས་མར། ཨོ་ཡ། ཁྱེད་རྣམ་པ་ཚོས་བརྒྱུད་སྐུར་ལས་མི་ཉན་འདུག་ན་དང་པོ་མི་རེ་བརྒྱུད་སྐུར་རེ་རེ་ལས་རོགས་གྱིས། 2000 ལ་ཡར་ཅིག་འགྲོ་མ་རེད་ནས། ཕྱི་ལོགས་ནས་སིང་སིང་གནང་མི་ཚང་མ་དེ་དཀྱིལ་དུ་ཡོད་པོ་དམར་པོ་འདུག་བ། དེ་ཅིག་སླེབས་ནས་ཡར་ནང་ལོགས་ལ་ཅིག་ཕེབས་རོགས་གྱིས། ཨ་ནི་ཆ་རྐྱེན་ཡོད་མཁན་དག་གི་མི་གྲངས་འཛིན་བཟང་དུ་ཏོག་ཙམ་ཏོག་ཙམ་རྒྱབ་དང་ཨ་ནི་ལམ་སང་རོ། ཨོ་ཡ། སྐུ་ཚེ་རིང་ཨ། ཨོ་ཡ། ཨོ་ཡ། དང་པོ་མི་གྲངས་ 2000 ལ་ཡར་ཅིག་འགྲོ། ཕྱི་ལོགས་ནས་སིང་སིང་གནང་དེ་ཉིད་འདུག་བ། ཚང་མ་ལོག་དེ་དཀྱིལ་དུ་ཡོད་པོ་དམར་པོ་ཅིག་འདུག་བ། དེ་ཅིག་སླེབས་ནས་ཡར་ནང་ལོགས་ལ་ཅིག་ཕེབས། ནང་ལོགས་ལ་ཕེབས་ཚར་རྗེས་སྙིང་མ་ཏོག་ཙམ་སླེབས་དང་ཏག་ཏག་འདྲ་དེ་ཡོད་རེད་ཡ་ག། ད་སལ་འགྲོ་འདི་ནས། Hello。 方便吗？ 不方便噻，不方便噻。 哦，好好好，不好意思。 ཡ། དེ་ནས་སྐད་ཆ་སྐར་མ་ 1 ལ་འདྲི། 方便吗？ 不好意思啊。 ཡ། བཀྲ་ཤིས་བདེ་ལེགས་ཕུན་སུམ་ཚོགས་པར་ཤོག་ཡ། ད་འདི་ནས་མར་ཅིག་འགྲོ། འདི་ནས་མར། ཕྱི་ལོགས་ལ་དགའ་ས་རེད་ཡ། ཡ་ཁོང་གཉིས་སྐད་ཆ་སྐར་མ་ཡ། ཁྱེད་རྣམ་པ་ཚོས་མི་གྲངས་དེ་ 2000 ལ་ཡར་འགྲོ་ཐུབ་ས་རེད། ཚང་མ་གི་བརྒྱུད་སྐུར་རེ་རེ་སླེབས་རོགས་བྱ། བཀའ་དྲིན་ཆེ། ཡ་བཀྲ་ཤིས་བདེ་ལེགས། ད་དངོས་གནས་དྲང་གནས་ད་འདི་ནས་མར་སོང་ནས་ཡིན་འདུག་བྱས་ཚར་རེད་ཡ། ཁོང་དེ་ནང་ལོགས་ལ་ག་རེ་ཡིན་ན་ལ། དེ་ནང་ལོགས་ལ། དོན་དག་ཅི་ཡོད། དེ་ནང་ལོགས་ལ་ཡ་གར་སྟེགས་མི་ལྟ་ག་འགྲོ་ཉེ་ཡིན། ལགས་སོ་ལགས་སོ། ཁྱེད་ཕ་ཡུལ་གང་ནས་རེད། ལྷ་ས་ནས་ཡིན། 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 ཨ་ནི་ལས་ཀ་ག་རེ་བྱེད་ཉེ། ལས་ཀ་མེད། རྒན་གོག་རོ། ང་ལས་ཀ། དགུང་ལོ་ག་ཚོད་ཡིན། དགུང་ལོ། ལོ་ 65། 65། ད་ང་ལོ། སྔོན་མ་ལོ་ཆུང་སྐབས་སུ་ལས་ཀ་ག་འདྲ་བྱས་མྱོང་། ལས་ཀ་ག་རེ་ཡིན་ནའི་བྱེད་མྱོང་ཡོད། གཅིག་གསུངས་གནང་དང་། དེ་ཉམས་མྱོང་འདྲ་པོ་བྱས། ག་འདྲ་གལ་ཡོད་མ་རེད། ང་ཚོ་ཚང་མ་ཁྱིམ་ཚང་གཅིག་པ་རེད། གལ་ཡོད། ཞིང་པ་རེད། ཞིང་ལས་བྱེད་ཉེ། ཞིང་ལས་ཨ་ནི། ཨ་ནི་ཞིང་ལས། འཕྲུལ་འཁོར་གཏོང་ག་ཕྱིན། འོ་ཡ། དེ་ནི། ད་ག་རེ་ལས་ཀ། དེ་མ་གཏོགས་ལས་ཀ་མ་རེད་ལས། ལས་ཀ་ད་ག་མི་ཤེས། ཞིང་པ་ཞིང་ལས་བྱས་ད་ག་རོ། ཞིང་པ་ད་ཞིང་ལས་མ་གཏོགས་བྱེད་གི་མ་རེད་བ། ཡ་ཡ། ཨ་ནི་འཚོ་བ་ནང་ལོགས་ནས་རེ་བ་ཆེ་ཤོས་དེ་ག་རེ་ཡིན། འཚོ་བ་དེ་ནང་ནས་རེ་བ་ཆེ་ཤོས། འཚོ་བ་ནང་ནས་རེ་བ་ཆེ་ཤོས་སྤུ་གུ་ཡག་པོ་ཆགས་ཡ་དེ་ཡིན། སྤུ་གུ་ཡག་པོ་ཆགས་ཡ། དེ་ཁྱེད་ག་རེ་ཟེར་དགོས་རེད། ད་ཁྱེད་ལ་རེ་བ། ཁྱེད་སྒེར་ལ་རེ་བ་ག་འདྲ་ཡོད། ང་སྒེར་ལ། ང་སྒེར་ལ་རེ་བ་ད་སྤུ་གུ་ཡག་པོ་ཆགས་ཡ་དང་མི་ཞིག་མེད། ཨོ། སྤུ་གུ་ཡག་པོ་ཆགས་ཡ་མ་གཏོགས་མི་ཡོད་མ་རེད་བ། སྤུ་གུ། ཡ་ཡ། སྤུ་གུ་སྤུ་གུ། ལགས་སོ་ལགས་སོ། ཡ་ཨ་ནི་སྨོན་ལམ་ཅིག་རྒྱག་རོགས་གྱིས། ཁྱེད་རང་ཚོ་ཚང་མ་ལ་བཀྲ་ཤིས་བདེ་ལེགས། ཨོ་ཡ། ཏོག་ཙམ་སྒུག་རོགས་གནང་། ཡ། ཨོ་ཡ། སྐུ་ཚེ་རིང་ཨ། ཡ། དྲན་མི་འདུག་བཀྲ་ཤིས་བདེ་ལེགས། ཁོང་འདི་ནས་ཡ་ཏོག་ཙམ་སྒུག་གི་འདུག་ཨོ་ཡ། ཡ། དེ་ནས་ཡར་ཅིག་འགྲོ། བཀྲ་ཤིས་བདེ་ལེགས། དེ་རིང་འདི་ནས་ཡ། ཡ། ཁོང་གཉིས་ལས་སླ་བོ་འགྲོ་གི་ད་ཡ། ཐད་གཏོང་འདི་བརྒྱུད་སྐུར་རེ་སླེབས་ཤོག་ཁྱེད་རྣམ་པ་ཚང་མ་གི། ཨོ་ཡ། ད་འདི་ནས་དངངས་སྐྲག་འདྲ་ལངས་ཡོང་ས་འདུག་ཡ། ཡ། ནང་ལོགས་ལ་ཡར་འགྲོ་དང་ཕྱི་ལོགས་ལ་འགྲོ། ཁོང་རྣམ་པ་ཚོ་སྐད་ཆ་ཅིག་འདྲི། བཀྲ་ཤིས་བདེ་ལེགས། ཐད་གཏོང་ནང་ཁྱེད་རྣམ་པ་ཚོ་གསན་གཟིགས་གནང་མཁན་ཚང་མ་ཡི་གེ་ཅིག་རྒྱབ་དང་། ནང་ལོགས་ནས་ཐད་གཏོང་བྱེད་དང་ཕྱི་ལོགས་ནས་ཐད་གཏོང་བྱེད། དེ་ནས་སྤུ་གུ་ཅིག་ཁོས་ཤོག་དེ་ཡང་སྟབས་བདེ་བོ་ཡོད་ས་མ་རེད་བ། དེ་ནས་དེ་གི་ཁྱེད་ཕ་ཡུལ་ག་ནས་རེད། 方便吗？ 要干嘛？ 哪里的？ 扎科的，甘孜的，甘孜的。 会说藏语吗？ 啊，会一点。 你们的藏语肯定不一样吧？ 你是哪里的？ 我四川的呀。 你俩什么关系？ 哦，我们俩朋友关系。 朋友啊。 是朋友吗？ 对呀。 ཨོ། ན་ཡ། ཁོང་སྐད་གོ་ད་སྐད་གོ་གི་རེད། ཕལ་ཆེར་ང་དཀར་མཛེས་ནས་རེད། ཡ། འདི་ན་ཚུར་ཕེབས་དགོས་ད། འདི་ན་གལ་ཡོད་མ་རེད། ཁོང་དེ་རིང་དངོས་གནས་དྲང་གནས་ཁྱོད་ལས་ཀ་ག་རེ་བྱེད་ཉིན། 什么？ ལས་ཀ་ག་རེ་བཟོ། ལས་ཀ་ལྷ་ས་ལས་ཀ་བྱེད། 茶坊。 ཨོ། ཇ་ཁང་ནང་ལས་ཀ་ལས་འདུག་ར། 对。 ཁྱེད་གཉིས་ཆ་ལ། 对对对。 ཡ་ཡ། ཁྱོད་ཆོས་དབྱིངས་རྩེ་ཡོད། ད་ཡང་抖音ཡོད་རེད་བ། 没有。 རྩེ་མེད། 有是有，但不玩。 ཨོ། སློབ་གྲྭ་འགྲོ་མྱོང་ཡོད། སློབ་གྲྭ། 去过。 སློབ་གྲྭ་འགྲོ་མྱོང་ཡོད། སློབ་གྲྭ་ཟེར་ན་གོ་ར། སློབ་གྲྭ། སློབ་གྲྭ་འགྲོ་མྱོང་ཡོད། 听不懂。 ཁྱོད་དཀར་མཛེས་ག་ནས་རེད། དཀར་མཛེས་ག་ནས་རེད། 甘孜本地的。 དཀར་མཛེས། ཨོ། དཀར་མཛེས་རྫོང་ནས་རེད། 对对对。 དཀར་མཛེས་རྫོང་ནས་ན་སྐད་གོ་ཡ་ཡ། ད་པོ། ཡ། ཐད་གཏོང་སྒོ་རྒྱག་འགྲོ་ས་ད། ཡ། འདི་ནས་ང་ཅིག་འདུག་ཡ། ཧ་ལོ། བཀྲ་ཤིས་བདེ་ལེགས། སྐད་ཆ་ཉུང་ཉུང་ཅིག་དྲིས་ན་ཆོག་རེད་བ། ཕ་ཡུལ་ག་ནས་རེད། ཕ་ཡུལ་ལྷ་ས་ནས་ཡིན། ལྷ་ས་ནས་རེད་ཡ། འདི་ན་ཅི། དུ་བ་ལ་ག་རེ། ཁ་བ་བཟོ་ག་ཡོང་། ཁ་ལག་ཟ་ལ། ཁ་བ་བཟོ་ག། ཁ་བ་བཟོ་ལེ། ཨོ། ལགས་སོ་ལགས་སོ། ཡ་ཡ། དེ་ནས་ཁྱེད་ནམ་རྒྱུན་ལས་ཀ་ག་རེ་བྱེད་ནི། ནམ་རྒྱུན་ལས་ཀ་གས་མེད། ང་འདི་སློབ་གྲྭ་ཡིན། ཨོ། སློབ་གྲྭ་ག་ནས་ཡོད། ཁྲུང་ཆིང་། ཁྲུང་ཆིང་ལ། སློབ་ཆེན་རེད་བ། ཨོ། ལགས་སོ་ལགས་སོ། ཡ། ཆེད་སྦྱོང་ག་རེ་ཡིན། ཆེད་སྦྱོང་སོང་། ཆེད་ལས་ཡོད་རོ། ཆེད་སྦྱོང་། ཆེད་ལས། ང། 专业 ཡང་། 专业འདི་རེད། 珠宝设计。 ཨོ། རེད་རེད། ཁྱོད་སྒྱུ་རྩལ་འདྲ་ཡོད། སྒྱུ་རྩལ་ཡོད་ཀྱི་ར། གླུ་ལེན་ཡ་འདྲ། རི་མོ། རི་མོ། རི་མོ་དེ་འདྲ་ཤེས་ཀྱི་རེད་བ། གཞས་ཡང་བཏང་ཤེས་ཀྱི་རེད་བ། ཡ། ཡ། ཁྱེད་ཆོས་དབྱིངས་ཡོད། ཡོད་ཡོད་ཡོད། ཡ། ཆོས་དབྱིངས་ཡོད་ན་ཁོང་ལ་སྤྲོད་ཤོག་ད། ཁ་པར། ཁ་པར་ཁྱེར་ཡོད་རེད་བ། ཁ་པར། ཁ་པར་ཁོང་དོ་ཧང་བྱེད། དོ་ཧང་བྱེད་དུ་ཡོད། ཨོ་ཡ། ཁ་པར་ཁོང་མི་ད་སི། ཁོང་མི་ད་ལེ། ཁ་པར་ཡོད་ན་འདི་སྒང་བཞག་ཡོང་རེད། གས་བཟོ་འགྲོ་མ་རེད། འདི་ནི་ཞི་མི་ཡོད་རེད་བ། ཞི་མི་ཟེར་ནས་གོ་གི་རེད་བ། ཞི་མི་མང་པོ་ཡར་འཕག་ཡོང་རེད། ཞི་མི་དགོས། དགོས་མི་འདུག་དགོས་མི་འདུག། ཨོ་ཡ། དགོས་མི་འདུག་སི། ཡ། དེ་ནས་གཞས་ཅིག་བཏང་ཤོག་ད། གཞས་གས་ཡོད་མ་རེད་ཨང་། གཞས་ག་རེ་བཏང་ནའི་འགྲིག་རེད། ཨོ། ག་རེ་བཏང་ན་འགྲིག་རེད། གཞས། ཅི་ཡོད་དེ་འགྲིག་གོ་རེད། རེད། ཨ་ལེ། ད་འགྲིག་གོ་བྱས་ན་མི་ག་ཚོད་འདུག། 2000ཁ་ལ་ཅིག། ཡ། ང་ཉོ། ངས་གཞས་ད་སུ་བཏང་ན། 今天认识，明天约会，后天吵架，直接拉黑。 ད་འགྲིག་མ་རེད། ཁོང་སྐད་སྙན་པོ་འདུག་བ། བོད་གཞས་ཅིག་བཏང་ན་འགྲིག་རེད་བ། ད་ལྟ་གཞས་དེ་ཡག་པོ་འདུག་བོད་གཞས། བོད་གཞས། ཨོ། མི་ཡི་མི་སྣ་འཛོམས་ས་ལ། སེ་ལ་སེ་ནོར་བུ་གླིང་ཁ། ནོར་བུ་གླིང་ཁ་མེད་ན་མི་ཡི་མི་སྣ་འཛོམས་ས་ཅི་མ་རེད། རི་དྭགས་སྣ་ཁ་འཛོམས་ས་ལ། སེ་ལ་སེ་ནོར་བུ་གླིང་ཁ། ནོར་བུ་གླིང་ཁ་མེད་ན་མི་ཡི་མི་སྣ་འཛོམས་ས་ཅི་མ་རེད། བཏང་ཚར་རོ། སྐད་སྙན་པོ་འདུག། སྐད་སྙན་པོ་འདུག་ཟེར་མཁན་ཚང་མ་འཐུས་མི་རེད་ཀྱག། ད་ཁོང་སྐད་སྙན་པོ་འདུག། ཁོང་སྐད་སྙན་པོ་འདུག་ཟེར། ཡ་ཡ། ཡང་བསྐྱར་ཟེར་ད། སྐད་སྙན་པོ་འདུག་ཟེར། ད་དུང་ཡང་བསྐྱར་ཅིག་བཏང་ན་ཡག་པོ་ཡོད་ས་རེད་ཟེར། ད་བཏང་ཤེས་མེད། ད་འུ་ཚོས་བཏང་ཤེས་མེད། ག་འདྲ་བཏང་ན་ཆོག་རེད། ད་ད་ལྟ་དེ་བཟོ་འདྲ་བོ་འདྲ། དྲ་ལམ་ཁག་ནས་ད་ནམ་རྒྱུན་གཞས་ཉན་ག་ཡོད་རེད་བ། ག་རེ་འདྲ་ཉན་ག་ཡོད་ན་དེ་བཏང་ན་ཆོག་རེད། ནམ་རྒྱུན། ནམ་རྒྱུན་བོད་གཞས་མང་པོ་ཞེ་དྲག་ཤེས་མེད་ཨ། འོ། བོད་གཞས་མ་ཡིན། བོད་གཞས་ད་ཤེས་ཀྱི་མེད་ལེ། མི་ཤེས། མ་ཤེས་ན་ནི་གཞན་པ་གཞས། དབྱིན་ཇི་གཞས་ཨེ་ཤེས། དབྱིན་ཇི་གཞས་ད་ཤེས་ཀྱི་མེད་ད། རྒྱ་གཞས། 只有才艺型 པའི་展示བྱས་ཡོད་མ་རེད་ད། ཡོད་རེད། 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 ག་རེ་བྱས་ན་འགྲིག་རེད། ག་རེ་བྱས་ཡོད་རེད་ད། ག་རེ་དེ་ངོམ་ན་འགྲིག་རེད། ཁྱོད་སྒྱུ་རྩལ་ག་འདྲ་ཡོད་ན་ངོམ་ཆོག་རེད་བ། སྒྱུ་རྩལ། ད་རི་མོ་ཤེས་མེད། རི་མོ། རི་མོ་ཨེ། རི་མོ་དེ་སྒྲ་སྙན་དགོས་རེད་བ། རི་མོ་ད་ལྟ་བྲིས་ས་མེད་པ། ཨོ། དེ་ནས་དེ་མ་ཡིན་པ་ག་རེ་ཡོད་ན་ཆོག་རེད། གཞན་པའི་才艺་གང་མེད་ང་། ག་འདྲ་ཡོད་ན་ཆོག་རེད། གནད་འགག་ཡོད་མ། གཞན་པའི་ད་སྙན་ངག་འདོན་ཤེས། སྙན་ངག་ཟེར། སྙན་ངག་ཅིག་འདོན་ཟེར། སྙན་ངག་ཡོད་རེད་བ། ཨེ་ཤེས། སྙན་ངག་ཟེར། ག་རེ། སྙན་ངག་ཟེར་ན་ལ་འདོན་ཟེར་རོ་ཅེ། འདོན་ཤེས། ཡ། གཞས་དེ་གཞས་ཅིག་བཏང་ཤོག། ད་རྗེས་མ་གཞས་ཁོང་གཞས་གཞན་པ་མང་པོ་མ་ལབ་རེད། གཞས་བཏང་ཤེས་ཀྱི་རེད་བ། ད་གཞས་གཉིས་བཏང་དང་། ད་གཞས་གཅིག་བཏང་རེད། ཨོ། ཁོང་རྣམ་པ་ཚོ་གི་སྐད་སྙན་པོ་འདུག་ཟེར་དུ། སྐད་སྙན་པོ་འདུག་ཟེར། གཞས་ག་རེ་བཏང་རེད་ད། ག་རེ་བཏང་ན་ཆོག་རེད། ཁྱད་པར་ཡོད་མ་རེད། གཞས་ཁོང་ལ་ཅིག་བལྟས་ཏེ་ཅིག་ཐང་དང་། ཁོང་སྤྱིར་བཏང་སྒྱུ་རྩལ་ཆེན་པོ་ཡོད་ས་རེད་བ། གཞས་གོ་ཨ་ནི་བསམ་ཤེས་དང་། བོད་གཞས་གཞན་པའི། སྤང་རྒྱན་མེ་ཏོག། སྤང་རྒྱན་མེ་ཏོག། སྤང་རྒྱན་མེ་ཏོག་བཏང་ཡོང་ཟེར། ད་དེ་ཡ་དེ་ལས་ཡག་པ་ཡོད་མ་རེད་བ། ཤེས་ཡ། གཅིག་གཉིས་གསུམ། སྤང་རྒྱན་མེ་ཏོག་སྙིང་རྗེ་མོ་ལ། བ་མེ་སེམས་ལ་ཁྱེར། སྤང་རྒྱན་མེ་ཏོག་སྙིང་རྗེ་མོ། ད་ལེ་བ་ནི་གཞས་ཚིག་ལས་བྱས་ཤག། གཞས་ཚིག་བརྩམས་ཆོག་གི་རེད་བ། རྩོམ་ཆོག་རེད། རྩོམ་ལ་ཤེས་མ་ནས། ག་འདྲ་བརྩམས་ན་ཆོག་རེད། ཁོང་ཚོ་བལྟས་ནས་ཕར་བཏང་ཡིན་ན་ཆོག་རེད། ད་དབུ་འདྲི་གཞན་ཤེས་མ་སོང་། ཤེས་མ་སོང་། ཡ། ཤེས་མ་སོང་ཟེར་ཁོང་གི། དེ་ནི་ཁག་ཡོད་མ་རེད་ལེ། ད་ཤེས་མ་སོང་ན། ཁྱེད་བོད་ཡིག་སློབ་མྱོང་ཡོད། ཡོད་རེད་བ། ཡ། ཁོང་དེ་བོད་ཡིག་ཅིག་འབྲི་རེད། དྲི་བ་དྲིས་གནད་འགག་ཡོད་མ། དྲི་བ་འདྲི་དང་ཡང་ན་གཞས་དང་ད་སྒྱུ་རྩལ་ངོམ་ད་དེ་ག་འདྲ་བྱས་ན་ཆི་ཡིན། ཁྱད་པར་ཡོད། གཞས་བཏང་ཚར་བོ། གཞས་བཏང་ཚར་བོ། ད་དྲི་བ་འདྲི་དགོས་རེད་བ། འོ་ལེ། དེ་ཁོང་ཡག་པོ་གསུངས་སོང་། ཡ། ཨ་ནི་དྲི་བ་འདྲི་རེད། གྲ་སྒྲིག་ཚར་སོང་རེད་བ། དྲི་བ་ག་འདྲ་སྐོར་འདྲ་ཡོད། དྲི་བ་ལས་སླ་སླ་ཞིག། ང་ཞེ་དྲག་ཤེས་ཀྱི་མེད་ལ། ཞེ་དྲག་ཤེས་ཀྱི་མེད། ཡ། ཨ་ནི་ཁོང་ངས་ལས་སླ་པོ་སྒང་ནས་དེ་འདྲ་འདྲི་ཡག་འདུག་ཅིག་ལྟ། དབང་པོ་སྣ་ལྔ་ག་རེ་ལྔ་རེད། དབང་པོ་ལྔ། མིག། རྣ། སྣ། ལྕེ། ལུས། ཨོ། དེ་རེད་བ། སྒོ་གསུམ། སྒོ་གསུམ། ཁ་སང་སྤྱང་པོ་ལང་པོ་སྲང་སྒོ་ཟེར། སྲང་སྒོ་ལང་སྒོ་ཨེ། ཙི་མ་ཨོ་ཁེ། སྒོ་གསུམ། སྒོ་གསུམ། སྒོ་གསུམ་ཁོང་ཨེ། ཤིང་སྒོ། ཤིང་སྒོ་ཨེ། སྤྱང་སྒོ། སྤྱང་སྒོ། ཤིང་སྒོ། ལྕགས་སྒོ། ག་རེ་ཟེར་ཅིག་གསུངས་གནང་འདུག། ད་ལྟ་འགྲིག་སོང་ཡ། ཅིག་གསུངས་འདུག། ཤིང་སྒོ་བྱས། ལྕགས་སྒོ་བྱས། ཨོའི། ཨ་ནི་ས་སྒོ། ས་སྒོ། ཡ་ཡ། ཁོང་རྣམ་པ་ཚོ་ཅི་འདྲ་རེད་དེ་རེད། ཤོས་དྲི་བ་ག་ཚོད་ཡོད་རེད། དྲི་བ་ད་ཁ་ཤས་ཅིག་མ་གཏོགས་མི་འདུག་ཨ། ཁོང་གཤིས་ཀ་ཡག་པོ་དང་ཁོམ་པ་ཡོད་རེད་བ། ད་ནི་དེ་ཚོ་ཁོམ་པ་འདུག་བ། ལས་སུ་ཆེ་ལ་ཚ་ཤོས། དྲི་བ་ཚ་པོ་ཡོད། སྤྱིར་བཏང་ཁོང་གི་དྲི་བ་འདྲི་ཡོང་དུས་ཁོང་གིས་ཤེས་གི་འདུག་བ། ཁོང་ཡིན་ཡ། ད་ཁོང་དེ་ཟེར་ན་འདྲ་ཡི་དུ་ཡོད་རེད་བ། ལུས་ངག་ཡིད་གསུམ་ཟེར་ན་ད་ཚང་མ་གཅིག་པ་རེད་བ། ཡི་གེ་འདོན་ཤེས་གི་རེད་བ། འདོན་ཤེས། ཡ་དེ་གཅིག་འདོན་ད། རི་ར་ཅོ་རིལ་རིལ། རི་ར་ཅོ་རིལ་རིལ་ཟེར་རེད། ལུས་ཀྱི་ར་ཅོ་ལེབ་ལེབ། ཨོ་ཡ། དེ་ཐེངས་མ་ད་བློ་ཟིན་སོང་། དེ་མགོ་ནས་ཟིན་རེད། ཏག་གི་ཏག་གི་བློ་འགྲིག་རེད། ཏག་གི་ཏག་གི་བློ་ན་འགྲིག་གི་རེད། ཐེངས་མ་གཉིས་མ་གཏོགས་བློ་ཆོག་མ་རེད། རི་ར་ཅོ་རིལ་རིལ། ལུས་ཀྱི་ར་ཅོ་ལེབ་ལེབ། ལུག་གི་ར་ཅོ་ལེབ་ལེབ། རི་ར་ཅོ་རིལ་རིལ། ལུག་གི་ར་ཅོ་ལེབ་ལེབ། ཨོ་ཡ། ད་གཅིག་དང་། རི་ར་ཅོ་རིལ་རིལ། ལུག་གི་ར་ཅོ་ལེབ་ལེབ། ཨོ་ཡ། ད་མགྱོགས་པོ་བྱས་ནས་ཐེངས་མ་གཉིས་ཐོངས་དང་། མགྱོགས་པོ་བྱས་ནས། རི་ར་ཅོ་རིལ། རི་ར་ཅོ་རིལ་རིལ། ལུག་གི་ར་ཅོ་ལེབ་ལེབ། རི་ར་ཅོ་རིལ་རིལ། ལུག་གི་ར་ཅོ་ལེབ་ལེབ། ཨོ་ཡ། ཡ་ཡ། ཁོང་གསུང་ཡ་དེ་འགྲིག་སོང་ཨ། གནད་འགག་མི་འདུག་བ། ཁོང་རིག་གནས་ཡག་པོ་འདུག་བ། དངོས་གནས་དྲང་གནས། 听不懂 ཟེར་ན་བོད་སྐད་ག་རེ་ལབ་དགོས། ཧ་གོ་མ་སོང་། ཧ་གོ་མ་སོང་། 对不起 ཟེར་ན། དགོངས་པ་མ་ཚོམ། 别生气 ཟེར་ན། རླུང་མ་ལངས། རླུང་མ་ལངས་ཨེ། ཨོ་ཡ། ད་དེ་ད་ཁོང་དྲི་བ་ད་དུང་མུ་མཐུད་ནས་དྲིས་ཟེར་མཁན་ཚང་མ་གྲོགས་གྲོགས་ཅིག་རྒྱབ་དང་། ཐད་གཏོང་ནང་ག་ཚོད་འདུག་ཅིག་ད། ཁོང་སྤྱིར་བཏང་སྒྱུ་རྩལ་པ་ཆེན་པོ་རེད་འདུག་གྲོགས་གྲོགས་ཅིག་རྒྱབ་ཤོག་ད། ཨོ་ལེ། དཔེ་ཡག་པོ་འདུག་ཟེར། ཐེངས་མེད་རྐྱང་རྐྱང་རེད་ཤག་དངོས་གནས་དྲང་གནས་སྒྱུ་རྩལ་ཡག་པོ་འདུག་ཟེར་ད། ཁོང་བོད་ཡིག་སློབ་མྱོང་ཡོད་རེད་བ། བོད་ཡིག་ཡག་པོ་སློབ་མྱོང་ཡོད་རེད་བ། ཡོད་ས་རེད། དངོས་གནས་རིག་གནས་ཡག་པོ་འདུག་བ་ཁོང་། དེ་མ་གཏོགས་ཁ་རུ་མ་ཤེས་གི་མ་རེད་བ། འདྲ་མི་འདྲ་དྲི་བ་འདྲ་ཡོང་དེ། དངོས་གནས་ཤེས་གི་མ་རེད་ད། ཡ་ཁོང་ད་ངས་ལས་སླ་བོ་ཐ་སྙད་སྐོར་ནས་འདྲི་དང་། མིང་ཚིག་སྐོར་ནས་འདྲི་དང་། དེའི་རྣམ་གྲངས་ཡོད་རེད་བ། དེ་སྐོར་ནས་འདྲི། གདམ་ག་བྱེད་ཆོག་རེད། ད་ཁ་ནས་ག་རེ་བྱེད། ག་རེ་འདྲི་ན་ཁྱད་པར་ཡོད་མ་རེད། ཁྱོད་ག་འདྲ་འདྲི་ཡོང་། འདི་ཡོད་རེད། ག་རེ་ཟ། འདི། ག་རེ་ཟ། གི་གི་ང་བོ་ས་འགྲོ་རེད། ཀ་ཁ་ཨེ། རྣམ་དབྱེ་དྲུག་པ་འབྲེལ་སྒྲ་དེ། ཨོ་ཡ། རེད་ཡོད་རེད་ཡ། རྣམ་དབྱེ་དྲུག་པ་འབྲེལ་སྒྲ་ཨེ། རྣམ་དབྱེ་བརྒྱད་ག་རེ་བརྒྱད་རེད། མགོ་ནས་ང་ཡོད་དང་འགྲིག་རེད། འགྲིག་རེད། གི་གི་ང་བོ་རྣམ་དབྱེ་དྲུག་པ་འབྲེལ་སྒྲ་སྟེ། སྦྱོར་ཚུལ་ན་མ་ར་ལ་གི། ད་བ་ས་གི་ག་ང་གིས། འ་དང་མཐའ་མེད་འི་དང་ཡི། རྣམ་དབྱེ་དེ་འདྲི་འདོན་དགོས་ར། རྣམ་དབྱེ་བརྒྱད་ཡོད་རེད་བ། རྣམ་དབྱེ་དང་པོ་ངོ་བོ་ཙམ་སྟོན་པ། གི་གི་གི་གི། རྣམ་དབྱེ། མ་ཟད་རྣམ་དབྱེ་དང་པོ་ངོ་བོ་ཙམ་སྟོན་པ་རེད་བ། གཉིས་པ་ལས་སུ་བྱ་བ། གསུམ་པ་ཟེར་འདྲ་ཟེར། རེད། བཞི་པ། དགོས་ཆེད་ཟེར། དགོས་ཆེད། ཨོ་རེད། དགོས་ཆེད། ལྔ་པ། ལྔ་པ་ཤེས་མ་སོང་། འབྱུང་ཁུངས། ཨོ་འབྱུང་ཁུངས་རེད། དྲུག་པ། འབྲེལ་སྒྲ། ཨོ་ཡ། བདུན་པ། གནས་གཞི། གནས་གཞི། བརྒྱད་པ་འབོད་སྒྲ་རེད་བ། ཨོ་ཡ། རྣམ་དབྱེ་བརྒྱད་ཁོང་གིས་ཡག་པོ་ཤེས་ཀྱི་འདུག་བ། དང་པོ་ངོ་བོ་ཙམ་སྟོན་པ། གཉིས་པ་ལས་སུ་བྱ་བ། གསུམ་པ་ཟེར་སྒྲ། བཞི་པ་དགོས་ཆེད། ལྔ་པ་འབྱུང་ཁུངས། དྲུག་པ་འབྲེལ་སྒྲ། བདུན་པ་གནས་གཞི། བརྒྱད་པ་འབོད་སྒྲ། ད་ཤེས་སོང་། ཨོ་ད་ཤེས་སོང་ཟེར། ཡ། ད་ཁོང་འདི་ནས་ཡང་ལས་སླ་བོ་འདྲི་དགོས། ཁོང་གཤིས་ཀ་ཡག་པོ་འདུག་གཤིས་ཀ་ཡག་པོ་ཡོད་ས་དེ་ང་ཚོ་ཏོག་ཙམ་འདྲི་དགོས་ར། མི་མང་པོ་ཅིག་གིས་ད་དུང་མུ་མཐུད་ནས་དྲིས་ཟེར་ད། ཡ། ཁོང་གཅིག་ཟེར། དཀར་གསུམ་ག་རེ་གསུམ་རེད། དཀར་གསུམ། དྲི་བ་གཞན་པའི་འདྲི་རེད། ཡ། དྲི་བ་གཞན་པའི་ཅིག་འདྲི་ཡོང་ལས་སླ་པོ། འཛམ་བུ་གླིང་ཐོག་ནས་རི་བོ་ཆེས་མཐོ་ཤོས་དེ་ག་རེ་རེད། རི་བོ་མཐོ་ཤོས་ཇོ་མོ་གླང་མ། ཇོ་མོ་གླང་མ་རེད། ཇོ་མོ་གླང་མ་རེད་བ། ཁོང་ཡག་པོ་ཤེས་ཀྱི་འདུག་ཡ། ཨ་ནི། རྒྱ་བཟའ་ཀོང་ཇོ་ ཡ་ད་དེ་མི་འདྲ། ཡ་ངས་ལས་སླ་བོ་ཅིག་འདྲི། དགོན་པ་ཐོག་མ། བསམ་ཡས། བསམ་ཡས་དགོན་རེད་བ། ཡ་ཨ་ནི། སྤུ་རྒྱལ་གི་མཁར་ལ་སྔ་བ། ཁྱེད་ཀྱི་ཐོག་མ། སྔ་ས་རེད། ཁ་ས། ཡུམ་བུ་བླ་སྒང། ཡུམ་བུ་བླ་སྒང། ཨོ་ལེ། ཏག་ཏག་འགྲིག་སོང་། ཡ་ད་ཁོང་རྗེས་མ་རྗེས་མ་དྲི་བ་ལས་སླ་པོ་ཁ་ཤས་ཅིག་འདྲི། དེ་ང་ཚོ་མཇུག་སྒྲིལ་མ་རེད་ལེ། བཀའ་དྲིན་ཆེ་ཨ། ཁོང་ད་ཡུན་རིང་པོ་རེད། དཀའ་ལས་ཁག་པོ་བཟོས་སོང་། དཀའ་ལས་ཁག་པོ་བཟོས་སོང་ཨ། སྣང་དག་མི་འདུག་སྣང་དག་མི་འདུག་དངོས་གནས། ཡ་ཡ་སྣང་དག་མི་འདུག་ཟེར། ད་སྣང་དག་མི་འདུག་ན་ནི་ག་ལེ་ཅིག་འདྲི། 吉祥如意ཟེར་ན་བོད་སྐད་ག་རེ་ལབ་རེད། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས་རེད་བ། 我害怕ཟེར་ན་བོད་སྐད་ག་རེ་ལབ་རེད། ང་ཞེ་པོ་ཞེད་གི། དེ་བུ་ཆེ་ཡ། ད་མི་ལབ་རེད། ད་ཁོང་ཡག་པོ་འགྲིག་སོང་། ད་མང་པོ་མང་པོ་བཤད་ན་འགྲིག་ན་ཡང་ཡག་པོ་ཡོད་མ་རེད་ལེ། ཡ་ཡ་སྐུ་ཚེ་རིང་། རྗེས་མ་མཇལ་ཡོང་། སྐུ་ཚེ་རིང་། ཡ་ཤོག་ཨ། གཤིས་ཀ་ཡག་པོ་འདུག་ཁོང་ལ་ངོ་མ། ཡ་ད་ང་ཚོ་འདི་ནས་ཡར་ཅིག་འགྲོ། ད་འབུད་འགྲོ་ད། སྤྱིར་བཏང་འདྲ་ན་ཁོང་འདྲ་ན་གཤིས་ཀ་ཡག་པོ་ཡོད་ཟེར། ཁྱེད་ཕ་ཡུལ་ག་ནས་རེད་ལ། དེ་ནས་སྐད་ཆ་ཉུང་ཉུང་ཅིག་འདྲི་ཡ་འདུག་ཁོ་ལེ། ཨོ་ཡ། ཁོ་དྲིས་ཟེར་ད་ཡ་མ་དྲིས་ནི་ཡོད་མ་རེད་བ། ཁྱེད་དྲིས་ཟེར། དྲིས་ཟེར་ལ། སུ་གིས། ཁོང་གིས། ཙི་བ་ལགས་ཀྱིས། ཟེར་ཟེར། ཁོང་ལས་སླ་བོ་སྐད་ཆ་ཅིག་འདྲི་གི་མ་རེད་ལ། ཁྱོད་ག་འདྲ་ཨ། ཡ་ཡ་དེ་ཅི་ཅི་སྐྱོན་ཡོད་མ་རེད་ཨ། རྩེད་མོ་རེད་ཨ། རྩེད་མོ། འོ་ཡ། ཁོང་སྐད་ཆ་ཅིག་འདྲི་རེད། ཡ་ཨ། ཁྱེད་ན་ནིང་འགྲོ་མྱོང་། ཡ་འདི་ནས་མར་ཅིག་འགྲོ་ཨ། འདི་ནས་མར་ཅིག་འགྲོ། ད་ཁྱེད་རྣམ་པ་ཚོས་ཐད་གཏོང་དེ་ལྗིད་ཁོག་རེ་རེ་ལ་མར་རེ་གི། དོ་ཁུར་ལས་མི་ཉན་འདུག་ན་དོ་ཁུར་ཅིག་ད་ནི་ཉི་མ་ཁྲི་ 50 ཕྱིན་འགྲོ་གི་འདུག་ཨ། མུ་མཐུད་ནས་ཉི་མ་དེ་ཏོག་ཙམ་ཤུགས་ཅིག་རྒྱབ་ད། ད་ལྟ་བུ་མོ་དེ་གིས་ག་རེ་གསུངས་སོང་། སྒོ་གསུམ་ཤིང་སྒོ་ས་སྒོ་ག་རེ་གསུངས་སོང་། ལྕགས་སྒོ་གསུམ་རེད་ཟེར། སྒྱུ་རྩལ་པ་མང་པོ་ཡོད་རེད་ལ། དེ་ཡང་འདྲ་ཡི་དེ་ཡོད་རེད་བ། སྒོ་རེད་བ་དེ། ཡ། ཁོ་ཚོ་ཚང་མ་ད་སྒྱུ་རྩལ་པ་རྐྱང་རྐྱང་རེད་ཤག་དངོས་གནས། གླགས་ཁེལ་ས་མ་རེད་འོ། ད་འདི་ནས་ཡར་ཅིག་འགྲོ། ཤིང་སྒོ། ཤིང་སྒོ་ག་བ་ཡོད་རེད་ཙམ། ཡ་འདི་ནས་ཡར་ཅིག་འགྲོ། ཁང་ཅིག་འགྲོ། བཀྲ་ཤིས་བདེ་ལེགས་ལགས། ཡ་གལ་ཡོད་མ་རེད། ཡ། ཡ་འདི་ནང་ལོགས་ཅིག་ཕེབས་ཤོག་ཡ་བཀྲ་ཤིས་བདེ་ལེགས། གནད་འགག་ཡོད་མ་རེད། ཁ་བརྡ་ཏོག་ཙམ་བཟོ་དང་། ག་འདྲ་ཉོ་དགོས་ན་ང་ཚོས་ཉོ་ཆོག་ཁྱེད་སྐྱོན་མ་རེད། ཁ་བརྡ་བཟོས་ནས་གལ་ཡོད་ཀྱི་མ་རེད། དྲི་བ་འདྲི་མེད། ཁོང་ལ་འདྲི་ཡོང་། ཡ་ཡ་ཡ་སྐུ་ཚེ་རིང་། ཡ་ད་ཁོང་རྣམ་པ་ཚོ་ཁ་ལག་ཏོག་ཙམ་ཟ་ཅེས་རེད། ཡང་བཙོག་པོ་བྱས་ནས་ཡོང་གི་མ་རེད་བ། ཡ་ཁོང་དེ་ཨོ་ལགས་སོ། ཁྱེད་ཕ་ཡུལ་ག་ནས་རེད་ལགས། ང་ཕ་ཡུལ་རྒྱལ་རྩེ། ཨོ་རྒྱལ་རྩེ་ནས་རེད་བ། ཁོང་རྒྱལ་རྩེ་ནས་རེད་ལགས། ཁོང་ངས་ངོ་ཤེས། ཤེས། དངོས་གནས་ངོ་ཤེས། ཁོང་ངའི་བུ་ཚ་རེད། རེད། ངའི་བུ་ཚ། ཨོ་དེ་ངེད་གཉིས་ངོ་ཤེས། ཧམ་པ། དངོས་གནས་ཧམ་པ་ཚ་པོ་ཡོད་མ་རེད་ད། ངོ་ཤེས། ཁོང་ངོ་ཤེས་དངོས་གནས། ཨོ་ཡ། ཁོང་ལ་དགའ་རོགས་ཡིན། དགའ་རོགས། ཁོང་སྔོན་མ་དེ་ལས་ཀ་བྱེད་མྱི་རེད་བ། རེད་ལ། ལས་ཀ་བྱེད་དུས་དེ་ང་ཁོང་ཐེངས་མ་མང་པོ་ཐུག་མྱོང་ཡོད། འདི་ནི་ན་པོ་དེ་ནོ་འདི་ནི་སྔོན་མ་ངོ་ཤེས་པ་ཡོད་ས། འོ་ན་ལས་ཀ་བྱེད་དུས་ངོ་ཤེས། ཨོ་ལེ་ངོ་ཤེས། སྐད་ཆ་ཉུང་ཉུང་དྲིས་ན་ཆོག་རེད། ད། སྐད་ཆ་དྲིས་ན་ཆོག་རེད་བ། ཁྱེད་ཚོས་ལས་ཀ་ག་རེ་བྱེད་མྱི། དེང་སང་ལས་ཀ་ཡས་ཡོད་པས། གངས་སྐོར་ན་པིང་ཀོ་བཙུགས་འདི་ཡོད་པ་ལས་ཀ། ཨོ་གངས་རིན་པོ་ཆེ། ཨོ་ཡང་ན་པིང་ཀོ་བཙུགས་ཡོད། དུ་བ་ལ་ཅི། ཅི། དེ་ཅི། དེ་ངོ་ཤེས་ཆོག་མ་ཟད། ཁྱེད་འདི་ན་ཅི། འདི་ན་ཅི། འདི་ན་ས་ཆ་འདི་ན་ཚོང་རྒྱག་ཡོང་གི་རེད་བ། ཡ་ཡ། ཁོང་ལ་དྲི་བ་འདྲི་ན་གནད་འགག་ཡོད་ཀྱི་མ་རེད། དྲི་བ། ང་ཧ་གོ་གི་མེད་ད། ཧ་གོ་མེད། སྤྱིར་བཏང་རེད་ན་ད་དེ་རེད་འདུག་བ་ལ། ཁོང་གཤིས་ཀ་ཡག་པོ་འདུག་ཡ་སྨོན་ལམ་ཅིག་རྒྱག་རོགས་གྱིས། རྩེད་མོ་ལགས་ཀྱིས་སྨོན་ལམ་རྒྱག་ནི་ང་ཚོ་མཇུག་སྒྲིལ་མ་རེད་ལེ། ཐད་གཏོང་ནང་ལོགས་གསན་གཟིགས་གནང་མཁན་མང་པོ་ཅིག་འདུག 2000 ཁ་ལ་ཅིག་འདུག་ཚང་མ་ལ་སྨོན་ལམ་ཅིག་རྒྱག་རོགས་གྱིས། ཁ་ལ་སུ་ལ་སུ་ལ་མིན་ན་ཅིག་ཁོང་རྣམ་པ་ཚོ། བོད་རིགས་སྤུན་ཟླ་ཚང་མ་ལོ། བོད་རིགས་སྤུན་ཟླ་རྣམ་པ་ཚོ། གས་ཡོད་མ། རྒྱག་མ་ཡོང་རྩེད་མོ་ལ། རྩེད་མོ་ལ་སྨོན་ལམ་ཅིག་རྒྱག་དང་གནད་འགག་ཡོད་མ། སྨོན་ལམ་རྒྱག་བྱ་བ་ལམ་འགྲོ་ཡོང་ཤོག་ཨོ་ད་དེ་ལས་ཡག་ཅིག་ཡོད་མ་རེད། ཡ། ཨ་ནི་སྐུ་ཚེ་ན་འདི་བོད་རྒྱ་རེད། རིག་འཛིན་རྡོ་རྗེ། ཨོ་ལེ་ཁོང་བོད་ལྭ་ཡག་པོ་བྱུང་འདུག་ཡ་བཀྲ་ཤིས་བདེ་ལེགས་ལགས། ཡ། དྲན་འདུག་ད། ད་ང་ཚོ་འདི་ནས་ཡར་འགྲོ་ས་དང་། ཡ་དང་པོ་འདི་ནས་ཅིག་འགྲོ། འདི་རྒྱ་ཆེ། འདི་ན་ག་ཡོད་ནི། དེ་ནས་ཡ། ཡ་ཡ་ཡ། སྤྱིར་བཏང་འདྲ་ཡིན་ན། ཡ་ད་ག་ལེ། དེ་ནི་ཕར་རེད། Hello。 你好。 方便吗？ 有点不方便，有人。 不好意思啊，不好意思。 ཨོ་ནང་ནས་འདི། བཀྲ་ཤིས་བདེ་ལེགས། ག་རེ་ཉོ་དགོས། ཡ་ཁོང་ཅིག་ལབ་ད་ག་རེ་ཉོ་དགོས། མེད། ག་རེ་ཉོ་གནད་འགག་ཡོད་མ་ངོ་ཆེ་ཚ་ཡོད། མེད་མེད་མེད། ཡ། ཡ་ཅིག་ཉོ། མེད་མེད་མེད། ཅི་ཅུང་མ་རེད། ཁོང་དྲི་བ་འདྲ། ཡ་འདི་ནི་མ་ཅིག་འགྲོ། ཁོང་འོ་ཐ་མ་དེ་ཁོང་སྤྱིར་བཏང་ཕོ་གསར་རྫིག་པོ་འདྲ་འདུག་འདི་ནས་ཡར་ཅིག་འགྲོ་ཨ། འདི་ནས་ཡར། ཨོ་བཀྲ་ཤིས་བདེ་ལེགས་ཕུན་སུམ་ཚོགས། དེ་ནང་ལ་སྟོད་ལྭ་ཉོ་ཡ་ཡོད་རེད་ཡ། ཡ། བཀྲ་ཤིས་བདེ་ལེགས། ཡ། ད་ཁྲེལ་ཨ་མ། ཡ་བཀྲ་ཤིས་བདེ་ལེགས། ཡ་ཁོང་རྣམ་གཉིས་ཕལ་ཆེར་དེ་རེད་ད། ཡ་ཡ་ག་ལེ་ག་ལེ་ག་ལེ། འདི་ན་ཡ་ཡ་ཡ། ཡ་མ་འགྲོ་ས་དེ་ནང་ལོགས་རྒྱུ་མཚན་མི་འདུག་ཕྱི་ལོགས་ལ་མ་ཡ་ད་དྲི་བ་ལས་སླ་པོ་དེ་འདྲ་འདྲི་གི་འདུག་མ་གཏོགས་ཁོང་རྣམ་པ་ཚོ་དྲི་བ་ཁག་པོ་འདྲ་ཡོང་བསམ་གི་འདུག་བ། དྲི་བ་ལས་སླ་པོ་མ་དྲིས་ན་ཡོང་གི་མི་འདུག་བ། ཡ་ཁོང་ལ་དྲི་བ་ལས་སླ་པོ་ཡ། ཡ་ཁྱེད་རྣམ་པ་ཚོས་སྙིང་མ་ཁྲི་ 50 ཡར་བཀྱག་དགོས། ད་ཁྲི་ 50 ཡོང་རེད་འདུག་བ། ཁྲི་ 50 ལམ་སང་ཡོང་འགྲོ་འདུག་སྙིང་མ་དེ་དེ་འདྲ་འདི་འདྲ་ཅི་ཅི་སླེབས་ད་ལས་སླ་པོ་རེད་བ། ཨོ་ཡ། བཀྲ་ཤིས་བདེ་ལེགས་ཕུན་སུམ་ཚོགས་པ་ཤོག་ང་ནི་ཁ་ཡ་ཙམ་མིན། ང་ནི་ཁོང་ཡག་པོ་འདུག་བ། གཤིས་ཀ་ཅིག་ལྟོས་དང་། དངོས་གནས་ཡག་པོ་འདུག་ཁྱེད་ཕ་ཡུལ་ག་ནས་རེད་ལགས། རྒྱ་ཡ་རྒྱ་ཡག་པོ་འདུག་ཁོང་ཡག་པོ་འདུག་བ། མ་རེད་ཁྱོད་དེ་ནི་ཁོ་གཉིས་ཡང་ང་རོགས་གྱིས། ཡ་བཀྲ་ཤིས་བདེ་ལེགས། ཡ། ད་འདི་ནས་མ། འདི་ནས་མར་འགྲོ་རེད། འདི་ནས་མར་འགྲོ་དུས་ཙམ་པ་ལ་ནི། 就欺负这里不是临沂是吧？ Hello，美女，哪里的？ 山东临沂的。 山东临沂。 不要拍我。 旅游的吗？真的呀，在这里。方便吗，美女？不方便。不好意思啊。 吓死我了！没有美颜怎么上镜？ 有美颜。 有美颜也丑。 不丑， 不是我的美颜参数。 不是，特别美，我。 不是我的参数。有人吗？你直播间里你就 有人呀，你看2000多号人。 你放屁吧！我看一眼。 你看，一，没有放屁哦，你看。 都没有人，你 这不是人吗？ 我1000多人。 不是，你看2000。一二三，你看，1999。 都是买的吧？ 你看2000，怎么可能？你看， 你从哪里买的？ 不是买的哦。 哎，你冲走家了吧？ 没有没有，你看这不都是人吗？我去，你看。 可以让他们关注一下我吗？ 可以啊，有什么才艺啊？ 给我点赞嘞。 有才艺的话，直接可以关注。没问题吧？啊。 没有什么才艺啊。 哎，肯定有啊，就有什么才艺都可以。 20090314。 没有什么才艺啊。 没有什么才艺。 对，不会跳舞。 跳舞呀，唱歌呀。 我这些都不会，我什么都不会。 都可以啊，是吧？ 他会。 你会。 我不。 没事，你们三个谁会都一样，到时候拉一个。 什么意思呀？来说说来。ཡ། ཚ་པོ་འདྲ་གདའ་ཟེར། དེ་ལ་སྐད་ཆ་དྲིས་ཟེར། ཡ། 我们这边过来嘛，这，来，来这边，来这边，来这边嘛。他空着开发大的。 未成年不能上镜，你知道吗？都行，都行。为什么未成年不能上入镜啊？未成年不能入镜呢？ 没有啊。 未成年入镜你会被封号的。 抖音官方我是。 那你先。 都可以，来来来来这边。 你去吧，我在等你。 行，他有才艺是吧？ 我没有才艺。 ཡ། 我签公司了，你们不能拍我，我有签约公司。 真的？ 真的。 呀，他不能拍是吧？还是你来吧。 我也不能，我没有才艺啊。 没有才艺是吧？那你有什么？那说几句藏语嘛，要不？ 我不会说藏语。 我教你可以吧？来这旅游的是吧？多少天了？ 第二天吧。 第二天，才第二天是吧？行，那我给你教几句藏语，要么教个藏歌吧。 算了吧，我不会唱。 没事，就我们尝试一下我们藏族歌曲怎么样？ 被采访了有什么好处吗？ 肯定有好处呀，给钱也可以，拉粉丝也可以。没事，再不方便的话，不好意思啊，不方便吗？对对对，红包。哎呀，拜拜啊。ཡ། ད་འགྲོ། འདི་ནས་ཡར་ནང་ལོགས་ལ་ཡར་ཅིག་འགྲོ། ད་ནི་གཞན་པ་ཅིག་ལ་དྲིས་ཟེར། ལགས་སོ་ལགས་སོ། ཡང་ནི་གཞན་པ་ཅིག་ལ་འགྲོ་རེད། ཡང་རྒྱ་མི་དེ་འདྲ་སྐབས་སྐབས་ལ་དྲིས་ན་ཡང་ཁྱོད་ཚ་པོ་ཡོད་རེད་བ། ཡ་བཀྲ་ཤིས་བདེ་ལེགས། ཡ་མི་དགོས་ཟེར། ཁོང་འདི་ནས་སྐད་ཆ་ཡ། ཡ་ཁོང་ཡིན། ཡ་ཁོང་དྲིས། ཡ་འགྲོ། ཡ། ལྗིད་ཁོག་རེ་སླེབས་ཤོག་ད་ལྟ་རྒྱབ་ལོགས་མི་ད་དེ། ཡ། ཁོང་འགྲོ། ཡ། བཀྲ་ཤིས་བདེ་ལེགས། ད་མོ། ད་མི་དགོས། ཨོ་ཁོང་འགྲོ་མྱོང་ཡོད་རེད། ཨོ་ཡ་སྐུ་ཚེ་རིང་། ཡ་བཀྲ་ཤིས་བདེ་ལེགས། ཡ་ཁོང་ཕོ་གསར་རྫིག་པོ་སྤྲང་མོ་འདི། ཡ་བཀྲ་ཤིས་བདེ་ལེགས། མ་རེད་མ་རེད། ཁྱེད་ལས་ཀ་ག་རེ་བྱེད། ང་ཡིན་ཤག་ལས་འདུག་ད། ཨོ་ལགས་སོ་ལགས་སོ། ཕ་ཡུལ་ག་ནས་རེད། ཕ་ཡུལ་ཤང་སྟེང་ཉི་མ་རྫ་ཆུ་ཁ། ཤང་སྟེང་ཉི་མ་རྫ་ཆུ་ཁ། རེད། ཡ་ཁོང་གི་རྫ་ཆུ་ཁ་འགྲོ་གཞས་ཅིག་བཏང་ན་འགྲིག་རེད་བ། ཁྱེད་རྫིག་གོ། གླུ་བཏང་ཤེས་རེད་བ། གླུ། གླུ། ཨོ་ལེ། གླུ་བ་ཟེར་གོ་ནི་རེད། ཨོ་གླུ་བ་ཟེར། ངས་གང་། གླུ་བ་ངས་གང་། འབུམ་ཉོ་ངས་གང་། ཡ། ཡ། ཨོ། བཏང་གོ་ཡ། ཡ་ད་འཇུ་ནི་གོ། ཨོ། ཁྱོད་འདར་དབྱངས་ཡོད། འདར་དབྱངས་ཡོད་ད། འདར་དབྱངས་ཡོད་ན་ཁྱོད་གླུ་བཏང་ཤོག་ད་འདི་ན་བཞག་ཡོད་ཡ། ངས་གླུ་ལེན་དགོས་ནི་རེད། ཨོ་གླུ་ལེན་དགོས་ནི་རེད། དེ་ནི་གླུ་ལེན་དགོས་ནི་མ་རེད། རྩེད་མོ་ལགས་ཀྱིས་གླུ་ལེན་དགོས་ནི་རེད། ངས་གླུ་ལེན་དགོས་ནི་རེད། ཨོ་དེ་ནི་ངས་ལེན་དགོས་རེད། རྩེད་མོ་ལགས་ཀྱིས་རེད། ཁྱེད་ལེན་དགོས་རེད། ངས་ལེན་དགོས་ཁྱོད་ལེན་དགོས་རེད། ཁྱེད་ལེན་དགོས་རེད། ངས་གླུ་ལེན་མི་ཤེས་ཏག་ཏག་དངོས་གནས། གླུ་ལེན་མི་ཤེས། ངོ་མ་མི་ཤེས། རྩེད་མོ་མ་ལབ། ཡ་དྲི་བ་འདྲི་རེད། དྲི་བ་འདྲི་ཆོག་ས་རེད། ཡ་རེད། དྲི་བ་གཅིག་གཉིས། ཡ་ཁོང་དྲི་བ་གཅིག་གཉིས་གཅིག་གཉིས་ཟེར་དྲིས་ཨེ། ཨོ་ཡ་རྩེད་མོ་འདྲ་དྲིས་མི་ཤེས་ནི་མ་རེད། ཡ་ཡ་ཡ། དྲི་བ་སླ་མོ་སླ་མོ་དེ་འདྲ་འདྲི་ཨ། རེད་རེད། སླ་མོ་ག་འདྲ་འདྲི། བོད་ཡིག་སྦྱང་མྱོང་ཡོད་རོ། བོད་ཡིག་སྦྱང་མྱོང་ནི། ཡ་སྒོ་གསུམ་ག་རེ་གསུམ་རེད། ད་ལྟ་ཅིག་ཤིང་སྒོ་ས་སྒོ་ལྕགས་སྒོ་གསུམ་རེད། སྒོ་གསུམ། སྒོ་གསུམ། གཞན་པ་ཟིག་དྲིས་ན་ཆོག་ཆོག་རེད། ཡ་གཞན་པ་ཟིག་དྲིས་ད། ཨ་ཡ། རྣམ་དབྱེ་བརྒྱད། རྣམ་དབྱེ་བརྒྱད། ལྟ་དེ་ནི་ཁྱེད་ཀྱི་ཚ་པོ་འགྲོ་ལབ་དེ། མི་ཤེས་གི། མི་ཤེས། མི་ཤེས། ཡ་མི་ཤེས་སོང་ད། ཨ་ནི་ལས་སླ་པོ་སྒང་ནས་ད་དྲི་བ་གཅིག་འདྲ་དེ་མ་འགྲིག་ན། ཐར་གི་ཡོད་མ་རེད། རྗེས་མ་ང་ཚོ་མཉམ་དུ་སློབ་སྦྱོང་བཟོ་མ་རེད་ལེ། རེད་རེད། དྲི་བ་གཅིག་ལ་ལས་སླ་པོ་ཡ། དཀོན་མཆོག་གསུམ་ག་རེ་གསུམ་རེད། དཀོན་མཆོག་གསུམ། འོ་ལ། ད་རྩ་བཞག་ད་མི་ཤེས་གི། རྩ་བཞག་ད་མི་ཤེས་གི། ཡ། ཁོང་དུ་འགྱོ། ང་འགྱོ་ན་ཅིག། ཨོ་ཡ། ཡ་སྐུ་ཚེ་རིང་ཨ། རྗེས་མ་མཇལ་ཡ། ཡ་བཀའ་དྲིན་ཆེ། འདི་ཅི་རེད། སྒོར་མོ་རེད་སྒོར་མོ། ཁུག་མ། མི་དགོས་མི་དགོས་མི་དགོས། ཅི་སྐྱོན་མ་རེད་ཁོ། ཏག་ཏག་མི་དགོས། མ་རེད་ད་ལྟ། ཉན་མར་ཉན་མར་ཉན་མར། མ་རེད་མ་རེད། ད་མར་མར་ཁྱེར་སོང་ཁྱེར་སོང་། མར་མར་སྒོར་མོ་སྒོར་མོ་སྒོར་མོ། རེད་སྒོར་མོ་ངོ་ཚ་མ་མ་མོ་དེ། ཡ་ད་ནས་འགྱོ་ནས་འགོ། ཨོ་ཡ། ཡ་རྗེས་མ་མཇལ་ཡ། སྐུ་ཚེ་རིང་། ཡ། ད་འདི་ནས་ཁོང་ལ། ཡ་འདི་མ་ཕྱི་ལོགས་ཅིག་འགྲོ། ཕྱི་ལོགས་ལ་འགྲོ། སྤྱིར་བཏང་འདྲ་ཡིན་ན་འདི་ན་སྒྱུ་རྩལ་པ་མང་པོ་ཡོད་རེད། ཨ་ལ། ཁྱེད་ལ་མེད་ལ། ཡ། འདི་ནས་ཡར་ཅིག་འགྲོ། འདི་ནས་ཡར། ཕ་ཡུལ་ག་ནས་རེད། ཆབ་མདོ། ཆབ་མདོ། དེ་ན་ཅི། ཁ་རོག། ཁ་རོག་ཨེ། ཁ་རོག་དེ་ན་ཅི། མི་དགོས་འདུག། མི་སུ་དགོས། རོགས་པ། ཡ་ཡ། ཁྱེད་ལས་ཀ་ག་རེ་བྱེད་ནི། སློབ་མ། སློབ་མ། ཨོ་ཡ། དེ་ནས་ཁོང་དྲི་བ་ལས་སླ་པོ། སྒྱུ་རྩལ་ཡོད། སྒྱུ་རྩལ། སྒྱུ་རྩལ་བཟོ་དུས། སྒྱུ་རྩལ་བཟོ་དུས་ཚ་པོ་མ་རེད། གཞས་གཏོང་ཤེས་ཤེས། གཞས་གཏོང་མི་ཤེས། ཞབས་བྲོ་རྒྱག་ཤེས། རྒྱག་མི་ཤེས། ཨོ་ཡ། ཡ་དེ་ནས་ངས་ཁོང་ལ་དྲི་བ་ཁ་ཤས་འདྲི་རེད། རེད། ཨོ་ཡ། ཡ། འདི་ནི་ལས་སླ་པོ་སྒང་ནས་ཁོང་ལ་དྲི་བ་ག་རེ་འདྲི། བོད་ཡིག་སློབ་མྱོང་ཡོད་རེད། ཡོད། ཡོད་ཨེ། ཡ་སྒོ་གསུམ་ག་རེ་གསུམ་རེད། ལུས་ངག་ཡིད་གསུམ། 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 ཨོ་ཡ། ཨ་ནི་ཁོང་ཡག་པོ་ཞིག་ད་ལས་གཞན་ལ་སྔ་བ། ཡིན་སྲིད་ཀྱི། ཨོ་ཡ། རྒྱལ་པོ་ཐོག་མ། གཉའ་ཁྲི་བཙན་པོ། དགོན་པ་ཐོག་མ། བསམ་ཡས་དགོན། བསམ་ཡས་དགོན། ཡ་ཆོས་རྒྱལ་མེས་དབོན་རྣམ་གསུམ། ཆོས་རྒྱལ་སྲོང་བཙན་སྒམ་པོ། ཁྲི་སྲོང་ལྡེ་བཙན། མངའ་བདག་ཁྲི་རལ་པ་ཅན། ཡ་ཁོང་ཡག་པོ་ཞིག་ད་ལས་ཡ། ཨོ་ཡ། སྐུ་ཚེ་རིང་ཨ། ཡ་རྗེས་མ་མཇལ་ཡོང་ཨ། ཡ་འདི་ནས་ཡར་བྱས་ན། ཁྱེད་རྣམ་པ་ཚོས་ཉི་མ་དེ་ཁྲི་50་སླེབས་རིང་འདུག། ཨོ་ཡ། ཁྲི་50་ལ་ཡར་ཕྱིན་ཚར་དེ་ནི་དོ་ཁུར་སླེབས་མི་ཉིད་འདུག་ན་མི་རེར་དོ་ཁུར་རེ་རེ་སླེབས་རོགས་གྱིས་ཨ། བཀའ་དྲིན་ཆེ། དེ་ན་ཅིག་ཚ་པོ་འགྲོ་ད། སྤྱིར་བཏང་འདྲ་ནི་འདྲ་ཕུ་ས་མ་རེད། སྟབས་བདེ་པོ་མི་འདུག་བ་ལ་ལ། འདི་ནས་ཡར་ཅིག་འགྲོ་བ། ད་ལྟ་དེ་ལ་དཔེ་མི་སྲིད་ཡག་པོ་འདུག་ཟེར། འདུག་འདུག་འདུག། དངོས་གནས་འདུག་ད། ཡ། ད་ང་ཚོ་འདི་ནས་ཕར་ཅིག་འགྲོ་རེད། ཡ། ཁོང་ཕར་ཅིག་འགྲོ་ཡང་། བཀྲ་ཤིས་བདེ་ལེགས་ལ། ཁྱེད་ལོ་ག་ཚོད་རེད། དགུང་ལོ། ལོ་12། ལོ་119། ཁོང་ཤ་ཚ་མོ་ད་ལས་ཁྱོད་གཞས་གཏོང་ཤེས། གཏོང་ཤེས་གཞས། གཏོང་མི་ཤེས། ཞབས་བྲོ་རྒྱག་ཤེས། ཡ་ཡ་ཡ། སྐུ་ཚེ་རིང་། ཡ་ཁོང་ད། ཡ། སྐུ་ཚེ་རིང་ཨ། མ་རེད་མ་རེད་མ་རེད། ཁྱེད་སྐྱོན་མ། མ་རེད། མ་རེད་མ་རེད་མ་རེད། ཁྱེད་ཁྱེད། མ་རེད། སྤུ་ཤ་ཚང་བ་ད་ཁོང་ལ་དངོས་གནས་ད། ཡ། དེ་ནས་མ་ཕྱི་ལོགས་ལ་མ་འགྲོ། ཨོ་བཀྲ་ཤིས་བདེ་ལེགས་ལ། ཨོ་ཡ། ཡ་ད་འདི་ནས། འདི་ནས་ཡར་ཅིག་འགྲོ་རེད། ཕལ་ཆེར་དོ་དགོང་ཡོང་ཐུབ་ས་མ་རེད། ད་ལྟ་ང་ཚོ་དེ་སྲིན་མོ་གྲོང་ལ་ཡོད་རེད་བ། ཡ། ད་ཡ། ཡ་སྲིན་མོ་ཡ། བཀྲ་ཤིས་བདེ་ལེགས། ཡ་ཁོང་རྣམ་པ་ཚོ་ད་ལྟ་དྲི་ཚ་འདི་ཏོག་ཙམ་ལངས་འདུག་ཁ་ཡོད་ས་མ་རེད། ང་ཚོ་འདི་ནས་ཡར་ཅིག་འགྲོ་ཨ། སྤྱིར་བཏང་འདི་ན་སྒྱུ་རྩལ་བ་རེད། མི་འདྲ་མི་འདྲ་མང་པོ་འཛོམས་ས་དེ་འདྲ་ཅིག་རེད་ཟེར། ད་དེ་རིང་འདི་ཡིན་ན100%། Hello，方便吗？ 有点不方便。 有点不方便，不好意思啊。哦呀。 ས་གནས་ང་ཚོ་འདི་天汉夜市ཟེར་ནས་མཚན་མོ་གྲོང་ཡོད་རེད་བ། འོ་ལེ་དེ་ན་ཡོད། ཀརྨ་ཀུན་བཟང་རིན་ཏོ་ཟེར། ཀརྨ་ཀུན་བཟང་ལ་ཕལ་ཆེར་དོ་དགོང་འགྲོ་ཡ་རག་མ་སོང་། དོ་དགོང་འགྲོ་ཡ་རག་མ་སོང་། འོ་ཡ། ད་ང་ཚོ་འདི་རྒྱ་ཆེ་ནི་དོ་དགོང་འདི་ན་སྒྱུ་རྩལ་བ་འདྲ་མི་འདྲ་མང་པོ་ཡོད་རེད་ཟེར། ང་ཚོ་འདི་ན་སླེབས་ཡོང་དུས་ཡང་མང་པོ་ཅིག་འདུག་བ། སྒོ་གསུམ་ག་རེ་གསུམ་རེད་ཟེར། ས་སྒོ། ཤིང་སྒོ། ལྕགས་སྒོ་གསུམ་ཟེར་ཡ་འདྲ། འདི་ཡང་འདྲ། ཡ་ཡ་ཡ། ཡ་ད་ང་ཚོ་འདི་ནས་མར་ཅིག་འགྲོ་ཨ། ཁོང་རྣམ་པ་ཚོ་མང་ཕལ་ཆེར་དེ་དཔེ་ཡི་གེ་ཤེས་མཁན་རྐྱང་རྐྱང་རེད་འདུག་ཨ། འདི་ན་ཡོད་མཁན་ཚང་མ་དེ། ཡ་བཀྲ་ཤིས་བདེ་ལེགས། སྟབས་བདེ་པོ་ཡོད། ཡ་ད་ཕེབས་ཚར་ཏེ། སྟབས་བདེ་པོ་ཡོད་ས་མ་རེད། ཡ་ནང་ལོགས་ལ་ཡ་ཅིག་འགྲོ་རེད། བཀྲ་ཤིས་བདེ་ལེགས། དེ་ཅི་རེད། ཨོ། ཁྱེད་ཕ་ཡུལ་ག་ནས་རེད། ཁྱེད་ཕ་ཡུལ་ག་ནས་རེད། ཡ་ང་ཚོ་ཚང་མ་མཉམ་དུ་དྲི་བ་ཅིག་འདྲི་མ་རེད་ལེ། ཁྱོད་ས་རེད། ཡ་དྲི་འདྲི་ད། ཡ་ཁོང་ཅིག་འདྲི་རེད། དེ་ན་མ་དེ་ད། ཕ་ཡུལ་ག་ནས་རེད། ཕ་ཡུལ་སྟོད་ལུང་། སྟོད་ལུང་། ཨོ་ཡ། ལས་ཀ་ག་རེ་བྱེད་ནི། ལས་ཀ་ད་ག་ད་ག་གཞས་ལྟ་ནི། གཞས་ལྟ་ནི། སོ་སི་གཞས་ལྟ་ནི་རེད་ཟེར། ཡ་ང་ཚོ་འདི་ནས་མར་ཅིག་འགྲོ་མ་རེད་དང་པོ། མར་འགྲོ་ལོང་མེད། ང་དེ་མོ་དེ་མི་ཅིག་སྒུག་བསྡད། ཡ་ཡ་དེ་དེ་ན་བཏང་། གཞས་ཅིག་བཏང་འགྲིག་རོ། མ་དོ་མིག་པ་འདི་ཅིག་ཅིག་ག་ཤ་དངོས་གནས་དེ་ཅིག་ཅིག་ཟེར་དང་སང་ཚེ་ཡག་པོ་མི་འདུག་ད་དེ་ཁོང་ཏོག་ཙམ་འགག་རེད་འདུག་ཟེར་ཁོང་དེ། ག་ཤ། ག་ནས་འགག་དེ་ནས། ཡ་ཆ་ཚང་ག་ཤ། ཆ་ཚང་། ཡ་ཡ་ཆུ་འཐུང་ན་ཕན་ས་རེད། ཆུ། ཆུ་འཐུང་ན་ཕན་མི་འདུག་ཕན་པ་མི་འདུག་ལགས་སོ་ལགས་སོ། ཡ། ཆུ་འཐུང་ན་ཕལ་ཆེར་ད་དོ་དགོང་བ་ས་མ་རེད་གསུངས་འདུག་རེད་རེད་རེད། ཡོང་མི་འདུག་དོ། དེ་ནི་ཅི་བཟོ་ད། ཡ་དོ་དགོང་མི་ཡོང་ས་མ་རེད་ཟེར་ཁོང་གིས། དེ་ཆུ་འཐུང་ན་ཕལ་ཆེར་ཡོང་ས་མ་རེད་ལེ། ཨོ་ཡོང་ས་མ་རེད་ཟེར་ཚང་མ་གོ་གི་རེད་བ། ཨོ་ད་ནི་ཁོང་འདི་འཚོ་བ་ནང་ལོགས་ནས་ཆེས་རེ་བ་ཆེ་ཤོས་འདྲ་ག་རེ། འཚོ་བ་ནང་ཆེས་རེ་བ་ཆེ་ཤོས་ཟེར་ན་དེ་ཁ་ཚིག་རེད། ད་ང་ཚོ་ད་ལྟ་འཚོ་བ་ཟེར་ནས་གོ་གི་རེད་བ། འཚོ་བ་ནང་ལོགས་ནས་ད་ཁྱོད་རེ་བ་འདྲ་ཆེ་ཤོས་འདྲ་ག་རེ་ཡིན། འཚོ་བ་ནང་རེ་བ་ཆེ་ཤོས་རེད་ཅེ་ད། ཤེས་ཡག་པོ་འདུག་ད་སྔོན་མ་བྱས་ན་ནི་བདེ་ཐང་རེད་བ། ལགས་སོ། ད་དེང་སང་འཚོ་བ་བྱས་ན་ནི་ཡིད་ཆེས་རེད། ཡིད་ཆེས། ལགས་སོ་ལགས་སོ། དེ་ནས། དེ་དེ་འདྲ་དེ་རེད། ཨོ་ཡ་དེ་འདྲ་ཅིག་རེད་བ། ཡ་ཨ་ནི་ཁོང་དེ་དོ་དགོང་དེ་མིད་པ་འགག་འདུག་ཟེར་བ། ཨོ་ཡ་འགག་འདུག་ཟེར། ཏོག་ཙམ་འགག་འདུག་དེ་ཅི་སྐྱོན་མ་རེད་བ། རྗེས་མ་ང་ཚོ་གོ་སྐབས་ཡོད་རེད་བ། ཡ་ཁོང་ཅག་ཅིག་སྤྲད་རོགས་གྱིས། ཨོ་ཡ། ཡང་དེ་ཅག་རེ་འཛིན་འདོད་ཀྱི་རེད། ཨོ་ཡ་སྐུ་ཚེ་རིང་ཨ། ཡ། ད་ང་ཚོས་ཁོང་ལ་ཆེ་ཡ་ང་ལ། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས། དེ་ནས་སྐད་ཆ་ཉུང་ཉུང་ཅིག་དྲིས་ཟེར་སྐར་མ་1ལ། ཨོ་ཡ་སྐུ་ཚེ་རིང་ཨ། ཡ་ད་གལ་ཡོད་མ་ཡ། ཡ་བཀྲ་ཤིས་བདེ་ལེགས། ཕེབས་ཚར་དེ་ད། འདི་ནས་ཡར་རེད། ད་འདི་ནས་ཡར་འགྲོ་ས་ལ། འདི་ན་ཁ་ཤས་ཅིག་འདུག་དངོས་གནས་དྲང་གནས་ཁོང་རྣམ་པ་ཚོ་སྤྱིར་བཏང་རེད་ན། དེ། ཨོ་ན་ནིང་རེད་འདུག་ཁྱེད་ཕ་ཡུལ་གང་ནས་རེད། ཡ་ཡ། ཁོང་ནི་སྟབས་བདེ་པོ་ཡིན་བསམ་ད། དགོངས་པ་མ་ཚོམ་ཨ། སྐུ་ཚེ་རིང་། ཡ། ཨོ་ཡ། དེ་ག་རེ་རེད་འདུག་ལ། ཁྱེད་ཕ་ཡུལ་གང་ནས་རེད། གཞིས་ཀ་རྩེ་ནས། གཞིས་ཀ་རྩེ་ནས། ལས་སླ་པོ་སྐད་ཆ་ཅིག་དྲིས་ན་འགྲིག་རེད་བ། འགྲིག་གི་རེད་ལ། ཨོ་ཁོང་གཤིས་ཀ་ཡག་པོ་འདུག་བ། ཅིག་ལྟོས་དང་། དངོས་གནས་གཞིས་ཀ་རྩེ་ལ་ཁྱད་ཆོས་ག་རེ་ཡོད་རེད། ལ། འདི་ན་ཕར་ལྟ་དགོས་འདུག་ལ། ཅི་ཅུང་མ་རེད། འདི་ན་ཁ་པར་རེད་འདུག་ཁ་པར་ལ་གད་སྐྲག་འདུག་ཡ་ཡོད་མ་རེད་བ། ལས་ཀ་ཁྱད་ཆོས་ག་རེ་ཡོད་རེད། ཁྱད་ཆོས་ད་ཆགས་འདུག་ཡོད་རེད། དཔེར་ན་ག་འདྲ་འདྲ་བོ། དཔེར་ན་ཤེག་ཟེར་རེད། དེ་ནས། ཡ་ཟ་ཡག་ག་ནི་བང་པིག་ཟེར་རེད། ལགས་སོ་ལགས་སོ། དེ་ནས། ཨ་ནི། ས་ཆ་རེད་འདྲ་བྱས་ན་ཡང་བཀྲ་ཤིས་ལྷུན་པོ་ཟེར། ཨོ་ས་ཆ་ཡིན་ན་བཀྲ་ཤིས་ལྷུན་པོ་ཟེར་ཡང་འདྲ། ལགས་སོ་ལགས་སོ། ཨ་ནི་ཁྱེད་ལ་སྒྱུ་རྩལ་ག་འདྲ་ཡོད། ལ། སྒྱུ་རྩལ། ག་འདྲ། གཞས་བཏང་ཤེས། གཞས་བཏང་ཤེས། ཞབས་བྲོ་རྒྱག་ཤེས། ཤེས་མེད་ཤེས་མེད། ཤེས་མེད། ཤེས་མེད། ཨ་ནི་ཁོང་གི་དེ་གཏམ་བཤད་ཤེས་ཀྱི་རེད་བ། གཏམ་བཤད། ད་ཏོག་ཙམ་ཙམ། ཅིག་དེ་ད་ཏོག་ཙམ་ཏོག་ཙམ་ཤེས་ཟེར། ཡ་ཁྱེད་གཏམ་ཡག་པོ་ཅིག་བཤད་ཤོག་དང་། གཞིས་ཀ་རྩེ་ནས་ཕུ་ནུ་མིང་སྲིང་མང་པོ་ཅིག་ཕ་ཡུལ་གཅིག་པ་མང་པོ་ཅིག་གི་ཐད་གཏོང་ནང་གསན་གཟིགས་གནང་ཡོད་ཟེར། ཏོག་ཙམ་ཤུགས་ཅིག་རྒྱག་རོགས་གྱིས། གཏམ་བཤད་ཡོང་དུས་ཙམ་པ་ལ་ཡ། ཁོང་གི་འདི་ཆུ་ཡིན་ཡོད་རེད་བ། ཡོད་རེད། བཞག་དགོས་གང་། ཡོད། ལ། ཆུ་ཡིན་སྒང་དུ་བ་ལ་བཞག་ཡོད། ཨོ་ཡོང་གི་རེད་ཡོང་གི་རེད། ཡོང་གི་རེད། ཡོད། ཡ་ཁོང་སྤྲད་ཡིན་སྤྲད་ཤོག་ཁོང་། ཆུ་ཡིན། ཨོ་ཡ། ཡ་ཨ་ནི་གཏམ་ཡག་པོ་ཅིག་བྱས་ཤོག་ཨ། ཁོང་གི་གཏམ་ཡག་པོ་བྱེད་ས་དང་ཕར་ལྟ་ཡོང་དུས་ནས་དངོས་གནས་དྲང་གནས་རྫིག་ཉམས། ད་ག་འདྲ་བཤད་དགོས་རེད་ད། ག་འདྲ་བཤད་ན་ཆོག་གི་རེད། གལ་ཡོད་མ། ཁ་པར་ལ་བལྟས་དང་། གཏམ་དཔེ་བཤད་དགོས་རེད། འདི་ན་ཕར་གཟིགས་དང་། ཨོ་ལེ། གཏམ་དཔེ་བཤད་ན་ཆོག་གི་རེད། ག་འདྲ་བཤད་ན་ཆོག་གི་རེད། འདི་ན་ཕར་ལྟ་དགོས་རེད། དེ་སྐྱོན་མ་རེད། ཡ་ཁྱེད་རྣམ་པ་ཚོས་ཉི་མ་ཁྲི་50་ཕྱིན་ཚར་འདུག་བ། མུ་མཐུད་ནས་ཉི་མ་ཏོག་ཙམ་ཤུགས་ཀྱིས་རྒྱག་རོགས་བྱེད་ཨ། བཀའ་དྲིན་ཆེ། ཨ་ནི་ཐད་གཏོང་ནང་གསན་གཟིགས་གནང་མཁན་2000་སླེབས་འགྲོ་གི་འདུག་བ། ཨོ་ཡ། ཉི་མ་ཏོག་ཙམ་དོ་ཁུར་དོ་དགོང་ང་ཚོ་ཁྲི་13་དང་3000་ལ་ཡོང་འགྲོ་གི་འདུག་བ། དོ་ཁུར་ལོ་མི་ཉིན་ན་ཡང་དོ་ཁུར་གྱི་ཡ་ཁོང་གྲ་སྒྲིག་ཚར་སོང་། ཨོ་ད་ག་རེ་བཤད་པ་རེད་ཡ། ག་བསམ་བཏང་ད་གལ་ཡོད་མ་རེད། སེམས་ལྷོད་ལྷོད་བྱེད། གཏམ་དཔེ་ལགས། ཨོ་གཏམ་དཔེ་ཡང་གཏམ་ག་འདྲ་བཤད་ན་ཆོག་རེད། གཏམ་བཤད་གྱེར་འདོན་འདྲ་བོ་ཟེར་ན་ཡག་པོ་ཡོད་རེད་བ། མིའི་རི་མོ་ནང་ལ་ཡོད། མིའི་རི་མོ་ནང་ལ་ཡོད། སྟག་གི་རི་མོ་ཕྱི་ལ་ཡོད། རྒྱུ་མཚན་ག་རེ་རེད་དེ། ལ། དེ་རྒྱུ་མཚན། ད་རྒྱུ་མཚན་བྱས་ནས་ད་ག་སོང་རེད། ད་ཤེས་མ་སོང་ལ། ད་ཤེས་མ་སོང་ལ། ད་ཤེས། ཨོ་ཡེ། ཡ། ཡ་ཡ་ཡ། ཨོ་ཡེ་སྐུ་ཚེ་རིང་། ལོ་ལོ་ལོ། ཁོང་ཅན། ཡ། ད། ཡ། བཀྲ་ཤིས་བདེ་ལེགས། ཡ། ཅི་སྐྱོན་མ་རེད། ངོ་ཤེས་གི་རེད་བ། ངས་ངོ་ཤེས་གི་ཡོད་ཁྱེད། ཁྱེད་ཕ་ཡུལ་ག་ནས་རེད། ཕ་ཡུལ་འདམ་གཞུང། འདམ་གཞུང་ནས་རེད་བ། ཨོ་ཁོང་འདམ་གཞུང་ཏག་ཏག་འདྲ་འདུག་བ། ངས་ཁོང་ཚོ་འདམ་གཞུང་ནས་ཕལ་ཆེར་ཡིན་ས་རེད་བསམ་དེ་འདྲ་ལབ། ཡ་ཁྱེད་ལས་ཀ་ག་རེ་བྱེད་ནི། སློབ་གྲྭ། སློབ་གྲྭ་རེད་བ། ཨོ་ཡ། སྒྱུ་རྩལ་ག་འདྲ་ཡོད། ཡ། བཀྲ་ཤིས་བདེ་ལེགས། ཁྱེད་འདི་ན་ཅི། གོས་ཟས་ཉོ་ས་འོང་ཟེར། གོས་ཟས་ཉོ། གོས་ཟས་ཅི་ཉོ། ཁོང་ངོ་ཤེས་ད་ཡ། ངོ་རོགས་པ་ནང་འདི་ནས་ཉོ་འདུག་ཤོག་ཡ་ང་ཚོ་ཕྱི་ལོགས་ལ་མར་འགྲོ་འགྲོ་རེད། ཁང་པ་ཨེ་ཡོད། ཁང་པ་ཁེ་རེ་མེད་ཅི་མེད། ཡ་འགྲོ་དེ་ནས་ཕྱི་ལོགས་ལ་མར། ཡང་ན་ཡ་འདི་ནས་ཡིན། འདི་ནས་ཅི་ཅུང་ཟད་མ་འདི་ལམ་བཀག་འགྲོ་ས་མ་ནི། ལམ་འགྲོ་ཏོག་ཙམ་བཀག་ཡ་འདི་ན་མར་འགྲོ། 73. ཨོ་ཡ། ཕྱི་ལོགས་ལ། ཡ་དེ་ན་དེ་ན་དེ་ན། དེ་ན། ཁྱེད་ལྷ་ས་ལ་འགྲོ་བ་ཐད་གཏོང་བཟོ་འདུག་སུ་ཡོད་ལེ། ལགས་སོ། ང་ལྟ་མི་ལེ། ཙམ་ར་གི། ཁ་གི་མ་ཤེས་རྒྱག་རེད། ཡ་ཡ། ཡིན་འདི་འདྲ་ཟིག་ཉོ་ཡ། ཨོ། རེད་རེད། ཡ་ཁོང་ཆུ་ཡིན་དེ་སྒང་དུ་བཞག་ཡ། ཁོ་ཚོ་ ཁོང་ཅི་མ་བཞག་ན་ཆོག་གོ། ཡ། བཟོ་བཞག་དགོས་དེ་བཞག་མོ། ཡ། ཁྱད་པར་ཅི་མི་འདུག་འདུག་ཨ། ངས་ལྟ་ཨ། ཁོ་ཚོ། ཨོ་རེད་ཤག་ འོ་ཡ། ཁྱེད་རྣམ་པ་ཚོས་ཇུས་འགོད་རེ་རེ་ལབ་ཤོག་ཐད་གཏོང་དུ་ཇུས་འགོད་རེ་རེ། འོ་ཡ། ངོ་ཤེས་མཁན་ཚང་མ་གྲོགས་གྲོགས་རྒྱབ་དང་། ཁོང་འདི་ལྷ་ས་ཅི་ཡིན། ད་གཙོ་བོ་ལྷ་ས་མཆོད་མཇལ་ཟེར་གི་མ་ལས་དེ་འདྲ་ཡིན་ལ། ལགས་སོ་ལགས་སོ། དེ་ནས་མཆོད་མཇལ་ཡིན། མཆོད་མཇལ་དེ་འདྲ་ཡིན། གཞན་དག་དོན་དག་མིན་ལ། གཞན་དག་དོན་དག་ཟེར་ཨི་ས་ཅི་མིན། དེ་ཉིན་འདི་དག་གི་རིང་ལ་ལྷ་ས་ལ་དམིགས་བསལ་གྱི་ད་ཡང་འདི་ན་བསྡད་དུས་ཀྱི་ཚོར་བ་ག་འདྲ་འདུག། ད་ལྷ་ས་ལ་ཐོན་དུས་སྤྱིར་བཏང་མཆོད་མཇལ་ས་ཡག་པོ་ཡོད། དེ་ནས་རང་ཡིན་ན་ལོ་རེ་རེ་ལ་ཐེངས་མ་རེ་རེ་ལྷ་ས་ལ་ཡོང་རེད་བ། དེ་ནས་ཇོ་བོ་འདི་ལ་སྨོན་ལམ་འདྲ་རྒྱག་དེ་འདྲ་བྱས་ན་དེ་ནས་ལོ་གཅིག་ལ་ཡང་རྐྱེན་བར་ཆད་དེ་ཚོ་སེལ་འགྲོ་རྒྱུ་རེད་བསམ། རང་ཉིད་ཡང་དེ་དམིགས་བསལ་གྱི་ཡིད་ཆེས་འདྲ་དེ་འདྲ་འདུག། དེ་ནས་ལྷ་ས་ལ་ལོ་རེ་ཐེངས་མ་རེ་ཡོང་དེ་འདྲ་བཟོ། འདི་འདྲ་འགྲོ་དུས་སེམས་སྐྱིད་པོ་རང་དེ་འདྲ་འགི། དེ་ནས་ཡང་སེམས་མི་ཤེས་ས་གི་ཡང་དོན་དག་ཡང་མང་པོ་ཅིག་འདུག། ད་དེ་འདྲ་འདྲ་རེད་ལ། ཨོ་ལགས་སོ་ལགས་སོ། ཡ་ཡ་ཡ། དེ་ནས་དེ་ཁུག་མ་དེ་ཅི་རེད། རྩེད་མོ་ལ། ཁུག་མ་འདི་ངའི་རོགས་པ་ཟིག་གི་རེད། དྭངས་མ་ཡིན་དུ་རྫུན་མ་ཡིན་ཧ་མི་གོ། དེ་འདྲ་རེད་ལ། ཨོ་ཡ་ཡ། ཁུག་མ་ནང་ཅི། སྒོར་མོ། ཁུག་མ་ནང་ལ་ད་སྒོར་མོ་འདྲ་ཟེར་གི་མ་རེད་ལེ། དེ་ནས་ནམ་རྒྱུན་ད་ཅི་ཟེར་གི་རེད་གོ། སྒོར་མོ་འདྲ་ལས་ཤེ་མིང་འདྲ། དེ་ནས་ཁ་པར་གློག་གསོག་ཆས་འདྲ་དེ་འདྲ་འདྲ་ཅིག་ཡོད། ལགས་སོ། དེ་དམིགས་བསལ་གི་འདིའི་ཁུག་མ་ནང་ལ་ཡང་ཅིག་ང་རང་ནམ་རྒྱུན་དྲ་ཐོག་ནས་ཡང་ནད་པ་འདྲ་རོགས་པ་བྱེད་དགོས་ཟིག་གི། སྤྱིར་བཏང་ནད་པ་འདྲ་དང་སྤྱི་ཚོགས་དཀའ་ངལ་ཡོད་པའི་གི་ཡང་ཅིག་རོགས་བྱེད་དགོས་ཟིག་གི་ནང་ནས་ཡང་ཅིག་མི་ཚེ་ལས་འདས་སོང་པ་ཤི་སོང་བའི་གི་ཡང་མི་10་གི་ཙམ་གི་པར་དེ་འདྲ་ནང་ལ་བཙལ་ཡོད། དེ་ནས་ཁ་སང་གི་དམིགས་བསལ་གི་ས་ཁྱད་པར་ཅན་གནས་ཁྱད་པར་ཅན་ཡང་དམིགས་བསལ་རེ་བཙལ་བའི་སྐབས་སུ་ཡང་བསྔོ་བ་སྨོན་ལམ་རེ་ཞུ་དེ་འདྲ་འགྲོ་གི་ཡོད། དེ་འདྲ་འདྲ་ཡིན། ཡ་ཡ། ལགས་སོ་ལགས། ཁོང་གི་གླུ་ལེན་ཅི་འདྲ་ཡོད། ད་དེ་རིང་འདི་ན་ལ་མི་མང་གི་དེ་ནས་འུར་སྒྲ་ཆེན་པོ་གི་དམིགས་བསལ་གི་ང་གླུ་ལེན་གྱི་དགའ་ཕྱོགས་འདྲ་བརྩིས་ས་ཡོད་རེད། དེ་ཡིན་ན་ཡང་དེ་ཡང་ཆེད་ལས་པ་མིན་ཚ་དེ་ཡང་གླུ་ཅིག་ལེན་ན་སྟབས་བདེ་པོ་དེ་ག་མི་འདུག། ལགས་སོ། ལྷག་པར་དུ་དུས་སང་ངའི་ནད་པ་མང་པོ་ཅིག་གི་པར་ཁུར། དེ་ནས་དེ་འདྲ་ཞིག་འགྲོ་འདུག་དུས་སེམས་ཁམས་ར་མང་གི། ད་ཅིག་ཆི་ཟེར་གི་རེད་གོ། ཅིག་གླུ་ལེན་དགོས་ན་ཡང་སྐད་ཡག་པོ་ཅིག་ཡོད་མ་རེད། ད་ཅིག་གླུ་ལེན་ན་ཡང་ཅིག་སེམས་ཁམས་ར་མང་གི། ལགས་སོ་ལགས། དུས་སང་ཡང་འཚོ་བ་གི་ཚོང་ལས་ཡིན་ན་རེད། བྱ་བའི་གི་གནས་ཤུགས་རེད། ཕྱོགས་ཀུན་ནས་ཡང་ཅིག་སེམས་ལ་དཀའ་ངལ་འདྲ་མང་པོ་ཡོང་གི་འདུག། དེ་རྒྱུ་མཚན་གྱིས་ཅིག་གླུ་ལེན་ན་ཡང་དེ་ཙམ་སྤྲོ་བ་མང་གི། ལྷག་པར་དུ་ཡང་དེ་རིང་འདི་ནས་བར་སྐོར་འདི་ཡར་མར་རེད། གང་མ་སོང་དུ་བཏང་ལ་ཡང་ཅིག་སེམས་ཀྱི་ནང་ལ་ཅིག་ཚོར་བ་འདྲ་མི་འདྲ་དེ་འདྲ་བཤད་ཡོང་གི་འདུག། དེ་ཚོ་ཐམས་ཅད་བསམ་བློ་ཡར་གཏོང་བའི་སྐབས་སུ་ཡང་ཅིག་རང་སེམས་མི་ཤེས་པ་འདྲ་ཅིག་ད་ལྟ་ཆགས་བསྡད་ཡོད། དེ་རྒྱུ་མཚན་གྱིས་ད་གླུ་མི་ལེན་གྱི་བཟོ། ལྷག་པར་དུ་རྒན་ཁྱོད་རང་འདི་ན་ལ་ཡང་ཅིག་དྲི་བ་དྲི་འདི་འདྲ་འགྲོ་གི་འགི། ཡང་ཁྱོད་འདི་ན་རིག་ཡོང་དུས་མི་མང་པོ་ཅིག་གིས་ཁྱོད་རང་གི་དྲི་བ་དེ་ལ་ལན་མི་རྒྱག་འདི་ནས་རྒྱུག་འགྲོ་བཞིན་འདུག། དེ་ནས་ཡང་དེ་ཁ་ནི་ཟེར་གི་རེད་གོ། བྱ་བ་འདི་འདྲ་ལས་པ་འདི་ཡང་ཅིག་ཡག་པོ་ཅིག་རེད། ད་ཡང་འདི་རྒྱབ་སྐྱོར་མི་བྱེད་མཁན་འདྲ་ཡོད་ན་ཡང་ཅིག་སེམས་སྡུག་པོ་འདྲ་ཟིག་རེད། དེ་འདྲ་འདྲ་ཟིག་རེད་ལགས། ཡ་ཡ་ཡ། བཀའ་དྲིན་ཆེ། ཁོང་དངོས་གནས་དྲང་ཁ་ཡིན་ངེས། ཁོང་དོ་ཁུར་སླེབས་མི་ཉན་འདུག་ན་ཚང་མ་དོ་ཁུར་ཅིག་སླེབས་རོགས་བྱ། ཨ་ནི་ཁོང་འདི་ཁ་ཚ་དགོས་གཏུགས་ཀྱི་གསུང་བཤད་ག་འདྲ་གནང་ཡ་ཡོད། ཚང་མ་ལ་ཕན་ཐོགས། དམིགས་བསལ་གྱི། ད་དམིགས་བསལ་གྱི་ད་ང་སློབ་གསོ་ཟེར་ཡ་དང་དེ་འདྲ་བཤད་ན་ཡག་པོ་ཡོད་མ་རེད་ལེ། དུས་སང་མི་ཚང་མ་འདྲ་མཉམ་རེད། དེ་ནས་སློབ་གསོ་ཟེར་བ་དེ་ངས་རྒྱག་ཤེས་དགོས་མ་རེད། ཤེས་རིག་ཡོན་ཏན་ནུས་པ་འཇོན་ཐང་གང་རུང་ཡོད་མ་རེད། དེ་ནས་སྤྱིར་བཏང་གི་ལྷ་ས་འདི་ལ་བཙལ་ཡོང་བའི་སྐབས་སུ་དེ་ནས་ད་ཅིག་སེམས་ཕམ་དགོས་པ་ཅིག་ཆི་རེད་ཟེར་ན། ལྷ་ས་ནས་མང་ཆེ་ཤོས་དེ་ཚོང་རྒྱག་མཁན། ང་ཚོ་ན་གཞོན་པ་ཟེར་ན་ཚོང་རྒྱག་དགོས་ཀྱི་འདུག་ཨ། ཚོང་རྒྱག་མཁན་མང་ཆེ་བ་དེ་བོད་རང་གི་ཚོང་དེ་ཆེན་པོ་ཟིག་རྒྱག་ཐུབ་ཀྱི་མི་འདུག། དེ་ནས་བོད་རང་གི་ཚོང་རྒྱག་རྒྱུ་གི་ནང་ནས་ད་ཟ་མ་དང་ནི་གཟི་བྱུ་རུ། དེ་ནས་གོས་ཟས་ཀྱི་སྐོར། དེ་འདྲའི་གི་ཚོང་རྒྱག་མཁན་གི། དེ་ནས་བོད་གི་ལྭ་བ་འདི་སོགས་གི་སྐོར་ཡིན་ན་འདྲ། གཟི་བྱུ་རུ་གི་ཚོང་ཡིན་ན་འདྲ། མང་ཆེ་བ་དེ་ཚོང་དེ་རང་གི་རང་ལ་ཚོང་རྒྱག་འདུག་བ་ཅིག་མ་གཏོགས་པའི་ཡང་ཕྱི་སོ་ནས་ཕར་ཚོང་དེ་རྒྱག་ཐུབ་ཀྱི་མིན་གི། དེ་ཡང་སེམས་ཧ་ཅང་གི་སྐྱོ་མོ་འདྲ་ཟིག་རེད། སེམས་ཁམས་དེ་མ་སྐྱིད་པ་འདྲ་བོ་ཅིག་རེད། དེ་ནས་ཟ་མ་གི་ཕྱོགས་ཡིན་ཤག་ཅིག་ད་ཟ་མ་ཡིན་ན་ཡང་ཅིག་ད་བོད་ཐུག་འདྲ་བོ་དང་ནི་དེ་ནས་ཟ་མ་གི་སྐོར་ནས་ཁ་ཤས་ཅིག་འདུག་སྟེ། མང་ཆེ་བ་ལྷ་ས་ནས་ཟ་ཁང་ཕུད་མཁན་ཟ་མ་ཟ་ ས་ཁོངས་མང་ཆེ་བ་དེ་གི་དེ་ནས་ཕྱི་གི་མི་རིགས་དང་ནི་ཕྱི་གི་མི་དེ་གི་ཅིག་ཟ་མ་དེ་ཟ་སྙིང་མ་བྲོ་བ་དང་ནི་ཟ་མ་ཟ་མཁན་དེ་ཅིག་གྲངས་ཀ་ཉུང་ཉུང་འདྲ་པོ་ཅིག་རེད་འདུག་བསམ་གི་ཡོད། དེ་ནས་བོད་ཟས་ཁང་ནས་ཟ་མཁན་མང་ཆེ་བ་དེ་རང་མི་རིགས་ཟ་འདུག་རྒྱུ་མ་གཏོགས་ཡང་ཅིག་ཕྱི་སོ་ནས་ཕར་ཅིག་བཙོང་མི་ཐུབ་པ་འདྲ་པོ་ཅིག། གལ་ཏེ་ཕྱི་སོ་གི་ཟ་ཐུབ་པའི་གི་ཟ་ཁང་ཟིག་ཕུད་ཐུབ་ཡོད་པའི་དབང་དུ་བཏང་ན། དེ་ཡང་སྦྱིན་བདག་དེ་ཡང་གཞན་མི་རིགས་རེད་བསྡད་ཡོད་པ་འདྲ་པོ་ཅིག་དེ་འདྲ་མཐོང་གི་འདུག། དེ་ནི་ལྷ་ས་གི་རང་ནས་ཡོད་པའི་གི་ཟ་ཁང་མང་ཆེ་བ་ཅིག་ལ་ཡང་ཅིག་རང་གི་བསམ་ཚུལ་ཡིན། ཟ་ཁང་ཚང་མ་དང་ནི་ཟ་མ་ཚང་མ་དེ་འདྲ་ཡིན་གྱི་མ་རེད། དེ་ནས་བོད་ཐུག་ཡིན་ན་རེད། དེ་ནས་ཞོག་ཁོག་སྣུམ་བཙོས་ཆེན་པོ། གོ་ར་སྣུམ་བཙོས་ཆེན་པོ། དེ་ནས་ཇ་མངར་མོ་ཆེན་པོ། དེ་འདྲའི་གི་ཆུ་མོ་ཡིན་ན་ཡང་དེ་ཡང་སྣུམ་གི་ནང་བཙོས་ག་ཟིག་པའི་དེ་འདྲའི་གི་ཟ་མ་མང་པོ་ཅིག་འདུག། དེའི་ཟ་མ་དེ་ལྷ་ས་རང་ནས་ཡོད་པའི་གི་བོད་པ་མང་ཆེ་བ་ཅིག་དགའ་བསུ་ཆེན་པོ་ཅིག་ཐོབ་གི་འདུག། ད་ངས་འདི་འདྲ་ཞིག་བསམ་བློ་བཏང་པ་ཡིན་ན། དེའི་ཟ་མ་དེ་སྤྱིར་བཏང་གི་གོང་གཙང་མོ་དང་སྟབས་བདེ་པོ་ཅིག་ཧ་ལས་པ་ཡག་པོ་ཅིག་རེད་གི་དེ། ཅིག་འཕྲོད་བསྟེན་གི་ཕྱོགས་ནས་རྩ་བ་ཉིད་ཀྱི་ཧ་ཅང་གི་གནད་འགག་ཆེན་པོ་ཟིག་འདུག་བསམ་གི་ཡོད། དཔེར་ན་གོ་ར་སྣུམ་བཙོས་ལྟ་བུ་དེ་ལྟ་བུ་ལ་ཆ་བཞག་པ་ཡིན་ན། དེ་གི་ནང་ནས་ཤ་ཉུང་ཙམ་ཅིག། ད་རྟེན་འབྲེལ་ཙམ་ཅིག་མ་གཏོགས་ཤ་མང་པོ་ཅིག་མི་འདུག། དེ་ནས་དེ་གི་ནང་ནས་ཤ་དང་སྣུམ་གཉིས་པོ་དེ་གང་གི་མང་ཤོས་གི་བརྩིས་ན། ཕལ་ཆེར་སྣུམ་གི་མང་འདུག་ཅན་པོ། ད་དེ་རིང་ཁ་སང་གི་དུས་ཚོད་འདི་གི་ནང་ནས་ད་སྣུམ་མང་པོ་ཅིག་མི་སུ་དང་གང་ཡིན་ན་ཤི་ཟ་ཐུབ་གི་ཡོད་མ་རེད། སྣུམ་མང་པོ་ཟ་ན་འཕྲོད་བསྟེན་ལ་གནོད་གི་རེད། དེ་ནས་སྣུམ་ཡོད་པ་ཙམ་མ་ཟད་སྣུམ་གི་ནང་ལ་ད་རུང་དེ་བསྲེག་གི་ཡོད་པ། སྣུམ་སྲེག་རྒྱག་གི་ཡོད་པ་དེ་འདྲ་རེད་འདུག། དེ་ནས་ཆུ་མོ་རླངས་བཙོས་ཆེན་པོ་ཡིན་ཤག་ཅིག་ད་ཡང་དེ་སྣུམ་གི་ནང་ནས་བསྲེག་གི་ཡོད་པ་དེ་འདྲ་རེད་འདུག། མང་ཆེ་བ་དེ་སྣུམ་གི་ནང་བསྲེག་གི་ཡོད་པ། ཞོག་ཁོག་ཡིན་ན་ཡང་སྣུམ་གི་ནང་བསྲེག་གི་ཡོད་པ་དེ་འདྲ་རེད་འདུག། དེ་ནས་ཟ་མ་དེ་ཚོ་ཐམས་ཅད་སྤྱིར་བཏང་གོང་བདེ་སྟབས་བདེ་པོ་ཆགས་འདུག་སྟེ། ཡིན་ན་ཡང་ཅིག་ཟ་མ་དེ་འཕྲོད་བསྟེན་གྱི་ཕྱོགས་ནས་ཅིག་ཉན་གི་མི་འདུག་ཨ་བསམ་གྱི་འདྲ་པོ་ཅིག། མི་རིགས་གཞན་པ་དེ་ཚོ་གི་ཡང་ཞོག་ཁོག་སྣུམ་བསྲེག་ཡིན་ན་འདྲ། དེ་ནས་བོད་ཐུག་ཡིན་ན་འདྲ། དེ་ནས་དེ་ཚོ་ཆུ་མོ་སྣུམ་བཙོས་ཆེན་པོ་དེ་ཚོ་ཡིན་ན་ཕལ་ཆེར་ཟ་ས་མ་རེད་བསམ་གི་ཡོད། དེ་རིང་ཁ་སང་གི་དུས་ཚོད་ནང་ལ་དེ་ཅིག་དངོས་གནས་དྲང་གནས་དེ་ཚོ་ག་འདྲ་ཟེར་གི་རེད། ད་ཡག་པོ་རེད་ཟེར་གི་ཡིན་ན་འདྲ། སྡུག་པོ་རེད་ཟེར་གི་ཡིན་ན་འདྲ། རང་གི་ལྟ་ཚུལ་ཡིན་ན་དེ་ཅུང་ཙམ་འགྲིག་གི་མི་འདུག་བསམ་གི་ཡོད། དེ་ནས་ཟ་ཁང་ནང་ནས་ཞབས་ཕྱི་གི་རྣམ་པ་ཡིན་ན་རེད། ཟ་ཁང་གི་ནང་ནས་མཛེས་བཟོ་ཡིན་ན་རེད། དེ་ནས་དུས་ཚོད་འགོར་གཞི་ཡིན་ན་རེད། གོང་ཚད་ཡིན་ན་རེད། ཕྱོགས་ཀུན་ནས་ཡང་ཅིག་ཅུང་ཙམ་ཅིག་ཆ་མ་ཚང་བ་འདྲ་པོ་ཅིག་རེད་འདུག་གི་འདུག། དེ་ནས་མི་རིགས་གཞན་པ་དེ་ཚོ་ཐམས་ཅད་ང་ཚོ་བོད་ཀྱི་ཟ་མ་དེ་མི་ཟ་བའི་གི་རྒྱུ་མཚན་དེ་གཙོ་བོ་གང་ན་ཐུག་བསྡད་གི། ཟ་མ་དེ་ཚོ་གི་ནང་ནས་ཅིག་དངོས་གནས་དྲང་གནས་མི་རིགས་གཞན་པ་གི་དང་ལེན་བྱེད་ཐུབ་པ་འདྲ་པོ་ཅིག་ཡོང་པ་ཡིན་ན། ང་ཚོའི་ཚོང་དེ་ང་ཚོ་རང་ཁོ་ན་ལ་ཚོང་རྒྱག་འདུག་པ་མ་ཡིན་པ། དེ་ནས་ཁྱོན་ཡོངས་ནས་རྒྱ་ཡིན་ན་འདྲ། གཞན་པ་ཡིན་ན་འདྲ། དེ་ཚོ་ཐམས་ཅད་ཀྱི་བོད་ཟས་ཟེར་ན་དངོས་གནས་དྲང་གནས་ཡག་པོ་ཡོད་རེད་བསམ་པ་འདྲ་པོ་ཅིག། སྤྱིར་བཏང་གི་བོད་ཟས་ཀྱི་རིག་གནས་འདི་ཧ་ཅང་གི་རིག་གནས་གལ་ཆེན་ཟིག་རེད། དཔེར་ན་ཁ་སང་ཁ་ཡིན་ན་ཡང་སློབ་གྲྭ་ཁ་ཤས་ཀྱི་ནང་ནས་བོད་ཟས་ཡིན་ན་ཟ་མ 2000 ཙམ་ཅིག་ཡོད་བཞིན་འདུག། དེ་ནས་སྤྱིར་བཏང་གི་བོད་ཟས་འདི་ཧ་ཅང་གི་རིག་གནས་རིན་ཐང་ཅན་ཡིན་པ་དང་། བོད་ཟས་འདི་གྲངས་ཀ་མང་པོ་ཅིག་ཟ་མའི་གི་ངོ་བོ་གི་ཐོག་ནས་བཤད་ན་བདེ་ཐང་རང་བཞིན་ཅན་ཡིན་པ་དང་ནི། ཟ་མའི་གི་ཁུ་རུ་གི་གྲངས་ཀ་ཡིན་ན་འདྲ། དེ་ཚོ་ཐམས་ཅད་ལྷད་མེད་ཡིན་པ། དྭངས་གཙང་ཡིན་པ། ཟ་མ་འདི་དཔེ་མ་སྲིད་པ་ཡག་པོ་ཟིག་རེད་དེ། ཡང་ཅིག་དུས་རབས་དང་བསྟུན་པའི་སྒོ་ནས་ཟས་ཁང་ཡག་པོ་ཅིག་ཕུད་ཐུབ་ཀྱི་མེད་པ་དང་ནི། དེ་ནས་ཡང་ཅིག་ཟ་མ་འདི་ཚོ་ཐམས་ཅད་ཡིན་ན་མི་རིགས་གཞན་པ་གི་ཅིག་དང་ལེན་བཟོ་ཐུབ་ཡག་འདྲ་པོ་ཅིག་ལས་ཐུབ་ཀྱི་མིན་གི་བསམ་ནས་ཅིག་སེམས་པ་འདྲ་པོ་ཤོར་གི་འདུག། དེ་ནས་ཟ་ཁང་ནང་ལ་སྐར་མ་15བསྡད་ན། དེ་ནས་སྒོར་མོ་བཙོང་མཁན་དེ་དཔེ་མི་སྲིད་པ་མང་པོ་རེད། དེ་ནས་སྒོར་མོ་བཙོང་མཁན་གྱི་ནང་ནས་ལོ་ཉུང་ཉུང་འདུག། ལོ་ཆེན་པོ་འདུག། བྱིས་པ་ཁྲིད་མཁན་འདུག། ལྷག་པར་དུ་དེ་གི་ནང་ནས་བུ་གཅིག་གིས་བྱིས་པ་ཁ་ཤས་ཁྲིད་བྱུང་། དེ་རིང་ཟ་ཁང་གཅིག་ནང་ཡོང་བའི་སྐབས་སུ་བྱིས་པ་གཉིས་ཁྲིད་འདུག། དེ་ནས་བུ་དེ་གིས་ཕྱག་འཚལ་ནས་ཐལ་མོ་བརྐྱངས་ནས་ད་སྒོར་མོ་བྱིན་རོགས་གྱིས་ཟེར་གྱི་འདུག། དེ་ནས་ང་རང་ཧ་ཅང་གི་སེམས་ཕམ་སོང་། སེམས་ན་སོང་། རྒྱུ་མཚན་ཅི་རེད་ཟེར་ན། ཁོ་རང་གིས་ང་ལ་ཕྱག་འཚལ་ན་ཕྱག་འཚལ་ས་དེ་དཀོན་མཆོག་གསུམ་རེད་མ་གཏོགས། མི་ཕལ་པ་ཅིག་ལ་སྒོར་མོ་ཁ་ཤས་ཀྱི་ཆེད་དུ་ཕྱག་འཚལ་ན་དཔེ་མ་སྲིད་པ་སྡུག་པོ་རེད་བསམ་ནས་ང་ཧ་ཅང་ཚིག་པ་ཟ་སོང་། དངོས་གནས་ཟ་སོང་། སྒོར་མོ་བཙོང་མཁན་དེ་ཚོ་ལ་སྒོར་མོ་1000ཅིག་ཡང་མ་བྱིན་ངས་དེ་རིང་། དེ་རིང་དེ་ན་ལ་ཡང་མི་ཁ་ཤས་བྱུང་། མི་ཁ་ཤས་ཅིག་གིས་གཙང་ཤོག་དང་ནི། དེ་ནས་ལག་པ་བཀྲུ་ཟིག་གི། དེ་ནས་ཡང་ཆུ་ཆེན་གི་དེ་འདྲའི་གི་ཁ་ཤས་བཙོང་བཞིན་འདུག། དེ་ཚོ་ལ་སྒོར་མོ་5རེ་རེད་འདུག། དེ་ང་ཧ་ཅང་དགའ་སོང་། མི་རེ་རེ་གི་ཁུ་བཙལ་ཡོང་དུས་ད་རང་གི་ངལ་རྩོལ་རྒྱབ་པ་ལ་བརྟེན་ནས་སྒོར་མོ་དེ་བསགས་གི་ཡོད་རེད། དེ་དཔེ་མ་སྲིད་པ་ཡག་པོ་རེད། ཡིན་ན་ཡང་དེ་འདྲ་བཟོ་མཁན་དེ་ཧ་ཅང་མང་པོ་རེད། ངས་ཅིག་ཉོ་བཞག་དུས་ཟ་མ་ཟ་ཐེངས་གཅིག་ལ་ཕལ་ཆེར་དེ་འདྲའི་གི་སྒོར་མོ་100ཁ་ལག་ཟིག་གི་ཉོས་བཞག། ད་ཚོང་རྒྱག་མཁན་ཟིག་ཡིན་ན་ང་ཧ་ཅང་དགའ་པོ་ཡོད། རང་ཉིད་ཡང་ཚོང་རྒྱག་མཁན་ཡིན། དེ་ནས་རང་གི་ངལ་རྩོལ་རྒྱབ་ནས་སྒོར་མོ་བསགས་ནས་ཚོང་རྒྱག་པ་ཡིན་ན་དཔེ་མ་སྲིད་པ་ཡག་པོ་འདུག། རང་ག་དུ་ཅིག་ན་གི་མེད་པ། ཚ་གི་མེད་པ། ལོ་ཉུང་ཉུང་ཡིན་པ། དེ་ནས་ལྷག་པར་དུ་བྱིས་པ་དེ་ཚོ་ཐམས་ཅད་ལ་སློབ་སྦྱོང་བཟོ་མ་བཅུག་པ། དེ་ནས་སྒོར་མོ་བཙོང་རྒྱུ་དེ་དཔེ་མ་སྲིད་པ་སྡུག་པོ་གྲངས་མེད་རེད་བསམ་གི་ཡོད། རྒྱུ་མཚན་ཅི་རེད་ཟེར་ན། ང་ཚོ་མི་རིགས་འདི་ཡིན་ན་རླབས་ཆེན་གྱི་མི་རིགས་ཟིག་རེད། རིག་གནས་ཡོད་པའི་མི་རིགས་ཅིག་རེད། མི་གཞི་དང་ཀུན་སྤྱོད་ཡོད་པའི་གི་མི་རིགས་ཅིག་རེད། དེ་ཡིན་ནས་བཟུང་སྟེ་ང་ཚོ་མི་གཞན་ལ་ཐལ་མོ་བཙོང་ནས་སྒོར་མོ་བཙོང་བའི་དུས་ཚོད་ཅིག་མ་རེད། དེ་རིང་ཁ་སང་གི་དངོས་གནས་དྲང་གནས་ཆ་རྐྱེན་ཡིན་ན་ཧ་ལས་པ་ཡག་པོ་རེད་ཟེར་ནའང་དཀའ་མོ་རེད་དེ། ཆ་རྐྱེན་མེད་པའང་མ་རེད། དེ་ནས་ང་ཚོ་ཚང་མ་སྒོར་མོ་ཅིག་བཙོང་ནས་མི་གཞན་པ་ལ་ལག་པ་ཁོ་ན་ཟིན་དུ་དགོས་པ་ཅིག་མི་རིགས་ཅིག་ཆགས་སོང་ན་དཔེ་མ་སྲིད་པ་སྡུག་པོ་རེད། ལྷག་པར་དུ་བྱིས་པ་ཆུང་ཆུང་དེ་ཚོ་ཐམས་ཅད་སྒོར་མོ་སྤྲད་བཅུག་ནས་འདི་ནས་སློབ་སྦྱོང་བཟོ་མ་བཅུག་ང་ཚོ་གི་སྒོར་མོ་བྱིན་ན། སྒོར་མོ་གཞན་པ་དེ་གི་གནད་ཆེན་པོ་ཞིག་འགྲོ་གི་འདུག་བསམ་གི་འདུག་དེ་རྩ་བ་ཉིད་ནས་ལྷག་བསམ་མ་རེད་བསམ་གི་འདུག་ད་དེ་རིང་འདི་ལ་སྙིང་རྗེ་བྱས་ནས་ཡང་སྒོར་མོ་བྱིན། སང་ཉིན་བྱིན། དེ་འདྲ་བྱས་ན་བྱིས་པ་དེ་ཚོ་ཐམས་ཅད་ད་སྒོར་མོ་མང་པོ་ལག་ཤེས་གི་བསམ་ནས་ཕ་མ་ཚོ་གི་སློབ་གསོ་བརྒྱབ་ནས་ཕྱག་འཚལ་བཅུག་ཐལ་མོ་བཙོང་བཅུག་ནས་སྒོར་མོ་མང་པོ་ཅིག་བཙོང་བཅུག་དེ་ནས་སྒོར་མོ་མང་པོ་ཅིག་ལག་ལག་དུས་དང་ལ་མ་འོངས་པ་ལ་བྱིས་པ་དེ་ཚོ་ཐམས་ཅད་སློབ་སྦྱོང་བྱེད་མི་མེད་པ་ཆགས། ཤེས་རིག་ཡོན་ཏན་མེད་པ་ཆགས། དེ་ནས་དུས་ནམ་ཡིན་ན་ཡང་ཁོ་རང་གི་མི་གཞན་ལ་ལག་པ་ཟེར་དགོས་ཀྱི་རེད་བསམ་གྱི་གི་དེ་འདྲའི་གི་ཡང་ཅིག་བསམ་བློ་དང་གོམས་གཤིས་ཆགས་ནས། དེ་ནས་ང་ཚོ་གི་ནགས་ཀྱི་གསེང་ནས་ཨ་རྒས་སྤྲེའུ་ལྟ་བུ་འདྲ་ཆགས་འགྲོ་གི་རེད་བསམ་གི་ཡོད། ནགས་ཀྱི་གསེང་གི་ཨ་རྒས་སྤྲེའུ་ཡིན་ན་དཔེར་ན་གསེར་རྟ་དང་ནི་ད་འདི་ཡར་མར་ལ་སོང་ན་ཡོད་གི་རེད། ཨ་རྒས་སྤྲེའུ་མང་པོ་ཟིག་ཡོད་གི་རེད། ཨ་རྒས་སྤྲེའུ་དེ་ཡུལ་སྐོར་བ་ཁོ་ན་ལ་ཟ་མ་ལ་བརྟེན་ནས་བསྡད་དེ་ཡོད་རེད། ད་ཡུལ་སྐོར་བ་དེ་ཚོ་བཙལ་ཡོང་དུས་ད་ཟ་མ་བྱིན་གི་རེད། ད་རྗེས་མ་ཆགས་འགྲོ་དུས་དང་ལ་ནམ་ཙ་དགུན་ཁ་ཆགས་ནས་ཡུལ་སྐོར་བ་མེད་པ་ཆགས་འགྲོ་བའི་སྐབས་སུ་ཨ་རྒས་སྤྲེའུ་གི་བྱིས་པ་ཆུང་ཆུང་དེ་ཚོ་ཐམས་ཅད་རང་གི་ཁ་གསོ་ཐུབ་གི་མ་རེད། རང་གི་རྒྱབ་འགེབས་ཐུབ་གི་མ་རེད། དུས་ནམ་ཡང་མགྲོན་པོ་ཟིག་སྒུག་ནས་ཡུལ་སྐོར་བ་ཟིག་སྒུག་ནས་བསྡད་ཡོད་རེད། དེ་ནས་དགུན་ཁ་ལ་ཡུལ་སྐོར་བ་འོང་མཁན་དེ་མེད་ཚར་བའི་སྐབས་སུ་ཨ་རྒས་སྤྲེའུ་གི་བྱིས་པ་དེ་ཚོ་ཐམས་ཅད་རང་ཤི་རྒྱག་འགྲོ་གི། མི་ཤི་ཤི་ནས་ལྟོགས་ནས་སྐམ་ནས་ཁོ་རང་ཤི་འགྲོ་གི་རེད། ཤི་འགྲོ་བའི་རྒྱུ་མཚན་ཅི་རེད་ཟེར་ན། དུས་ནམ་ཡང་ཡུལ་སྐོར་བ་སྒུག་ནས་ཟ་མ་དེ་སྒུག་ནས་ཁོ་རང་བསྡད་བསྡད་ཡོད་རེད། དེ་ནས་ཡུལ་སྐོར་བ་མེད་ལ་ཆགས་འགྲོ་དུས་རང་གི་ཟ་མ་བཙལ་མི་ཤེས། རང་གིས་རང་དེ་ནས་ཟ་རྒྱུ་འཐུང་རྒྱུ་བཙལ་མ་ཤེས་ནས་དེ་ལམ་ཁ་ནས་ལྟོགས་ནས་མི་ཤི་ཤི་འགྲོ་གི་ཡོད་པ་དེ་འདྲ་རེད། དེའི་རྒྱུ་མཚན་གྱིས་ང་ཚོ་གི་ཨ་རྒས་སྤྲེའུ་ལ་ཟ་མ་བྱིན་པ་ནང་བཞིན་མ་བཟོས་ནས་བྱིས་པ་དེ་ཚོ་ཐམས་ཅད་ཡིན་ན་རང་རང་སོ་སོས་ངལ་རྩོལ་བརྒྱབ་ནས་སློབ་སྦྱོང་བཟོ་བཅུག་དཔེར་ན་ང་ཚོ་གི་རྒྱ་གི་ཐད་གཏོང་བཟོ་མཁན་ཡང་ཡོད་གི་རེད། ང་ཚོ་དཔེ་བལྟས་ན་ཆོག་གི་རེད། བྱིས་པ་ཆུང་ཆུང་དེ་ཚོ་ཆུང་ཆུང་ནས་རང་གི་ད་དར་འདྲ་པོ་བཏང་ནས། དེ་ནས་སྒོར་མོ་ཆུང་ཆུང་གི་ཅ་ཁ་དེ་ཚོ་ཐམས་ཅད་མི་གཞན་པ་ལ་བཙོང་བཅུག་ནས་སློབ་སྦྱོང་བྱེད་བཅུག་ནས་རང་གིས་རང་བཙོང་བཅུག་ནས་དེ་འདྲ་བྱས་ནས་སློབ་གསོ་རྒྱག་དགོས་རེད། དེ་ང་ཚོ་གི་མི་རིགས་འདི་དུས་རབས་འདིའི་ནང་བཙལ་ཚར་གི་རེད། དེ་ནས་བྱིས་པ་དེ་ཚོ་ཐམས་ཅད་ལ་སྒོར་མོ་བཙོང་ནས་དེ་འདྲ་བྱས་ནས་མང་པོ་བྱིན་ཤེས་བྱིན་ཤེས། དེ་ནས་དངོས་གནས་དྲང་གནས་གི་ཅི་ཟེར་གི་རེད་གོ། གོམས་གཤིས་བཙོག་པ་སྡུག་པོ་དྲང་མོ་ཅིག་ཆགས་འགྲོ་ས་རེད་བསམ་ནས་ཧ་ཅང་གི་སེམས་ཀྱི་ནང་ལ་ཅིག་སྡུག་བསྔལ་དང་ན་ཟུག་ཆེན་པོ་གི། དེའི་རྒྱུ་མཚན་གྱིས་ངས་གླུ་མི་ལེན་ཟེར་རྒྱུ་མཚན་དེ་ཡིན། དེ་ནས་ང་ཚོ་གི་བོད་ཀྱི་ཚོང་གང་དང་གང་ཡིན་ན་ཚོང་འདི་ལ་གྲངས་ཀ་མང་པོ་ཅིག་མི་འདུག་ཟ་མ་འདུག་གོས་འདུག་དེ་ནས་ལྭ་བ་གི་སྐོར་ནས་ཚོང་འདུག་ཚོང་མང་ཆེ་བ་དེ་རང་གིས་རང་ལ་ཚོང་རྒྱག་རྒྱུ་མ་གཏོགས་པའི་ཕྱི་སོ་ནས་འགྲོ་ཐུབ་གི་མི་འདུག་ཕྱི་སོ་ནས་འགྲོ་མི་ཐུབ་ཟེར་གི་རྒྱུ་མཚན་རྩ་བ་དེ་གང་ལ་ཐུག་འདུག་ཟེར་ན། མི་རིགས་གཞན་པ་ལ་ཐུག་མི་འདུག་ང་ཚོ་རང་ལ་ཐུག་འདུག་ང་ཚོ་རང་ཉིད་ཀྱིས་རང་ཉིད་བརྙས་གཏོར་བྱས་ནས་གཞན་པ་དེ་ཚོ་ཐམས་ཅད་ལ་སློབ་སྦྱོང་བྱས་ནས་ང་ཚོ་གི་དུས་རབས་རྒྱ་ཆེ་བ་ཟིག་བྱུང་ན་ད་ང་ཚོ་ཧ་ཅང་གི་ཡག་པོ་རེད་བསམ་གི་ཡོད། དེ་འདྲ་འདྲ་ཟིག་རེད་ལགས། ལགས་སོ་ལགས་སོ། ཁོང་གི་གསུང་བཤད་དེ་དཔེ་ཉུང་ཡང་དེ་འདྲ་གསུངས་སོང་བ། ཨོ་ཡ། ཨ་ནི་མཇུག་མཐར་མི་ཚེ་གི་ཉམས་མྱོང་གི་མདོ་བསྡུས་པོ་ངང་ནས་ཕན་ཐོགས་ཡ་ཅིག་གསུང་རོགས་གྱིས། ཚིག་རེ་རེ་གཉིས་རེ་ག་འདྲ་གསུང་། མི་ཚེ་གི་ཉམས་མྱོང་ཟེར་དགོས་ན་ད་མི་རང་རང་སོ་སོ་ཡུལ་དང་དུས་ཁོར་ཡུག་རྒྱུ་རྐྱེན་རྣམ་པ་སྣ་ཚོགས་པ་མང་པོ་ཞིག་ཡོད་རེད། ང་ལ་ཉམས་མྱོང་ཟེར་ན་མང་པོ་ཡོད་མ་རེད། རང་ཡིན་ན་ད་སྔོན་མ་འདྲ་བྱས་ན་གྲྭ་པ་བྱས་མྱོང་རེད། དེ་ནས་ལོ་ 10 ཁ་ཤས་ཅིག་ལ་གྲྭ་པ་བྱས་ནས། དེ་ནས་རང་ཉིད་ཚེ་དང་བསོད་ནམས་མེད་པའི་རྒྱུ་མཚན་གྱིས་དེ་ནས་གྲོང་ཁྱེར་ནང་མར་སོང་ནས་ཤ་ཟ་འབག་དགོས་པ་དེ་འདྲ་ཡིན། ཐེངས་དང་མ་ཤ་ཟ་འབག་ཡི་སྐབས་སུ་འདྲ་བྱས་ན། ད་ག་འདྲ་ཟེར་གི་རེད་གོ། ང་རང་ཟླ་བ་མང་པོ་ཅིག་ལ་བསམ་བློ་བཏང་པ་ཡིན། ད་ཤ་ཟ་འདི་འབག་ན་ད་ནི་ཉན་རང་རྩ་གསུམ་ཡོད་རེད། ངའི་རྒྱབ་ལོགས་ནས་རྩ་བའི་བླ་མ་གྲྭ་རོགས་གྲོང་ཁྱེར་མང་པོ་ཟིག་ཡོད་གི་རེད། ངའི་མཐའ་འཁོར་ནས་མི་མང་པོ་ཅིག་གི་རེ་བ་འདི་དོང་ཟིག་གཏོང་གི་ན་ང་ཧ་ཅང་དཀའ་གི་བསམ་ནས། ཉིན་མཚན་དེ་མཚན་ལ་གཏོང་མཚན་སང་དེ་ཉིན་ལ་གཏོང་ནས། དེ་ནས་ཟླ་བ་མང་པོ་ལ་ངས་ཐག་མ་ཆད་ནས་དེ་འདྲ་བྱས་ནས་ལྷག་སོང་། དེ་ནས་རྗེས་མ་འདྲ་ཟེར་ན་ང་རང་གི་སེམས་ཐག་དེ་ཆད་སོང་། ད་བླ་མ་ཟིག་རེད་ན་བླ་མ་ཚད་ལྡན་ཡག་པོ་ཅིག་རེད་དགོས་གི། ད་མྱི་ཤ་ཟིག་རེད་ན་ང་རང་ད་ལྟ་ལོ་ཚད་ཆེ་མིན་གི་ཆུང་མིན་གི། ད་མྱི་ཤ་བཟོ་དགོས་གི་བསམ་ནས་ཉི་མ་གཅིག་ལ་མཚན་གཅིག་ལ་ངས་བསམ་བློ་བཏང་ནས་ཕྱི་ཉིན་མ་ངས་སེམས་ཐག་འདྲ་པོ་དེ་ཆད་སོང་། དེ་ནས་སེམས་ཐག་དེ་ཆད་ཚར་རྗེས་སུ་ད་ང་རང་ཤ་ཟ་འདྲ་པོ་འབག་སོང་ལ་རེད། དེ་ནས་ཤ་ཟ་འབག་པའི་བརྒྱུད་རིམ་གྱི་ཁྲོད་དུ་ད་ང་རང་ལ་ཚོང་གི་ཕྱོགས་ནས་དཀའ་ངལ་མང་པོ་འཕྲད་མྱོང་། སྤྱི་ཚོགས་ཀྱི་ཡང་གནོན་ཤུགས་མང་པོ་འཕྲད་མྱོང་། གྲོགས་པོ་ཕན་ཚུན་གྱི་བར་ལ་མགོ་གཡོག་མགོ་སྐོར་བཏང་ནས་ཡང་ང་ལ་ ལ་དཀའ་ཁག་ཧ་ཅང་མང་པོ་འཕྲད་མྱོང་། ཡིན་ན་ཡང་འཇིག་རྟེན་འདིའི་སྟེང་དུ་གྲྭ་པ་བྱས་ན་འདྲ། མྱི་སྐྱ་བྱས་ན་འདྲ། མི་ཟིག་ཡིན་པའི་ཆ་ནས་ད་དཀའ་ངལ་དང་ནི་སྐྱིད་སྡུག་དཀའ་ཁག་མང་པོ་ཅིག་འཕྲད་སྲིད་པ་རེད་བསམ་གི་ཡོད། དེའི་རྒྱུ་མཚན་གྱིས་རང་གིས་རང་ལ་སེམས་གསོ་འདྲ་པོ་བྱས་ནས་ད་རུང་མུ་མཐུད་དུ་དེ་ནས་ཚེ་སྲོག་ལྟ་ང་འདྲ་དེ་ད་ཤོར་སོང་ན་ཅིག་འགྲིག་གི་མ་རེད། མི་སུ་ཡིན་ན་ཡང་འཚོ་བ་གི་ཆེད་དུ་འབད་བརྩོན་བཟོ་དགོས་རེད། ད་རུང་སྔར་བཞིན་དུ་ཅིག་ད་ཅིག་འཇིག་རྟེན་གྱི་འཁོར་བ་ནང་ལ་མགོ་འཁོར་ནས་ད་དེ་འདྲ་ཞིག་འདུག་ཡོད་པ་དེ་འདྲ་འདྲ་ཅིག་ཡིན་ལགས། ལགས་སོ་ལགས་སོ། ཡ་ཡ་ཡ། ཨ་ནི་མཇུག་མཐར་ཁོང་རྣམ་པ་ཚོ་ལ་གསུང་བཤད་ཅིག་གནང་ཡ་ཡོད། དེ་ནི་མཇུག་སྒྲིལ་མ་རེད་ལེ། ད་ངས་དམིགས་བསལ་གནང་ཡ་ཅིག་མི་འདུག་ད་གཙོ་བོ་ནང་གི་གཙོ་བོ་དེ་ལྷ་ས་ཡིན་ན་འདྲ། དེ་ནས་ཁམས་པ་གི་ཕྱོགས་ཡིན་ན་འདྲ། ས་ཆ་གང་དང་གང་སོང་ན་དེ་ནས་འདི་འདྲ་བྱས་ནས་སྤྱི་ཚོགས་སྒང་ལ་འགྲོ་ཡི་སྐབས་སུ་ང་རང་འདྲ་ཡིན་ན་ཁ་འགེལ་རྒྱག་གི་མེད། ནམ་རྒྱུན་འགྲོ་ང་ཚོང་པ་ཟིག་ཡིན། ང་ཐད་གཏོང་བ་ཟིག་ཡིན། མི་ཕལ་བ་ཕལ་རྐྱང་ཟིག་ཡིན། དེའི་རྒྱུ་མཚན་གྱིས་འདི་འདྲ་བྱས་ན་ངས་སྤྱི་ཚོགས་སྒང་ལ་ཚང་མ་ལ་བལྟ་ནས་ཉུལ་ནས་འགྲོ་ཡི་སྐབས་སུ་ལོ་ཆུང་ཆུང་བྱིས་པ་དང་ནི་དེ་ནས་ཕ་མ་དེ་ཚོ་གི་བར་ནས་སྦྲགས་སྐད་བཤད་གི་ཡོད་པ། བསྲེས་སྐད་བཤད་གི་ཡོད་པ། ལྷག་པར་དུ་རྒྱ་ཡིག་རྒྱ་སྐད་འདི་དེ་རིང་ཁ་སང་གི་དུས་ཚོད་ནང་བཤད་ན་ད་ཤེས་དགོས་པའི་གི་དུས་ཚོད་ཅིག་ལ་སླེབས་འདུག་ཤེས་དགོས་གི་རེད། རྒྱ་ཡིག་རྒྱ་སྐད་འདི་ཤེས་དགོས་གི། འདི་ཡིན་ན་ཡང་ཀྲུང་གོ་རྒྱལ་ཁབ་གི་སྤྱི་སྐད་རེད། ཤེས་དགོས་གི། ད་ནི་ཡིན་ན་ཡང་དེ་ནི་ང་ཚོ་གི་ཕ་མ་དང་བུ་ཕྲུག་བར་ལ་དེ་ནི་རྒྱ་སྐད་བཤད་ནས་སློབ་མ་ཆུང་ཆུང་བྱིས་པ་མང་ཆེ་བ་ཟིག་གི་ད་དུས་སང་སྦྲགས་སྐད་མི་བཤད་མཁན་ཅིག་དང་བསྲེས་སྐད་མི་བཤད་མཁན་དེ་ཕལ་ཆེར་དཔེ་དཀོན་པོ་ཆགས་ཚར་འདུག་དེ་ནི་རང་གི་སྐད་ཙམ་ཡང་བཤད་མ་ཤེས་པ་ཡིན་དུས་ད་ལ་ཧ་ཅང་སེམས་སྐྱོ་པོ་འདྲ། ཡིད་ཕངས་པོ་འདྲ། དེ་འདྲ་བྱུང་གི་འདུག་དེའི་རྒྱུ་མཚན་གྱིས་མ་འོངས་པ་ལ་ང་ངོ་ཤེས་མཁན་ཡིན་ན་འདྲ། དྲ་བའི་ལམ་ཁ་འདི་ཡིན་ན་ཚང་མ་གི་ཤེས་མཁན་ཚང་མ་ཚོས་གི་མུ་མཐུད་དུ་ད་ཅིག་རང་གི་སྐད་དང་ཡི་གེ་འདི་ཚོ་ཐམས་ཅད་ལ་ཚང་མ་གི་འབད་བརྩོན་རེ་བཟོ་རྒྱུ་བཀའ་དྲིན་ཆེ་ཟེར་རྒྱུ་ཆེན་པོ་དེ་ཡིན་ལགས། ལགས་སོ་ལགས་སོ། འོ་ཡ། བཀའ་དྲིན་ཆེ། ཡ། ཁོང་འདི་ནས་ཇ་ཅིག་དྲངས། འོ་ལགས་སོ། བཀའ་དྲིན་ཆེ། ཡ། དེ་ནས་རྗེས་མ་མཇལ་ཡོང་རེད། ལགས་སོ་ལགས་སོ་ལགས་སོ། ཡ། དེ་ཇ་ཚོ། ཇ་ཡག་པོ་བཞེས་ཤོག་འོ་ལགས་སོ་ལགས་སོ། བཀའ་དྲིན་ཆེ། དེ་ནས་བྱ་བ་ལམ་འགྲོ། འོ་ཡ། བྱ་བ་ལམ་འགྲོ། འོ་ཡ། སྐུ་ཚེ་རིང་ཨ། ཡ། ཁོང་རྒྱ་ལོ་ནི་བོད་ལ་ད་ཡ་ཁོང་ཅིག་དྲིས་སོང་། ཁྱེད་ཡོང་བ་རེད། ཡ། ད་ང་ཚོ་ཕྱི་ལོགས་ལ་མར་ཅིག་འགྲོ་རེད། འདི་ནས་མར། གསུང་བཤད་ཡག་པོ་གནང་སོང་ཨ། ཡག་པོ་གནང་སོང་ཟེར་མཁན་ཚང་མ་དེ་མ་རེད་རྒྱབ་ད། དངོས་གནས་དྲང་གནས་དཔེ་རེད། ཁ་ཚ་དགོས་གཏུགས་ཀྱི་གསུང་བཤད་ད་དེ་འདྲ་བོ་རེད་བ། ཨ་ནི་ཁྱེད་རྣམ་པ་ཚོས་སྙིང་མ་སླེབས་མི་ཉན་འདུག་ན་ད་དུང་སྙིང་མ་ཁྲི་བརྒྱ་སླེབས་རན་འདུག་བ། མི་རེ་རེ་སྙིང་མ་ཁྲི་ཨ་ལ། དེ་འདྲ་ལ་དགོངས་དོན་རྒྱབ་རོགས། ང་ཚོ་ལྟོ་གོས་འདྲ་ཡིན། དགོངས་པ་མ་ཚོམ། དེ་འདྲ་ལ་དགོངས་དོན་རྒྱུ་དེ་མང་གནང་རོགས། ལགས་སོ་ལགས་སོ། ཁྱེད་གཉིས་ཀྱིས་ང་ཚོ་གཞིས་ཆགས་གཡས་སུ་ན་ཡོད་པ་གཉིས་རྣམས་ལ་བཀའ་དྲིན་ཆེ་དང་བྱ་བ་ལམ་སྟོན་ག་ཤོག་དེ་འདྲ་ལ་དགོངས་དོན་རྒྱུ་དེ་མང་གནང་རོགས། ང་ཚོ་ལྟོ་གོས་དང་ང་རང་ཚོ་དཀའ་ལས་རྒྱབ་རྒྱུ་ཡིན། དགོངས་པ་ཁྱོད་རྣམས་ང་མི་ལ་མགོ་སྐོར་བཏང་དུ་འདི་བྱས་བྱས་པ་ལས་ཀ་འདི་མེད། ཨོ་ཡ། ངས་ཁོང་ད་ལྟ་སྒོར་མོ་སྤྲད་སོང་ཨ། ཡ། ད་དུང་སྒོར་མོ་གཅིག་སྤྲོད། ད་ལྟ་སྒོར་མོ་སྤྲད་སོང་། ཨོ་ཡ། ཨོ་ཡ། ཡ། དེ་སྐུ་ཚེ་རིང་ཨ། ཨོ་དེ་རེད། ང་ཚོ་བོད་མི་རིགས་ཀྱི། ཡ། ཁོང་གསུང་གི། བློན་དམ་པའི་སངས་རྒྱས་དམ་པའི་ཀྱི་བསམ་ཡུལ་ཡོད་རེད། མང་ཚོགས་ས་ཆ་དེ་ག་བསྡད་པའི་ཆེད་དུ་མང་ཚོགས་ལ་མགོ་སྐོར་མ་བཏང་། ཁ་བསླུས་མ་རྒྱག་རོགས། བླ་མ་དཀོན་མཆོག་མཐོང་དང་བླ་མ་དཀོན་མཆོག་བདེན་པ་དམ་བཅའ་གནང་དགོས་རེད། དེའི་མིང་ལ་འདི་རྒན་ལགས་ལ་དགོངས་དོན་གནང་ཡིན་ན་ཁོ་རང་གི་སྡུག་པོ་འདྲ་རེད་ར་མ་རེད་ར། མི་ལ་མགོ་སྐོར་བཏང་གཉིས་མགོ་སྐོར་བཏང་སྙིང་པོ་ཁེ་ཁེ་ཡོད་མ། ང་ཚོ་བོད་མི་རིགས་ཆ་བཞག་ན་གཅིག་དང་ལོ་ངོ་27ནང་ལ་ཡ་ཆ་བཞག་ན་མའོ་ཀྲུའུ་ཞི་2021ནང་མའོ་ཀྲུའུ་ཞི་སྲིད་ཀྱི་དགུན་ཡ་ཐབས་རེད་ང་ཚོ། རེད་བ། ཞིང་ལས་ཐོག་ལ་མའོ་ཀྲུའུ་ཞི་བཀའ་དྲིན་ཆེན་པོ་གནང་བ་རེད་བ། དེ་ཏང་སྲིད་ཀྱི་ཡག་གསུང་བཤད་ཡག་པོ་གནང་། མའོ་ཀྲུའུ་ཞི་ཞིང་ལས་ཐོག་ལ་ གསུང་བཤད་གསུང་བཤད། སྲིད་ཀྱི་ཁྲིམས་རེད། ད་དེ་གཅིག་གཉིས་ཁ་བསླུས་བྱེད་མཁན་སུ་རེད། ད་ད་མ་གཏོགས་བྱེད་མཁན་དེ་སྙིང་པོ་ཁེ་ཁེ་མེད་པ་བྱེད་ཀྱི་རེད། གང་ལྟར་ལས་རྒྱུ་འབྲས་རྩ་དང་ང་ཚོ་སྡུག་པོ་དེ་ལ་རེད་དེ་ཁོ་གི་རེད། ཕྱིས་སུ་ཉ་རེ་རང་སླེབས་སོང་། མོ་ཚོ་གི་ཨ་མ། ཁོང་ཚོ་ཨ་མ། དཀའ་ལས་བརྒྱབ་ནས་འཚོ་བ་སྐྱེལ་ས་སྐྱེལ་ཐུབ་པ་གོ་རེད་ང་ཚོ། ཁོང་ཚོ་རེད་མ་རེད་པ་ཅོ། ང་ལ་ལོ་རྒན་པ་ཅིག་ཐང་ཡོད་མདོག་ཁ་པོ་རེད། ཁྱོད་ཀྱིས་ཁྱོད་བོང་གཅིག་ན་ཟླ་དགུ་ཡོད་རེད་བ། ཁྱོད་བོང་གཅིག་ཀ་བ་ནང་དུ་སོང་པ་གང་གི་ཨ་གོ་མ་བྱེད། ཨོ་ཡ། ད་ང་ཚོ་བོད་ལ་རྒྱ་ངོ་ལ་ཆ་བཞག་ན་མི་མ་ཤི་སོ་དུང་པོ་རེད། ཡ། དེ་ནས་སྐུ་ཚེ་རིང་ཨ། ཨོ། སྒོར་མོ་སྤྲད་སོང་ཨ། སྒོར་མོ་ཐུར་མ་གཉིས་སྤྲད་ཡོད་ལེ། ཡ། འགྲོ། མི་ཟེར་ཡ་དེ་འདྲ་མི་འདྲ་མང་པོ་ཡོད་རེད་བ། ཚང་མ་དེ་མི་ཡག་པ་རྐྱང་རྐྱང་རེད་བ། དེ་ཡིན་དུས་ཡང་ ཚང་མ་གི་སྐད་ཆ་དེ་གསུང་བཤད་དེ་ཉན་ན་ཡག་པོ་ཡིན་འདུག་བ། འོ་ཡ། ཚང་མ་དང་པོ་བརྒྱུད་སྐུར་རེ་ལས་རོགས་གྱིས། ཕྱི་ལོགས་ལ་ཡིན་མཁན་ཚང་མ་དེ་སྐད་དུ་ཡོད་པོ་དམར་པོ་འདུག་བ། དེ་ཅིག་སླེབས་ནས་ཡར་ནང་ལོགས་ལ་ཅིག་ཕེབས་རོགས་གནང་། བཀའ་དྲིན་ཆེ། ད་ང་ཚོ་འདི་རྗེས་ནས་ཡར་མར། Hello 美女，方便吗？唱一首歌吗？哈哈，不好意思啊，是哭死。 ཡ། ཁོང་རྣམ་པ་ཡིན་ཟེར་ཡ། བོད་ཚབ། བོད་འགྲོ་ད། སྤྱིར་བཏང་རེད་ན། འདི་རྒྱ་ཆེ་ནས་ཡར་མར་འགྲོ་སོང་ན། ད་ཅིག་མི་འདྲ་མི་འདྲ་སྒྱུ་རྩལ་གྱི་མྱི་ཁོང་ལྟ་བུ་དཔེ་ཡག་པོ་འདུག་བ། བཀྲ་ཤིས་བདེ་ལེགས། ཡ་ཡ། དེ་འདྲ་མང་པོ་ཅིག་འཕྲད་གི་རེད་ཟེར་གི་འདུག་བ། ཨོ་ཡ། འདི་ནས་མར་ཅིག་འགྲོ་ཨ། ཡ། བཀྲ་ཤིས་བདེ་ལེགས། འདི་ནས་སྐད་ཆ་ཉུང་ཉུང་ཅིག་དྲིས་ཟེར། དེ་གི་ད་དེ་གི་ད། ཨོ་དེ་ཅིག་ཁེལ་ཟེར། ཁོང་སྤྲང་མོ་རེད་འདུག་ཁྱེད་ཕ་ཡུལ་ག་ནས་རེད། གཞིས་ཀ་རྩེ་ནས། ཡ། གཞིས་ཀ་རྩེ་ནས། ཁོང་དངོས་གནས་གཤིས་ཀ་ཡག་པོ་འདུག་བ། ཁྱེད་ལས་ཀ་ག་རེ་བྱེད་ནི། ད་ལས་ཀ་ད་གྲུ་གསུམ་པའི་བྱེད་རྒྱུ། ཨོ། ལས་ཀ་ཡོད་མ། ཨོ་ལགས་སོ་ལགས་སོ། དེ་འདྲ་མ་ཟེར་ད་ང་ཚོ་དོ་དམ་པ་གི། ཡ། ལས་ཀ་ཡོད་མ་རེད་ཟེར། ཁོང་ད་ལྟ་དམའ་འབྲིང་རེད་བ། དམའ་འབྲིང་མཐར་ཕྱིན་ཡོད་ཡ་དེ་འདྲ་ཅིག་ཡིན་ཟེར། དམའ་འབྲིང་མཐར་ཕྱིན་ཚར་དུས། ད་ག་ནས་འགྲོ་དགོས་རེད། ད་མཐོ་འབྲིང་འགྲོ་རེད། ད་མཐོ་འབྲིང་འགྲོ་དགོས་ར། མཐོ་འབྲིང་ག་ནས་འགྲོ་དགོས་རེད། ང་གཞིས་ཀ་རྩེ་འགྲོ་རྩིས་ཡོད། གཞིས་ཀ་རྩེ་ལ། ཨོ་ཡ་ཡ་བྱུང་ཨ། ཨོ། ལམ་རིམ་སྐད་ཆ་ག་ཚོད་གི་ལམ་རིམ་སྐད་ཆ་ག་རེ་བཤད། ཨོ་སྐད་ཆུང་མ་རེད། བསམ་ཚོད་རེད། ཨོ་ཡ། ཨོ་ཡག་པོ་འདུག་ཡག་པོ་འདུག་སྐུ་ཚེ་རིང་ཨ། ཡ། དེ་ནས་ཁྱེད་ཕུགས་བསམ་ཅི་ཡོད་ཁོང་། དམག་མི་བྱེད། དམག་མི། ཨ་ཙི། ཡ་སྒྱུ་རྩལ་ག་རེ་ཡོད། ལ། བ་དུ་ད། ང་ཚོ་གླང་དར་མ་ཟེར་མཁན་སུ་རེད། གླང་དར་མ་ཟེར་མཁན་སུ་རེད། སྲོང་བཙན་སྒམ་པོ། རང་རེད། སྲོང་བཙན་སྒམ་པོ། ང་རིག་གནས་ཨ་མ། ང་རིག་གནས་ཨ་མ། རང་རིག་གནས་ཡོད་ངས་སྐད་ཆ། ཡག་པོ་ཅིག་དྲིས་དང་ཁོང་གླང་དར་མ། ང་ཚོ་གླང་དར་མ་ཟེར་མཁན་སུ་རེད། གླང་དར་མ་སྒྲུང་མཁན་དེ་སུ་རེད་ཟེར། ཐོན་མི་སམ་བྷོ་ཊ་མ་སྲོང་བཙན་སྒམ་པོ་རེད། སྲོང་བཙན། གླང་དར་མ་ག་འདྲས་བསད་པ་རེད། ཨོ་དེ་ཆེ་ད་སོང་། མིས་མདའ་རྒྱབ་ཀྱི། མིས་མདའ་རྒྱབ་ཡོད་རེད། མདའ་རྒྱག་མཁན་སུ་རེད་ཟེར། མདའ་རྒྱག་མཁན། གླང་དར་མ་བསད་སྟངས་རང་མ་ཤེས་ན་རང་བོད་རིགས་སྤུན་ཟླ་ཁུངས་གཏུགས་སླེབས་ཀྱི་མ། གླང་དར་མ་ཟེར་ན་འུ་དུམ་བཙན་པོ་རེད་བ། འུ་དུམ། རྒྱལ་རབས་ཆེས་རྗེས་མ་དེ། བཙན་པོ་རྒྱལ་རབས་མཐའ་མ་དེ་རེད་བ། མཐའ་མ་དེ་ཨོ། ཨོ། ད་ནི་རང་སྡེ་བ་ལས་སླ་ཆོས་ཁུག་འོང་། ལས་ཚ་གཅིག་ལ་ག་འདྲས་དབང་ཆེ་བ་རེད། ལས་ཚ་གཅིག་ལ་སྲོང་བཙན་ལ་དབང་ཆེ་ཆེ་རེད། ལས་ཚ་གཅིག་ལ་ག་འདྲས་དབང་ཆེ་བ་རེད་དེ། གང་གི་ན། ལས་ཚ་གཅིག་ལ་ག་འདྲས་དབང་ཆེ་བ་རེད། པོ་ཏ་ལ། ལས་ཚ་གཅིག་གཙུག་ལག། གཙུག་ལག་ཁང་། གཙུག་ལག་ཁང་། དེ་ནས་ཡ་མི་དེ་ཅིག་དྲིས་དང་། ཁོང་རིག་གནས་ཡག་པོ་འདུག་རིག་གནས་ངོམ་འགྲོ་དགོས་མ་གཏོགས་དེ་འདྲ་བྱས་དེ་ནི་རྒྱུ་མཚན་ཡོད་མ་རེད་བ། ང་ཚོ་པོ་ཏ་ལ་བཞེངས་མཁན་སུ་རེད། པོ་ཏ་ལ་བཞེངས་མཁན་སུ་རེད། སྲོང་བཙན་སྒམ་པོ་རེད། སྲོང་བཙན་སྒམ་པོ་ཁོ་རང་དགུང་ལོ་ག་ཚོད་ཕེབས་སོང་བཞེངས་པ་རེད། དགུང་ལོ་ག་ཚོད་ནས་བཞེངས་པ་རེད། དགུང་ལོ། དགུང་ལོ་དགེ་ལེགས་འཕེལ་ནས་བཞེངས་པ་རེད་ཀྱི། ད་མཐའ་རྒྱལ་རབས་ད། ད་འཕྲོ། འཇུག་སྒོ་འདི་དག་མི་འདྲ། ཆོས་ལོ་རྒྱུས་བཤད་དང་ང་ཉི་མ་དེ་ལ་ང་མང་བར་ཅིག་བསྟན་ཡོད་རེད། ང་ཡི་གར་ཉི་མ་ཐོག་པ་ཤོར་མི་དགེ་སློང་སྐྱེ་བ་འདི་ཡིན། ཆོས་ཀྱི་ལོ་རྒྱུས་བཤད་སོང་། སྲོང་བཙན་སྒམ་པོ་ཁོ་རང་ད་འདི་ཡང་བཤད་ངས་མ་ལབ་རེད་བ། ཨ་ནི་ཐུབ་དཀའ་མ་མིང་ག་འདྲ་ཐོབ་རེད། སྲོང་བཙན་སྒམ་པོའི་ཕ་ལ་ད་སྲོང་བཙན། སྲོང་བཙན་སྒམ་ཟེར་མ་ད། ཨ་ནི། ཐུབ་དཀའ་མ་ཡ་ཁོ་རང་མིང་ག་འདྲ་ཐོབ་རེད་དེ། ཐུབ་དཀའ་མ་ཟེར་ག་རེད། ང་རང་ཚོ་དགོན་པ་ཡོད་རེད་བ། ཐུབ་དཀའ་མ། ཙོང་ཁ་པ་ཨེ། ཐུབ་དཀའ་མ་ཁོ་རང་སྤྱན་ག་འདྲ་ཐུང་པ་རེད། ད་འདི་གས་ང་འོ་མ་ང་ཆོས་ལུགས་ལ་སྤྱད་ཅིང་། ཁོ་རང་ཡོང་གི། ཆོས་ལུགས་མ་འདྲི་ཟེར། ཁོང་ཆོས་ལུགས་སྐོར་མི་ཤེས་ཟེར། ཡ་སུའི་སྐོར་དྲིས་ན་ཆོག་རེད། དེ་ན་ལ་གི་ཡ་འདི་ན་དེ་ཅི་བཟོ་འདུག་ཅི་ཅུང་མ་འདི་འདི་ན་ཡིན་ད་ཧ། མ་ལབ་མ་ལབ་ཟེར་པ་ཡ་རྒྱ་རི་དེ་རེད། མ་ལབ་ཟེར་རྒྱ་རི་དེ་རེད། ག་རེ་ཟེར། ཨོ། ཡ་འདི་ན་ཕེབས་དགོས། ཐུབ་དཀའ་མ་སྤྱན་ག་འདྲ་ཐུང་མི་ཉན་ཁྱེད་རང་འགྲེལ་བཤད་རྒྱབ། ཡ་ཁོང་ད་ལྟ་དྲི་བ་ན་ཡག་ཤོས་དེ་འདི་ན་ཕེབས་དགོས། ཁྱེད་འདི་ནས་རྒྱལ་པོ་དེ། འུ་དུམ་བཙན་པོ་དེ་སྒྲུང་མཁན་སུ་རེད་ཟེར། གྲོང་ཉིད་ད། དེ་ཧ་གོ་དགོས་རོ། ཡིན་གཅིག་མིན་གཅིག། ད་ང་ཆོས་ལུགས་ཅི་ཡ་ཅིག་མེད། ཆོས་ལུགས་འབྲེལ་བ་ཡོད་མ་རེད་དེ། ཡ། རྩེད་མོ་ལབ་མཁན་ད་ག་ཡོད་མ། ཁོང་ཤེས་ཡོད། སློབ་མྱོང་ཡོད་རྒྱུ་རེད་བ། 100%། སློབ་མ་རེད། སློབ་མ་ཚང་མ་སློབ་ཀྱི་ཡོད་རེད་དེ། བརྗེད་འགྲོ་རེད། ང་ཡིན་ན་བརྗེད་ནོ་དེ། ཨོ་ཡ། དེ་འུ་དུམ་བཙན་པོ་སྒྲུང་རྙིང་དེ་སུ་རེད། ཀླུ་ལུང་དཔལ་རྡོར་ར། སུ། འུ་དུམ་བཙན་པོ་སྒྲུང་རྙིང་། འོ་ན་གླང་དར་མ་ཟེར་མཁན་རེད་པ། ཨོ། ཁོ་རང་འདི་མ་རེད། ཁྱེད་རང་ཚོ་ཨ་ཁུ་ཚོ། ཁྱེད་རང་ཚོ་ནོར་བ་རེད། སུ་རེད། གླང་དར་མ་སྒྲུང་རྙིང་དེ་ས་སྐྱ་སྐོར་རེད། གླིང་གེ་སར་རྒྱལ་པོ་རེད་པ། གེ་སར་རྒྱལ་པོ་རེད། སུ་རེད་ཟེར་ལ། གླིང་གེ་སར་རྒྱལ་པོ་རེད་པ་ཟེར་ནི། གླིང་གེ་སར་རྒྱལ་པོ་ཨེ། སུས་ཟེར། གླིང་གེ་སར་ག་མེད་ན་ག་འདྲ་ཟེར་རོ་གོ་ད་ཅི། མདའ་འཕངས་ཟེར་གི་རེད། ཨོ། དངོས་གནས་ཟེར་ད། དངོས་འབྲེལ་ཟེར་ཡོད། དེ་ཡི་གེ་ནང་ལོགས་ཡོད་རེད། ལོ་རྒྱུས་ནང་། ལོ་རྒྱུས་ནང་ཡོད་རེད། ང་ཚོ་བོད་ཀྱི་ཆོས་འབྱུང་གི་ནང་ཡོད་རེད། གང་ག། གང་ག་བོད་ཀྱི་ལོ་རྒྱུས་ནང་ཡོད་རེད་ཟེར་རེད་ལ། སྐད་ཆ་བཤད་ཐུབ་ཀྱི་མི་འདུག་ཡ། དེ་རེད། དེ་རེད་རེད། ཁ་ཐུག་ཁ་ཐུག་ཤོད་དང་། ང་ཆང་རག་འཐུང་མཁན་རང་འདུག་བ། ལགས་སོ་ལགས་སོ། ཡ་ཁོང་དེ་རེད། འུ་དུམ་བཙན་པོ་སྒྲུང་རྙིང་དེ་གེ་སར་རྒྱལ་པོ་རེད། གེ་སར་རྒྱལ་པོ་རེད། རེད། གེ་སར་རྒྱལ་པོ་རེད་ཟེར། ཡ་ཁོང་ཅི་སོང་རེད་ལེ་ལ། དངོས་གནས་གེ་སར་རྒྱལ་པོ་མ་རེད། ལོ་རྒྱུས་ཡིག་ཚང་ག་རེ་ནང་ཡོད་རེད། དེ་ལོ་རྒྱུས་ཡིག་ཚང་ག་རེ་ནང་ཡོད་རེད། གླིང་གེ་སར་རྒྱལ་པོ་དུམ་ན་ཡོད་རེད། དུམ་ན། སྒྲུང་ནང་ཡོད་རེད། དུམ་ན་ག་འདྲ་ཁོ་རང་སྐུ་ག་འདྲ་བཞེངས་མི་གང་ག་ཡོད་རེད། གང་ག་གང་ག་ཡོད་རེད་ཟེར། ཡ་ཡ། དེ། ཡ་ཨ་ན་ཡ་ཁྱེད་རང་ཚོ་ལས་སླ་པོ་བསྐུར་རོགས་ག་གུ་རུ་མི་འདོར་བ། ཡ་ཚུར་སྐར་མ་ཁོ་རང་སྤྱན་ག་འདྲ་མཚུངས་པ་རེད། འདི་ང་ཤོད་ལ་ང་ཡོད་དེ་ག། ང་ཚོ་བླ་མ་ཚུར་སྐར་མ་ཁོ་རང་སྤྱན་ག་འདྲ་མཚུངས་པ་རེད། ཚུར་སྐར་མ། དེ་ལས་སླ་ཤོས་རེད། ང་ཚོ་བོད་རིགས་ངོ་ལ་ལས་སླ་ཤོས་རེད། དེ་མ་ཤེས་ན་ཁྱེད་རང་ཚུར་སྐར་མ་དགོན་པ་སྐུ་ཞབས་རྒྱལ་བ་དེ་རྙིང་པ་མ། དེ་ག་རེ་ཡ། རེད་མ་རེད། ཚུར་སྐར་མ་ཁོ་རང་ལོ་ཆུང་ཆུང་སྒང་ལ་སྤྱན་ག་འདྲ་མཚུངས་མི་རེད་པ། ངས་དེ་བཤད་ཡས་ཀྱང་ངས་ཀྱང་། ཁོང་གཤིས་ཀ་ཡག་པོ་འདུག། ཁོ་རང་ཡུམ་གྱིས་ཁོ་རང་དོལ་པོ་ཅིག་ནང་བཅུག་པ་རེད། དོལ་པོ་ཅིག་ནང་བཅུག་ནས་ནམ་ཟླའི་སྐར་མ་མཐོང་ཟེར་རོ། ཁོ་རང་ལ་འོ་ཚུར་སྐར་མ་འོ་དེ་ལ་མིང་ཐོགས་རེད། ཡ་ཡ། དེ་མ་ཡིན་པ་ཅིག་དྲིས་དང་། ད་ལས་སླ་པོ་ཅིག་དྲིས་དང་། རེད་པ། ཡང་རེད་པ། ལས་སླ་པོ་དེ་ལ་ལས་སླ་ཡོད་མ་ནི་དཀའ་ལས་ག་རེ་ག་རེ་འདུག་ཅི་རེད། ཁྱོད་རང་འགྲེལ་བཤད་ཞིག་རྒྱོབ་དང་། ག་འདྲས་སེ་བྱུང་། ཚུར་སྐར་མ་ཁོ་རང་སྤྱན་མཚུངས་ཡ་དེ། ཁོ་རང་ཡུམ་གྱིས་ཁོ་རང་དོལ་པོ་དེ་ནང་བཅུག་ནས་ནམ་ཟླའི་སྐར་མ་མཐོང་ཟེར་བཞག་རོགས་ལབ་རེད། དེ་ད་ཁོ་རང་མིང་ལ་ཚུར་སྐར་མ་ལོ་འདྲ་བཏགས་པ་རེད། ལྗིད་ཁོག་བརྒྱབ་པ་རེད། དེ་མ་དུ་ལོ་ཡ་དུ་ལོ་དེ་ཅང་ཡ་དུ་ནི་ཚུར་དགོན་པ་ང་དུ་ཉུ། རེད་རེད་རེད། ཚུར་བུ་དགོན་ཨེ། ཚུར་དགོན་པ། ཀརྨ་ཀཾ་ཚང་། ཚུར་དགོན་པ། ཀརྨ་བཀའ་བརྒྱུད་རོ། ཀརྨ་ཀཾ་ཚང་། ཀརྨ་ཀཾ་ཡང་འོ་རེད། འོ་ཡ། ཁོང་དེ་ཟེར་གི་འདུག་བ་ཡ། ཨ་ནི་དྲི་བ་གཞན་པ་ཅིག་དྲིས་དང་། ལས་སླ་པོ་དེ་འདྲ་ད་དུང་ཅིག་དྲིས་དང་། དྲི་བ་ལས་སླ་པོ་མང་པོ་དྲིས་སོང་བ། ཡ་ཅིག་དྲིས་དང་། ཁོང་ཆོབ་ཚ་པོ་འདྲ་འདུག་བ། ཆོབ་ཚ་པོ་ནས་སྐད་ཆ་ཅིག་ད་ཅི་ག་གེ་ཧ་གོ་རེད། ཅི་དང་ང་ཚོ་བོད་རིགས་མིན་ན་སྐད་ཆ་ག་རེ་བཤད་དགོས་རེད་བ། རྐང་ཤུ་ཀུ་རི། རྐང་ཤུ་ཀུ་རི་ཟེར་ས་རེད། ང་ཚོ་ཞིང་པའི་ངོ་ལས་ཧ་གོ་གི་རེད་བ། རྐང་ཤུ་ཀུ་རི་རེད་བ། ཡ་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 ཡ། དེ་སྐུ་ཚེ་ཚིག་མ་རེད། སེམས་ལ་མ་ཤོར། ཡ་དེ་རྗེས་མ་མཇལ་ཡོང་ཨ། ཨོ་ཡ། གླིང་དར་མ་སྒྲུང་རྙིང་དེ་སུ་རེད་ཟེར། གེ་སར་དེ། གེ་སར་དེ་ཟེར། གེ་སར་རེད་ཟེར། དེ་མ་རེད། རྩེད་མོ་ལབ་དགོས་ཁོང་གི། དེ་ལྷ་ལུང་དཔལ་གྱི་རྡོ་རྗེ་ཟེར་རོ། ལྷ་ལུང་དཔལ་རྡོ་རེད་བ། ཨོ་ཡ། སྐུ་ཚེ་རིང་ཨ། ཡ། ཁོང་ལ་ཡ་ད་དྲི་བ་ཅི་ཟེར། ད་སོ་ག་ཚོད་རྒྱག་རེད། སོ་ག་ཚོད་རྒྱག་རེད། ཨོ་ཡ། ཡ་ད་ཁོང་དྲི་བ་ཡག་པོ་རེད་འདུག། ཁོང་ལ་ཡ་ཅིག་དྲིས་དང་། ཡ་ད། ཡ་ཁོང་དྲིས། ཡ་ཁོང་ཅི། ཡ་ཁོང་ལན་རྒྱག་ཡ། ལགས་སོ། རེད་རེད། མི་སུ་ཡིན་ན་ཕར་ཚུར་སློབ་སྦྱོང་བྱེད་དགོས་རེད་བ། རེད། གང་ན་ཁ་ལས་བཤད་རེད་བ། ལུང་བསྟན་རེད་མེད་ད་རེད་བ། ཡ། རེད་རེད། ལུང་བསྟན་རེད། ང་རང་ཨ་རག་ང་བསྟན་ཡ་མི་ལུང་བསྟན་ཡ་མེད་ད་རེད་བ། རེད། ཨོ་ཡ། ཁྱེད་རྣམ་པ་ཚོ་སྙིང་མ་གཅིག་དང་ཇུས་འགོད་ཅིག་སླེབས་ཤོག། སྙིང་མ་དེ་དང་ཇུས་འགོད། དཀོན་མཆོག་རེད་མེད་པའི་རེད་བ། ཨོ་ཡ། ཡ་འདི་ན་ཡར་ཅིག་འགྲོ། འདི་ན་ཡ། ཡ་ཡར་འགྲོ་ཡ། ང་ཡར་བཏང་ཉིན་མ། ཨོ་ཡར་བཏང་མ་རེད། ཡ་ཁོང་བཏང་། ཡར་བཏང་གི་མ་རེད་ཟེར། རེད་རེད། ཕར་ཚུར་ཅིག་འགྲོ། འདི་ན། རེད་རེད་རེད། འདི་ན་ཡང་མི་མང་པོ་རོགས་ཚར་ལམ་བཀག་སོང་ན། ཁོང་རྣམ་པ་ཚོ་ཡང་ཅིག་ཟེར་ཡོང་རྒྱུ་རེད་བ། ཚོང་ལས་བཀག་འགྲོ་རེད་བ། ཁ་ཤས་ཅིག། ཡ་འདི་ན་སྟབས་བདེ་ཤོས་ཀྱི་ས། ཡ་ད་ལབ་གི་འདུག་ཁོང་། ཡ་འདི་ན་ཕེབས་ཡོང་། འདི་ན། ཡ། ད་ང་རང་གཉིས་སྐད་དེ་བ་དེ་བ་འུར་དེ་ར། སོ་སོ་གིས་ཧ་གོ་བ་བྱོས་ར། སོ་སོ་ཧ་གོ་བ་བྱོས་ར། ངས་སྦྱང་དགོས་རེད་ར། དངོས་འབྲེལ་རེད་མ་རེད། སློབ་སྦྱོང་ཟེར་ཡ་དེ་འདྲས་རེད་བ། ངས་མ་ཤེས་འཇོག་ཆོག་ར། རང་གིས་ང་ལབ་རེད་བ། ངས་མ་ཤེས། ངས་ཤེས་འཇོག་ཆོག་ར། རང་ལབ་རེད་བ། དེ་འདྲས་སེ་ཕར་ཚུར་སློབ་སྦྱོང་ཞིག་དང་སློབ་སྦྱོང་ཟེར་དེ་འདྲས། སྟེང་མ་རེད། རླུང་སྟེང་མ་རེད། ང་དེ་འདྲས་ཡོད་མ་རེད། ང་དེ་བ་ཁུ་ཤོ། སོ་སོ་ཡིན་སོ་སོ། ཡ་སོ་སོ་ཡིན་ཟེར། ཁྱེད་རིག་གནས། རང་ལོ་རྒན་པ་རེད། རྒན་པ་རེད་ཡིན། སོ་སོ་རིག་གནས་ཡག་འདུག་ང་རིག་གནས་མེད། རྒན་པ་རེད། རྒན་པའི་རྒན་གསོ་ཡིན། ཆུང་ང་ཆུང་དུས་ཟེར་བ་ར། བྱས་ཙང་རྒན་པས་ཅིག་ལབ་ན། རང་རྒན་པ་རེད། ཁྱེད་གཉིས་ལོ་སུ་ཆེ་རེད། མོ་རང་ཆེ་བ་རེད། མོ་རང་ཆེ་བ་རེད། ཁྱེད་ལོ་དགུང་ལོ་ག་ 20 ལས་དེ་རེད། 20 ལྷག་ཙམ། མོ་རང་ལོ་30རང་ལས། སོ་ཧོ་20 ལྷག་ཙམ་རེད། ཁྱེད་ཡ་20 ལྷག་ཙམ་རེད། ང་20 ལྷག་ཙམ་རེད། 24 རེད། ང་24ཏག་ཏག་རེད་ད། 24ཏག་ཏག་ཨེ། ཡ་ཡ། ད་ཁྱོད་རང་ཅིག་ལབ་དང་། ཅིག་ལབ་དང་། དངོས་འབྲེལ་ཕར་ཚུར་སློབ་སྦྱོང་རེད་བ། རེད། ང་རང་ཚོ། ཡ་ཁྱེད་རྣམ་པ་ཚོས་ཐད་གཏོང་ནང་གསན་གཟིགས་གནང་མཁན་མི་གྲངས་2000ལ་ཡ་རྒྱབ་སྐྱོར་ཨ། ཁོང་དངོས་གནས་རིག་གནས་ཡོད་མཁན་དེ་འདྲ་རེད་འདུག་ཡུལ་སྐོར་ཅིག་དང་རྙིང་མ་དེ་ཡིན་གཅིག་མིན་གཅིག་ཨ་འདྲས་སུ་ང་ལས་སུ་སྦྱང་ཉེས་དྲུག་གིས་སྦྱང་དགོས་རེད་བ། མི་ཟེར་གྱི་དངོས་འབྲེལ་ཡིན་ད། མ་ཤེས་འཇོག་དེ་སྦྱང་དགོས་རེད་བ། དེ་རེད། གཞིས་ཀ་རྩེ་དཀྱིལ་ག་རེད། ཨའོ། གཞིས་ཀ་རྩེ་དཀྱིལ་ག་རེད། གཞིས་ཀ་རྩེ་དཀྱིལ་ཡ། བཀྲ་ཤིས་ལྷུན་པོ། ས་ག་འདྲ་དང་ས་ག་འདྲ་དང་ལམ་ག་འདྲ་ལམ་ག་འདྲ་རེད། ག་ས། ས་གསལ་པོ་གསལ་རྐྱང་ལབ་དང་། གསལ་པོ་གསལ་རྐྱང་། ག་ལེ་ག་ལེ་ལབ། ང་མགྱོགས་ཐག་ཆོད་རྒན་ནོ། དེ་ཚོ་མགྱོགས་ནོ། ས་ད་གཞིས་ཀ་རྩེ་དཀྱིལ་བཀྲ་ཤིས་ལྷུན་པོ་རེད་བ། རང་གི་ལམ་བ་ང་ཞིག་ལེན་དགོས་པ། ས་གང་ས་གང་ལ་དོ། དོན་གང་ས་གང་ལ་བསྡད་མཁན་སུ་རེད། ས་ག་ས་ག་ལ་འགྲོ་དེ་ནི། དོན་གང་ས་གང་ལ་བསྡད་མཁན་སུ་རེད། ས་ག་ས་ག་ལ་ཕྱིན། དོན་གང་ས་གང་ལ་བསྡད་མཁན། ད་དེ་ཧ་གོ་མ། དེ་ང་ཚོ་ར་སེམས་ཅན་རེད། སེམས་ཅན། སེམས་ཅན། སེམས་ཅན་ཨོ། ཁོ་པི་བི་ན་པེ་དེ་ཡིར་བ། དེ་གི་མ་བ། ཨོ་ཁོང་དྲི་བ་ཡག་པོ་འདྲི་ད་ཡ། ད་དུང་མ་ཐོན་ཡིན་ད་དཔེ་ཡག་པོ། ད་མེ་རླུང་མ་དེ་ཨ་ཡ་རེད་བ། དེ་རེད། ཡ། ཨོ་ད་དུང་མ་ཐོན་ནས་དྲི་བ་དྲིས་ད་གནད་འགག་ཡོད་མ་རེད། རེད། ལོ་རྒྱུས་ཡིན་ན་རེད། ག་རེ་ཡིན་ན། མ་རེད་ཟེར། ག་རེ་ཡིན་ན་དྲིས་ད་ག་རེ་འོ་འདྲ། རྒྱ་ལ་དེ་རྒྱ་རྒྱ་རྒྱ་མ་ང་ཞིག་གི་དེ། རེད་ཡ། ཡ་ད་ལབ་རྒྱུ་གཅིག་གཉིས་གསུམ། དྲིས་གི་མ་རེད་དངོས་འབྲེལ་ད། གཅིག་གཉིས་གསུམ་ཡ་སེ། གདན་ས་དང་དཀོན་མཆོག་རྒྱུ་གུ་དུ་མ་ན་རོ། ཁོ་རང་དེ་དངུལ་སྤྲད་མ་རེད་བ། གདན་ས་དང་དཀོན་མཆོག་དེ་རེད། དངུལ་སྤྲད་དགོས་མ་རེད་ཟེར། ང་ལབ་དེ་ཁོ་བ་སྐུ་ཞིང་འདུག་མི་གང་ག་བལྟས་པ་རེད། མི་གང་ག་བལྟས་ན་གལ་ཡོད་མ་རེད་བ། མི་གང་ག་སྦྱང་དགོས་རེད་བ། དེ་རེད། སྦྱང་དགོས། སློབ་སྦྱོང་བྱེད། ད་ཅོ་རེ་ང་དེ་བ་དུ་ཀུན་ད་དམ་དུ། ད་དེ་བ་ཆུ་ཀུ་རིང་ད་ཡིན་པ། རེད་རེད། ད་རུ་ད་བ། ཡ་ཅེ་ཅུང་མ་རེད་ཡ། ཁོང་གཅིག་དྲིས་ད། གཅིག་དྲིས་ད། ལོ་རྒྱུས་སྐོར་ནས་གཅིག་དྲིས་ད། ལོ་རྒྱུས་སྐོར་ངས་ཞེ་དྲག་ཤེས་ཆོས་རྒྱལ་མེས་དབོན་རྣམ་གསུམ་ག་རེ་རེད། ཆོས་རྒྱལ་མེས་དབོན། ཆོས་རྒྱལ་མེས་དབོན་རྣམ་གསུམ་ག་རེ་རེད། མེས་དབོན་རྣམ་གསུམ་ག་འདྲ་མེད་བྱས་རེད། ཁོ་རང་ཚོ་ག་གེ། མེད་བྱས་རེད་ལ་མ་རེད། ང་རང་བསམ་པ་ལས་མེད་བྱས། མེས་དབོན་རྣམ་གསུམ་ག་རེ་རེད་ལབ་ཡིན། ག་ད་ག་གི་ད་ག་གི་རེད། མེས་དབོན་རྣམ་གསུམ་དེ་བོད་རུ་ཁུངས་གཏུགས་སླེབས་པ་རེད་པས། སླེབས་མ་རེད་པ། ཨ་ལས་སླེབས། དེ་རྒྱ་མིའི་ཁུངས་གཏུགས་རེད་པ། ཨ་ལས་ཡོད་ཡོད་ཡོད། ཡ། ཡ་ཡ། ད་དུང་ཡ་ཁོང་གཅིག་དྲིས་དང་། མཁན་སློབ་ཆོས་གསུམ་དྲིས། མཁན་སློབ་ཆོས་གསུམ། མཁན་སློབ་ཆོས་གསུམ་ག་འདྲ། མཁན་སློབ་ཆོས་གསུམ། མཁན་སློབ་ཆོས་གསུམ། མཁན་སློབ་ཆོས་གསུམ་ག་འདྲ་བྱས་པ་ཡིན་ན་ཨ་ཅེ། མ་རེད། མིང་ལ་ག་རེ། མཚན་ལ་ག་རེ་གསུང་དགོས། ཁོང་མཚན་མཁན་སློབ་ཆོས་གསུམ་ཟེར་བ། ཁོང་ག་འདྲ་མིང་ཐོབ་རེད། ངས་ཕར་ལན་རྒྱག་དགོས་ད་ནི། ག་འདྲས་སེ་ཐེབས་རེད་ཟེར་ན། ཁོ་མཁན་སློབ་ཆོས་གསུམ་དང་། ཁོ་རང་ལ་མཚན་དེ་ག་འདྲ་ཐོབ། ངས་ཕར་ལ་རང་ལན་རྒྱག་རོགས་ཞུ་ཡིན་ད་ནི། དེ་ཧ་གོ་མ་སོང་། དེ་སྔོན་འགྲོ་ཧ་གོ་མ་སོང་། ཡ་ཁོང་ལ་ཕར་རང་ལ་རང་གིས་བཤད་མི་འདུག་ཁྱོད་རང་ཅིག་དྲིས་ད་ནི། མཁན་སློབ་ཆོས་གསུམ་ཁོ་རང་མིང་ཐོབ་རེད། ཁོ་རང་དགུང་ལོ་22ལ་མིང་ཐོབ་རེད། ཁོ་རང་མིང་ཟེར་ཨ་ཙི། ཁོང་མིང་ལ་མཚན་ད་ཧར་སོ་དང་དུ་བུ་རུང་བ་ཁོ་རང་མཚན་དེ་22ལོར་ཐོབ་རེད། 22 ལོ་ལ། ལོ་22། ཐོབ་རེད་པས་མིང་ལ། ཁོ་རང་མཚན་ལ། སྐུ་ཆུང་ཆུང་རེད། མཚན་ལ། ལོ་ ཆུང་ཆུང་དེ་ཙམ་ཡོད་ར། དེ་ཙམ། ཁོ་རང་ངོ་ལ་ཆ་བཞག་ན། ང་ཚོ་བོད་ངོ་ལ་ཆ་བཞག་ན་ཁོ་རང་གཟུགས་པོ་བདེ་པོ་རེད། ཁོང་གཅིག་གསུངས་དང་། ག་རེ་ངས་ཆི་བྱེད་ཀྱི་རེད། མཁན་སློབ་ཆོས་གསུམ་ག་རེ་གསུངས་རེད་ཟེར་ཁོང་གིས། 13། མཁན་སློབ་ ཆོས་གསུམ། ཆོས་གསུམ། ངས་ཧ་གོ། མཁན་སློབ་ཆོས་གསུམ། མཁན་སློབ་ཆོས་གསུམ་ཟེར་ན་ཆོས་རྒྱལ། དེ་ནས། ཆོས་རྒྱལ་ཁྲི་སྲོང་ལྡེ་བཙན། ཨོ་ལེ། ཆོས་རྒྱལ་མེས་དབོན་རྣམ་གསུམ། མཁན་ཆེན་བོ་ཊི་དང་། ད་ཁྱེད་ཚོ་ད་འདྲ་གི་རེད། ཡ་ད་ཤེས་ཀྱི་དང་ད་དེ་འདྲ་ཡ་འདི་ན་ཕེབས་གི་འདི་ན་ལྟོ་ཟ་འདི། མ་ཕེབས་གི་སི་ཡ་ང་ཚོ་འདི་ནས་མ་ཅིག་འགྲོ་ཁོང་དུ་སོང་མ་ཅིག་འགྲོ་ཡ། ཨ་ལ། ཡ། བུ་ར་ཅན་གྱི་ཁོ་དེ་ཟེར། དེ་མཐོང་ནི་དེ་ཆེ་མ་རེད། རེད་རེད་རེད། དེ་རེད། དེ་ཐོང་མ་ཆེ་ཡ། དེ་སོ་སོ་ནོར་བུ་གྱི་གི་ར་མི་ཚོ་གྱི་དེ་མི་ཕ་ཚོ་ཡིན་ན་མི་ཚོ་གྱི་དེ་རེད། མི་ཚོ་དེ་འདྲ་རེད་ཡ། རེད་རེད། འགའ་ཤས་ཡིན་ན་ཡག་པོ་ཡོད་རེད། འགའ་ཤས་ཡིན་ན་དེ་ནོར་བུ་གྱི་གི་དེ་ཐོང་ཐོང་ར་མི་ཚོ་གྱི་ཡག་པོ་མ་རེད། ཨོ་ཡ། ཡ་སྐུ་ཚེ་རིང་ཨ། ཡ་ད་ང་ཚོ་ཁོང་གི་འདྲ་རེད། ཁོང་གཤིས་ཀ་ཡག་པོ་འདུག་ཁྱེད་ཕ་ཡུལ་ག་ནས་རེད། ང་ཕ་ཡུལ་སྟེང་ཆེན་ནས། སྟེང་ཆེན། ཆེན་པོ་སྟེང་ཆེན། ལས་ཀ་ག་རེ་བྱེད་ནི། ད་ལྟ་ལས་ཀ་དམིགས་བསལ་ཅིག་མེད། དམིགས་བསལ་ཅིག་མེད། ཨོ་ལགས་སོ་ལགས་སོ། ཁ་ལོ་ལམ་ཆས་བྱུང་འདུག་གཞས་བཏང་ཤེས། བཏང་མི། བཏང་མི་ཤེས། ཨོ་ཡ། ཡ། ཡ་ཁོང་དྲི་བ་ཁ་ཤས་ཅིག་འདྲི་དང་མི་འདྲི། ཡ་འདྲི་ཤེས། བོན་པོ་ཡོད་བ། བོན་པོ་གི་རེད་ལ་ཁ་ཤས་ཅིག་དྲིས་ཤོག་དང་པོ་ཟེར་ན། བོན་པོ་གྲུབ་མཐའ་ཡོད་ད། གྲུབ་མཐའ་བན་དེ་བོན་པོ། གྲུབ་མཐའ་འདི་ནས་ཡར་ཅིག་འགྲོ། འདི་ནས་ཡར་ཡ། འདི་ལམ་ཀ་ཡ་དེ་ནས་ཡར་ཅིག་འགྲོ། ཨོ་ཡི་རེད། ཡ། ཨོ་ཡ་བཀའ་དྲིན་ཆེ་ཨ། ཨོ་ཡ། བཀྲ་ཤིས་བདེ་ལེགས་ཡ། ཁོང་གཞས་ཡག་པོ་བཏང་ཤེས་རོ། དངོས་གནས། ཡ་ཡ་ཡ། ཁོང་གཞས་བཏང་ཤེས་ཀྱི་རེད་བ། རེད། གཞས་བཏང་ཤེས། ཆོས་དབྱིངས་རྩེ་ག་ཡོད། ཆོས་དབྱིངས་ཡོད། ཆུ་ཚོད། ཆོས་དབྱིངས། སྒྲ་དབྱངས། སྒྲ་དབྱངས་ཡོད་ལ། ཨོ་ཡ་ཡོད་ན་འདི་ན་ཁོང་སྤྲོད་དགོས་ལ། ཁོང་ཁ་པར་ཁོང་སྤྲོད་དགོས། ངས་ཁོང་དང་པོ་དྲི་བ་ཅིག་དྲིས་སོང་། དྲི་བ་ཅིག་འདྲི་རོ། རེད། མགྱོགས་པོ་རོ། ཡ་ཁོང་ད་ག་རེ་ག་རེ་སྐོར་དྲིས་ན་ཆོག་རོ། ཡ་བོད་གྲུབ་མཐའ་ག་ཚོད་ཡོད་རེད་ཡ། ཁོང་གྲུབ་མཐའ་ཅིག་དྲིས་ཡོད། གྲུབ་མཐའ་དྲུག་རེད། དྲུག་ཡོད་རོ། ག་རེ་དྲུག་རེད། བོན་པོ། བན་དེ། རྙིང་མ། ས་སྐྱ། དགེ་ལུགས། ཇོ་ནང་། ཨོ་ཡ། ཡ་དེ་ནས་ཡ་ཁྱེད་ལ་དམིགས་བསལ་ག་འདྲ་གསུང་ཡ་ཡོད་གལ་ཡོད་མ་རེད་ཡ། ཅིག་གསུང་། དམིགས་བསལ་ད་རང་གི་དམིགས་བསལ་གྱི་དྲི་བ་ཞིག་དྲིས་ཡོད་ན་མ་གཏོགས་ང་ལ་དམིགས་བསལ་གྲ་སྒྲིག་གི་མེད། ངས། ཡ་ཡ་ཡ། ད་ནི་ངས་ཕལ་ཆེར་དྲི་བ་ཁྱེད་ཚང་མ་ཤེས་ཡོད་ས་རེད་བ། ཡག་པོ་འདུག་ཚང་མ་ཕལ་ཆེར་ཤེས་ཀྱི་མ་རེད། ཡག་པོ་འདུག་ད་དངོས་གནས་ཡག་པོ་འདུག་ཡ། རེད་རེད་རེད། ཨོ་ཡ། ཡ། ཨ་ནི་སྐུ་ཚེ་རིང་ཨ། ཡ། ཁོང་ཡ་གཞས་བཏང་ཡོང་གི་ཡིན་ཟེར། གཞས་ག་འདྲ་བཏང་གི། ཡ་ག་འདྲ་བཏང་ན་ངས་བཟུང་ཡོང་སྐད་པོ། སེམས་ལྷོད་ལྷོད་ཡིན་པ་ཐད་ཀར་ཡིན་ན། ཡ་གཅིག་གཉིས། ཁོང་ཆོས་དབྱིངས་ཡ་བཞག་ཡོད། ཡ་བཞག་ཡོད། གཅིག་གཉིས་གསུམ། ང་མ་བཟུང་གཏོང་ཤེས་ས་མ་རེད། ཡ་ཡ་ཨོ་ཡ། འདི་ང་དོ་ཁར་བསྒྱུར་ཏེ་ཟེར་རེད། དོ་ཁར་བསྒྱུར་ཏེ་ཟེར། ཨོ་ཡེ། དོ་ཁར་རྒྱག་ཨང་རེད། དེ་རྒྱག་དང་ད་ལྟ་རྒྱག་ཐམ་རེད། ཨོ་ཡེ། ང་ཚོ་ལ་ནི་འདི་ལ་འཛོམས་འཛོམས་སྣང་བ་སྐྱིད་པ་ལ་ཡེ། དེ་འདི་འཛོམས་རྒྱུ་ལ་ཤོང་ན་སྣང་བ་སྐྱིད་པ་ལ། དེ་འདི་ལ་ནི་འཛོམས་པའི་སྣང་བ་སྐྱིད་པ་ལ་ཡེ། ཡང་སྐྱིད་གོ་ཆ་ལ་མ་གཏོང་སྣང་བ་སྐྱིད་པ་ལ། ཡང་སྐྱིད་གོ་ཆ་ལ་མ་གཏོང་སྣང་བ་སྐྱིད་པ་ལ། བཀྲ་ཤིས་བདེ་ལེགས། ཨོ། སྐད་སྙན་པོ་འདུག་ཨ། ཁོང་ལ་དོ་ཁུར་ཅིག་བཟོ་རོགས་གྱིས། ཁོང་ལ་དོ་ཁུར། ཁོང་གིས་ད་ལྟ་ག་རེ་གསུངས་འདུག་བོན་པོ་སྐོར་དྲི་བ་ཅིག་དྲིས་ཡོད་ཟེར། ད་བོན་པོ་བན་དེ་ཟེར་ཚང་མ་གཅིག་པ་རེད་བ། དྲི་བ་ཅིག་ག་རེ་དྲིས་ན་ཁོང་དྲི་བ་ག་ཡེ་དྲིས་ཚར་རེད་བ། དཔེ་ཡག་པོ་འདུག་བ། ཨོ་ཡ། ཨ་ནི་ཡང་བསྐྱར་ཨ་ལ། ཐ་སྙད་མི་འདྲ་བ་མང་པོ་ཡོད་རེད་ད། སྤྱིར་བཏང་ཐོག་དེ་ས་ཟིག་གི་ད་ལྷག་གཅིག་པ་རེད་ད། ཡིན་ན་ལས་ཆི་ཟིག་གི་རེད་ད། དེ་ཚོ་བོན་པོ་རྫས་སོང་ལ་ནི་བན་དེ་རྫས་སོང་ནི་སྤྱིར་བཏང་ད་ཆི་ཟིག་གི་རེད། དོན་གཅིག་ལ་མིང་མི་འདྲ་བ་མང་པོ་ཡོད་རེད་ད། དེ་དེ་རེད་འདི་འོང་བན་དེ་གི་ཆི་ཟིག་གི་རེད་ད་ཤེས་སོ། ད་དེ་འོང་དྲི་བ་ནི་དྲི་བ་ནི་ངས་ལན་རྒྱག་ཤེས་ས་མི་འདུག་ད་ཚང་མ་ཕལ་ཆེར་དུ་ད་རིག་གནས་གཅིག་པ་རེད་བ། རིག་གཞུང་གཅིག་པ་རེད། རིག་གཞུང་གཅིག་པ་རེད། ཡིན་ན་ཡང་ཐ་སྙད་མི་འདྲ་མང་པོ་ཡོད་རེད་ད། ཐ་སྙད་རེད། ཕལ་ཆེར་འདྲ་གི་རེད། ད་ཁོང་གསུངས་པ་ནང་བཞིན་ཁོང་ཡང་འདི་ན་ཚུར་ཕེབས་ཡོང་ན་ཆོག། ཡ་ཡ་ཡ་ཡ། དེ་ནི་ཁོང་གཏོང་སྟབས་བདེ་པོ་མེད་ཟེར། ཐད་གཏོང་ནང་ལོགས་གཏོང་སྟབས་བདེ་པོ་མེད་གལ་ཡོད་མ་རེད་ཨ། ཡ། ཨ་ནི་ཁོང་གིས་གཞས་ཡང་བསྐྱར་ཅིག་བཏང་གི་ཡིན་ཟེར། ཁོང་ཏོག་ཙམ་སྒུག་ཐུབ་སོང་། དགོངས་པ་མ་ཚོམ་ཨ། སྤྱིར་བཏང་ང་སྐད་ཡག་པོ་ཆེ་ཡོད་མ་རེད། དེ་རེད་བ་ལ། ང་ཆུང་དུས་ནས་བཟུང་སྟེ་དེ་ནི་ཆི་ཟེར་དགོས་རེད། གླུ་དབྱངས་སྒྱུ་རྩལ་འདི་ལ་དེ་ནི་ཧ་ལས་པ་དགའ་བསུ་ཡོད་པ་ཅིག་ཡིན་རེད་བ། དེ་ནི་ད་ལྟ་འདི་ན་ལྷ་ས་སླེབས་ནས་དེ་ནི་དགེ་རྒན་དྲིན་ཆེན་སྐྱོབ་པ་གི་དེ་ནི་སློབ་མ་ཟེར་ནས་ཁོ་རང་དེ་ནི་ད་གླུ་དབྱངས་དེ་ཚོ་སྦྱོང་ནས་ད་སླེབས་ཡོང་ནི་རེད་རེད་བ་ལ། དེ་ནི་ང་ཆི་ཟེར་དགོས་རེད། མ་འོངས་པ་ལ་ཡིན་ན་ཡང་དེ་ནི་གླུ་དབྱངས་ཀྱི་སྒྱུ་རྩལ་དེ་ལ་དེ་ནི་ཡར་རྒྱས་གཏོང་རྒྱུ་དང་དེ་ནི་འདི་ལ་དམིགས་ཡུལ་ཡོད་པ་ཅིག་ཡིན་རེད་བ་ལ། དེ་ཚང་མ་གིས་ང་ལ་དོ་ཁུར་མེད་པ་གི་དོ་ཁུར་རྒྱག་རྒྱུ་རེད་ཅེས་བཀའ་དྲིན་ཆེ། ཨོ་ཡ། ཡ་ད་དེ་གས། རྫ་ཆུ་སྔོན་མོ་འབབ་སའི་རི་འདི་ན་ཡེ། སྦྲ་ནག་གྲུ་བཞི་ནང་གི་འབྲོག་ཕྲུག་ཅིག། རི་ཆུ་ལྷག་བསམ་དཀར་པོའི་ཟླ་བ་འདྲ། ང་ཡི་དྲིན་ཆེན་དགེ་རྒན་སྐྱོབ་པ་ཡིན། ང་ཡི་དྲིན་ཆེན་དགེ་རྒན་སྐྱོབ་པ་ཡིན། བཀའ་དྲིན་ཆེ། དཔེ་མི་སྲིད་སྙན་པོ་འདུག། སྙན་པོ་འདུག། དེ་རང་གཞས་བཏང་དགའ་པོ་ཡིན། ཀུན་སྤྱོད་ཡིན། སྙན་པོ་འདུག་ཨ། རང་གཞས་བཏང་ད་དགའ་པོ་ཡིན། ཨོ་ཡ། ཡ། ཚང་མ་དོ་ཁུར་གྱིས། ཨོ་ཡ། ཨོ་ཡ། ཡ་ཁོང་དོ་ཁུར་ལས་མི་ཉན་དོ་ན་མ་རེད། དོ་ཁུར་རེད་ལས་རོགས་བྱ། ཨོ་ཡ། ཨོ་ཡ་ཡ། དེ་གོ་མ་དེ་གོ། ཁྱེད་ཅུང་མ་རེད་མ་རེད། ཨོ་ཡ། ང་ལོ་ཉི། ང་ལོ་ཉི་ང་བ། ཡ། ཡ་ད་ཁོང་ཚོས་འདྲི་རོགས། ཁྱེད་འདྲི་གི་རེད། ཁྱེད་རང་ཚོ་མོ་ང་དེ་ཨ། མ་རེད། ངས་ཁྱེད་ཅིག་སྤྲད་ཡོང་དེ་ཁོང་ཕར་སྤྲོད་དགོས་དེ། ང་སྤྲད་འོང་ས། ངས་ཁྱེད་ཁོང་ཅིག་སྤྲོད་དགོས་ཡ། ཁོང་ཡེ་སྒོར་མོ་གཅིག་སྤྲོད། དེ་ངས་ཁོང་ཐེངས་མ་གསུམ་ཐམ་པ་སྤྲད་ཡིན་པ། ང་ཡ། དེ་འདྲ་ནང་དེ་ནས་ཡ། ངས་གཏམ་རྒྱུད་དེ་གོ། མ་རེད་མ་ཁྱེད་ཅུང་མ་གོ། ངས་དེ་བ་མ་འུ་སོང་ཡ། ཧོ་ཡ། ད་ཡག་པོ། ད་ཅོ་ར་གཞས་བཏང་བར་འདུག་ངས་དེ་ནས། ཡ། ཁྱོད་གཞས་བཏང་ཤེས། ད་ཅོ་ར་གཞས་བཏང་འདུག། སྐད་ངག་སྙན་མོ་མ་ང་ཡི། སྐད་ངག་སྙན་པོ་མི་བཙན་མོ་ལ་གན་ཡ། ཁོང་དྲི་བ་ཁ་ཤས་ཅིག་དྲིས་སོང་འདུག། དྲི་བ་དང་ཕལ་ཆེར་མང་པོ་དྲིས་ཚར་བ། ད་ཡ་ཁོང་དྲི་བ་གཉིས་འདྲི་རོགས། ཐ་སྙད་འདྲི་དྲིས་ཤོག་རེད། ཐ་སྙད་ཡ་ཡ་ཐ་སྙད་འདྲི། ཡ་ཤོང་དོན་བུ་ཁྱོད་ཐད་གཏོང་ན་ཏག་ཏག་བདེ་པོ་མེད་ཟེར་རོ། དེ་ནི། ཤོང་དོན་བུ། ཤོང་དོན་བུ་གི་ག་རེ་ལབ། ཤོང་དོན་ལ་ཤོང་དོན་བཏང་ཤེས་མེད། ཤོང་དོན་ཟེར་འདི་ན་འདི་རེད། དེ་བོད་སྐད་ཅིག་ཟེར་བ་ན། སློབ་མ་རེད། གླུ་བཏང་ལ། ད་བློ་འདོན་ན་བློ་སྦྱང་རྒྱ་ནས། མི་ཤེས། ཡ་ཡག་པོ་ཤེས་ད་ཡ། ཚེ་རིང་། ཡ། ལ་དྭགས་སྤྲད་སོང་། ཨོ་ཡ། ཡ་ད་ཁོང་རྣམ་པ་ཚོ་ཡང་ཡིན་པ། ཁྱེད་ང་དོ་ཁུར་རྒྱུ་རེད་ཅིང་ལ། ང་ཁྱེད་དོ་ཁུར་བཟོས་ཡོད་རེད། ཨོ་ཡ། ཁྱེད་ང་དོ་ཁུར་རྒྱུ་རེད། ཡ་ཡ་ཨོ་ཡ། ཡ། དོ་ན་སྦྱོང་འགྲོ་ལེ། ཚེ་རིང་ཨོ་ཡ། ཨོ་ཡ། ཡ་ད་ཁོང་ཅིག་འདྲ་རེད། ཁྱེད་ཕ་ཡུལ་ག་ནས་རེད། ཕ་ཡུལ་ཆབ་མདོ་སྟེང་ཆེན། ཆབ་མདོ་སྟེང་ཆེན། ལས་ཀ་ག་རེ་བྱེད་ནི། ལས་ཀ་ད་ལྟ་ལས་ཀ་མེད། ལས་ཀ་མེད། ཨོ་ཁྱེད་གཉིས་གཅིག་པ་རེད་བ། ཨོ་ལགས་སོ་ལགས་སོ། དེ་ནས་ཁོང་སྐད་ཡག་པོ་ཡོད་རེད་བ། ཡག་པོ་ཡོད་རེད། ཁྱེད་སྐྱོན་མ་རེད། ངོ་ད་ལྟ་བདེ་པོ་ཡིན་ན་ངས་འདི་ནས་དོ་ཁུར་ལས་ཤོག་ལབ་ཡོད། མཉམ་གཞས་ཅིག་གཏོང་ན་ཆོག་རེད། མཉམ་གཞས་ཆོག་རེད། ཁ་ཐང་མ་ཕེབས་གི། ཁྱེད་སྐྱོན་མ་ཚང་མ་ཁྱིམ་ཚང་གཅིག་པ་ར། ངེད་གཉིས་གཉིས་ཀ་གཏོང་ཡ་སྦྱོང་རོགས་བྱེད། ཨོ་ཡ་གཉིས་ཀ་བཞག་ཡོང་། ཡ་ཁོང་གཉིས་ཀ་ཡ་བཞག་ཡོང་། ཁ་པར་ཁོ་ལ་སྤྲད་གི། ཁྱོད་ཁ་པར་ཁོང་ལ་སྤྲད། ཡ་ཁྱེད་འདི་ན་མ་ཕེབས་ཤོག། འདི་ན་མ་མཉམ་པོ་ཡིན། ཁོང་རྣམ་གཉིས་ 100% ཐམ་པ་གླུ་གཞས་ཡག་པོ་ཉན། ཁྱེད་གཉིས་ཁྱུང་པོ་སྟེང་ཆེན། སྟེང་ཆེན་ག་ནས་རེད། སྟེང་ཆེན་སྲིད་རྩ་ནས་རེད། ཨོ་སྲིད་རྩ་ནས་རེད་བ། ཨོ་ཡ། ཡ། ད་ཁོང་གཉིས་ཀས་གླུ་དབྱངས་ག་རེ་ལེན་གི། མཉམ་པོ། ག་རེ། བརྩེ་བ་དང་བདེན་དོན། བརྩེ་བ་རྡོ་རྗེ་ཕ་ལམ་ཟེར། ཨོ་ཡ། ཁོང་རྣམ་གཉིས་ཀས་གླུ་གཞས་ག་རེ་ཟེར། ཨོ་བརྩེ་བ་རྡོ་རྗེ་ཕ་ལམ་ཟེར་ནས་གླུ་གཞས་སྙན་པོ་ཅིག་ལེན་གི་ཡིན་ཟེར་ད། ཨ་ནི་ཁྱེད་རྣམ་པ་ཚོས་ཀྱི་བརྒྱུད་སྐུར་ཅིག་དང་ཨ་ནི་སྙིང་མ་ཅིག་ལབ་རོགས་གྱིས། བཀའ་དྲིན་ཆེ། ཨོ་ཡ། ཁོང་རྣམ་གཉིས་མཆོད་ཡོན་དེ་སྒང་དུ་བ་ལ་བཞག་ཡོང་ནས་ཁྱེད་རྣམ་པ་ཚང་མ་གི་དོ་ཁུར་ལབ་རོགས་གྱིས། བཀའ་དྲིན་ཆེ། ཡ། བཞག་བཞིན་ང་གཉིས་དང་། ཨོ་བཞག་ཡོད། ཡ་ཡ་ད་ལྟ་ཡ། ཡ། གཅིག་གཉིས། ཡ། དང་པོ་ཁྱེད་རྣམ་པ་ཚོ་ཐལ་མོ་གནང་རོགས་གྱིས། ཨོ། དཔེ་ཡག་པོ་འདུག་བ། གཅིག་གཉིས་གསུམ། བརྩེ་བ་རྡོ་རྗེའི་ཕ་ལམ་དུང་བ་ཕྱིར་མ་ཆུང་། ཐབས་ཀྱི་འབྱོར་བཅུ་ཚང་བའི་སེམས། ཁོང་ཏོག་ཙམ་སྒུག་གི་འདུག་ཤ་ལ་ཡིན། གཅིག་གཉིས་གསུམ་ཟེར་ཏེ་ཨ། ཁོང་ཏོག་ཙམ་སྒུག་གི་འདུག་ཡ། འདི་ན་ཕར་ལྟ་གི་འདུག་ཁོང་རྣམ་པ་ཚོ་ང་ཚོ་གི་བརྩི་བཀུར་གི་རྣམ་པ་ཅིག་བྱེད་གི་ཡག་པོ་ཡོད་ར། སྤྱིར་བཏང་འདྲ་ན་ཁོང་གཉིས་འདྲ་ན་ལ་འདི་ནས་ལམ་སྟངས་བྱེད་གི་དེ་ཡང་། ང་ཚོ་ངེད་གཉིས་ཧ་གོ། ནམ་རྒྱུན་དྲ་ནང་ལ་ཧ་ལས་འགྲོ་མྱོང་མེད། ཨོ། ཁྱེད་ཅུང་མ། ཡིན་ཙང་ཅི་ཟིག་ད་དེ་ནས་ཐད་གཏོང་བཟོ་འདུག་ངེད་གཉིས། ཨོ་ལེ། ད་ངོ་འགྲོ་མེད། དངོས་གནས་གལ་ཡོད་མ་རེད། ད་གྲྭ་པ་ཟེར་ནས་དེང་སང་ད་སྤྱི་ཚོགས་ཁ་ཐག་ཉེ་པོ་རེད་བ། གལ་ཡོད་མ་རེད། ཚང་མ་དེ་མཐུན་པོ་འདྲ་ཆགས་བསྡད་ཡོད་རེད། དངོས་གནས། རྒན་གཞོན་འདི་ད་ཕ་རྒན་ཡ་ཅིག་ཡོད་ཡ། ཡ། ད་ཁོང་གཉིས་ཆུ་ཡན་ཡ་བཞག་ཚར་ཡིན། ཆ་ལ་ཡིན་ཡ། འདི་ན་ཕ་ཡིན་ཡ། འདི་ན་ཕ་ཏི་ཁོ་འདི་ན་ལྟད་མོ་འདུག་བ། ཨོ་ལེ། འདི་ན་ཕ་ད་གལ་ཡོད་མ་རེད། དངོས་གནས་ཡོད་མ་རེད། ཨོ་ཡ། ཡ། ཡང་ང་ལ་ཅི་མི་བྱུང་དེ། ཁོང་རྣམ་པ་ཚོ་སྤྱིར་བཏང་ང་ཚོ་གི་འདི་ན་ཕ་བལྟས་ནས་ཡག་པོ་འདྲ་ཡོད་རེད་བ། ཚང་མ་ཁྱིམ་ཚང་གཅིག་པ་ད་ལྟ་རེད་བ། ཨོ་ལེ། ཡ། གཅིག་གཉིས་གསུམ། བརྩེ་བ་རྡོ་རྗེའི་ཕ་ལམ་དུང་བ་ཕྱིར་མ་ཆུང་། ཐབས་ཀྱི་འབྱོར་བཅུ་ཚང་བའི་སེམས་སོང་དུང་གི་མི་ལས། ལྟར་ན་རུང་བའི་མི་གཅིག་མཚམས་ན་འགྲོ་བའི་མི་གཉིས། ལས་དང་ཐོབ་པའི་སྣང་བའི་ཤ་དང་ཁྱིམ་པའི་ཅ་ཡ། ཅི་མཐོང་གནས་ཚུལ་དྲན་པའི་འུ་ཐུག་མི་སྣང་བའི། ཁྱིམ་ཐོག་ཉང་གི་ཅ་ཡ། ཅི་སྣང་འཛུམ་གྱི་བླ་མའི་དགའ་བའི་དགོད་སྒྲ་ཤོར་ས། དོན་ན་སྤྲོ་ཁ་བླ་མའི་སེམས་ཀྱི་ངལ་གསོ་བྱེད་ས། ཨ་ཧ་ཧ། ང་ཡི་ཁྱིམ་ཐོག་ཅ་ཡ། ཨ་ཧ་ཧ། ང་ཡི་ཚེ་གཅིག་ཅ་ཡ་ཡིན། ཁོང་གཉིས་ནམ་རྒྱུན་གླུ་ལེན་མཁན་རེད་བ། མ་རེད། དངོས་གནས་སྐད་སྙན་པོ་འདུག་བ། སྐད་སྙན་པོ་འདུག་འདུག་ཟེར་མཁན་ཚང་མ་གྲོགས་གྲོགས་རྒྱབ་དང་། ཨོ་ལེ། དཔེ་སྐད་སྙན་པོ་འདུག་ཟེར། ད་འདོན་གི་རེད། ད་འདོན་ན་མི་འདྲ་ལ། དེ་ཁོང་རྣམ་པ་ཚོ་སྐད་སྙན་པོ་འདུག་ཟེར་ད། དེ་ག་འདྲ་བྱས་ན་བྱས། ཁྱེད་གཉིས་བཏང་ན་ཆོག་མ་བཏང་ན་ཆོག་ད་དེ་ཙམ་རེད་བ། ཨོ་ཡ། སྐད་ཡོད་མ་རེད། ཨོ་ཡ། ཁྱེད་ལ་ད་སྤྲད་རོགས། མ་རེད། ཁ་པར་ཁོང་ཁ་པར། ཁ་པར་དེ་རེད་འདུག་ཁ་པར་དེ་རེད་འདུག་ཨོ་ཡ་ཡ། སྐུ་ཚེ་རིང་ཨ། ཨོ་ཡ། སྐུ་ཚེ་རིང་། རྗེས་མ་མཇལ་ཡོང་ཨ། ཨོ་ཡ་ཡ། ཁོང་རྣམ་གཉིས་འདི་ནས་དགོན་ཡ། དེ་ཟེར་ཁྲིད་དེ། ཡ། བཀྲ་ཤིས་བདེ་ལེགས། ཡ། འདི་ནས་ཡར་ཅིག་འགྲོ་ཨ། ད་འདི་ནས་ཡར་རྗེས་དེ་ནས་ཡ། ད་སྤྱིར་བཏང་འདྲ་ན། དོ་དགོང་འདི་ན་མི་མང་པོ་འདུག་བ་ལ། ཡ། ཁོང་ཁུ་ཨེ། ཟེར་ཟེར། ཨོ་ཡ། ཡ། ཁོང་ཅིག་དྲིས་སུ་ཁྱེད་ལ། བཀྲ་ཤིས་བདེ་ལེགས། གལ་ཡོད་མ་རེད་ད། ས་སེ། མ། འདི་ནས་ཡར་འགྲོ་ས་ད། བུ་མོ་འདི་ནས་ཡར་ཅིག་འགྲོ། ས་ཁོང་ཨེ། ཁྱེད་གླུ་ལེན་ཤེས་རོ། གླུ་ལེན་ཤེས། ཨོ་ཡ། ཁྱེད་ཆུ་ཡན་རྩེ་གི་ཡོད། ཆུ་ཡན་རྩེ་གི་ཡོད། ཨོ་ཡ། ཡ། ཐད་ཀར་ལངས་ཤེས་ན་ཆོག་ད། ཡ་ཡ། གཅིག་གཉིས་གསུམ། ངའི་མིང་ལ་ཨ་ཁུ་འབྲོག་པ་ཟེར། ང་ཚོ་ས་དགྲ་ནོར་འཁྲུལ་ཡུལ་ཡིན། ངའི་ག་ནས་ཆོག་རེད། ཁུ་ནི་ཆོག་རེད། ད་དུང་གཞས་གཅིག་གཏོང་ན་ལོ་ལེ། ད་དུང་གཞས་གཅིག་གཏོང་ན། ལོ་ལེ་རེད། ཆོག་རེད། ཁོང་ཁྱེད། ད་ཡང་དེ་ཡ་ཙི་འགྱོ་རོགས། ད་ཡང་དེ་ཡ་ཙི་འགྱོ་རོགས། ད་ཡང་ཨའི། ཡ་ཡ། ཡ་ཨ་ཙི་ཡ་ཙི། ཡ་ཡ། དེ་ནི་མགྱོགས་པོ་ཡིན་ཨ། ཡ་ཅེ། ཁོང་གཉིས་གཞས་ཡང་བསྐྱར་ཅིག་འདོན་དགོས་ཟེར་ཡ། གཅིག་གཅིག་གཉིས་གསུམ། བདེ་སྐྱིད་སྒྲོན་ནེ་ཁྱེད་ལ་མི་གི་བསོད་ནམས་པོ། ཁྱེད་ཀྱི་འཛུམ་མདངས་ན་ཡོང་རྒྱུ་དེ། དེ་རུ། ཁྱོད་དྲན་པའི་མི་ལ་མཆི་མ། ཁྱོད་དྲན་ནས་ཡིད་སེམས་གདུང་བ། ལང་འདོད་ཀྱང་མགྲིན་པ་རླུང་གི། ཐུགས་བསམ་རང་ཁ་ཐག་རིང་གི། དུང་ཚོ་སེམས་ཀྱི་བར་ནས་ཡང་དང་ལང་འདོད། གཞི་སྣང་བ་མི་འགྱུར་རྡོ་རྗེ་རྡོ་རྗེ་གཞོན་ནུ། གཉིས་འཁྲིག་པ་སྐྱེ་བ་སྔ་མའི་ལས་རེད། བཀའ་དྲིན་ཆེ། ཡ། ཁོང་གཉིས་ཁྱེད་གཉིས་ངོ་རིག་མི་འདུག་དོ་ཁུར་ག་རེ་རྒྱག་དགོས་ཤེས་མི་འདུག་ཟེར་བཙུན་མོ་ཚོ། ཡ། ཁོང་གཉིས་དོ་ཁུར་རེ་ལབ་རོགས་གྱིས་ཨ། ཡ། བཀའ་དྲིན་ཆེ་ཨ། ད་གཞས་རྒྱུག་མ་ཡག་པོ་འགྲོ་སོང་ཨ། ཡ། ཡ། དེ་སྐུ་ཚེ་རིང་ཨ། ཨོ་ཡ། སྐུ་ཚེ་རིང་། གཞས་དཔེ་སྙན་པོ་འདུག་ཁོང་གཉིས། ཡ། ད་ཁོང་ད་ལྟ་དགོངས་པ་མ་ཚོམ་ཨ། ཡ། སྐྱོན་མི་འདུག་སྐྱོན་མི་འདུག་སྐྱོན་མི་འདུག། ཡང་ཁོང་གཉིས་ཅིག་ཁོང་གཉིས་ལ་ཡང་སྒྱུ་རྩལ་འདུག་བ། རེད་རེད་རེད། དེ་ནི་སྒྱུ་རྩལ་ངོམ་དེ་བྱེད་ཀྱི་འདུག་བ། ཨོ་ལེ། ཡ། ཁོང་ལ་ཡང་སྒྱུ་རྩལ་ཡོད་རེད། ཁོང་གཉིས་ལ་སྒྱུ་རྩལ་འདུག་ཁོང་གཉིས་ད། དགའ་ཕྱོགས་རོགས། དགའ་ཕྱོགས་རོགས། ཆེན་པོ་དང་པོ། ཡག་པོ་འདུག་ཡ། དགའ་ཕྱོགས་དང་རོགས། ཡ། ཡུལ་འཛམ་བུ་གླིང་གི་ས་ཡ་ཆ་ན་ར་མི་ཅི་རི་ན་མང་པོ་ཡོད། ངའི་བླ་རི་གཉན་ཆེན་ཐང་ལ་ཡིན། གངས་ལོ་རི་འབབ་ན་ཆུ་མཐོ་ཡིན། ཡུལ་འཛམ་བུ་གླིང་གི་ས་ཡ་ཆ་ན་མཚོ་མི་གཅིག་མཚོ་སྣ་མང་པོ་ཡོད། ངའི་བླ་མཚོ་གནམ་མཚོ་ཕྱུག་མོ་ཡིན། ཆར་ལོ་རི་བབས་ན་ཆུ་རྒྱུས་ཡིན། ཡུལ་འཛམ་བུ་གླིང་གི་ས་ཡ་ཆ་ན་རྟ་མི་གཅིག་རྟ་རིགས་མང་པོ་ཡོད། ངའི་བླ་རྟ་པ་མགོ་གཡུ་རྒྱ་ཡིན། ཐང་ཁ་ཡིན་སོང་ན་ཆུ་མགྱོགས་ཡིན། ཐང་ཁ་ཡིན་སོང་ན་ཆུ་མགྱོགས་ཡིན། བཀྲ་ཤིས་བདེ་ལེགས། ཁོང་ལ་སྐད་སྙན་པོ་འདུག་སྐད་བོ་དེ་ཡར་སྟོབས་ཆེ་འགྲོ་འདུག་སྐད་100%ཐམ་པ་ཡག་པོ་འདུག་ཡ། ཐད་གཏོང་ནང་ནས་དགའ་བསུ་ཆེན་པོ་ཐོབ་གི་འདུག་ཡང་བསྐྱར་ཡིན་དང་མིན། ཁོང་ཆོས་དབྱིངས་མེད་ལེ། ང་ཆོས་དབྱིངས་རྩེ་ལེ་མེད། རྩེ་ལེ་མེད། རྩེ་ལེ་མེད། ཡ་ཡ། མ་རྩེ་སྐད་ཡོང་མ། ཡ། ཁོང་ནག་ཆུ་ནས་རེད་བ། རེད། ནག་ཆུ་རེད། ཡིན་ས་འདི་དྲན་ཁོང་ཀ། ཨོ། སྔོན་མ་གཞས་དེ་གཅིག་བཏང་རོགས་གྱིས་ཟེར་ཁོང་རྣམ་པ་ཚོ། ཨ་ཁུ་འབྲོག་པ་གཏོང་བ། ཨོ། ཨ་ཁུ་འབྲོག་པ། རེད་བ། ངས་བཟུང་ཡོང་སྐད་བོ་དེ། ཁོང་སྐད་ཡག་ཚ་དེ་ཡང་ང་དེ་སེར་སྣ་འདྲ་ཤོར་འདུག་སྐད་བོ་བཟུང་། གཅིག་གཉིས་གསུམ། ངའི་མིང་ལ་ཨ་ཁུ་འབྲོག་པ་ཟེར། ངའི་སེམས་པ་གངས་རི་དཀར་པོ་ཡིན། ངའི་ལོ་རྒྱ་ཆུང་གི་རྩྭ་ཐང་ཡིན། ངའི་མིང་ལ་ཨ་ཁུ་འབྲོག་པ་ཟེར། ངའི་མིང་ལ་ཨ་ཁུ་འབྲོག་པ་ཟེར། ངའི་འཚོ་རྒྱུ་རྟ་ནི་ལུག་སུ་ཡིན། ངའི་འཐུང་རྒྱུ་ཤ་དང་འོ་མ་ཡིན། ངའི་མིང་ལ་ཨ་ཁུ་འབྲོག་པ་ཟེར། ངའི་མིང་ལ་ཨ་ཁུ་འབྲོག་པ་ཟེར། བཀའ་དྲིན་ཆེ། སྐད་སྙན་པོ་འདུག་ཨ། ཨོ་ལེ། དཔེ་རྩེ་གྲ་རེད་ཤག་ཡ། ཁོང་ཆ། ཁོང་མི་ཆ། ཁོང་མི་ཆ། ཡ། ཨོ་ཡ། བཀའ་དྲིན་ཆེ་ཨ། སྐུ་ཚེ་རིང་ཨ། ཨོ་ཡ། ཡ། ཁོང་རྣམ་པ་ཚོ་ཅིག་དྲིས་ཟེར་ཡ། ཡ། ཡ། ཁྱེད་ལ་སྐད་ཆ་ཉུང་ཉུང་ཅིག་དྲིས་ཟེར་ཡ། སྒོ་རྒྱག་སོང་། བཀྲ་ཤིས་བདེ་ལེགས་ཨ་ལ། ཡ། ད་འདི་ནས་ཡར་ཅིག་འགྲོ་ཨ། འདི་ནས་ཡར་ཅིག་འགྲོ། ཁྱེད་རྣམ་པ་ཚོ་ཇུས་འགོད་དེ་ཡིན་དང་མིན་དང་སླེབས་རོགས་གྱིས་ཨ། ཚང་མ། སྤྱིར་བཏང་འགྲོ་ཡིན་ན་ཁོང་ལ། ཡ། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས། ཡ། འདི་བརྒྱུད་ནས་ཡར་མར་འགྲོ་ཨ། ལྟད་མོ་ལྟ་ག་ཕྱིན་དང་དཔེ་སྐྱིད་པོ་འདུག་ཨ། སྤྱིར་བཏང་འདྲ་ཡིན་ན་འདི་ནས་ཡར་འགྲོ་ས་ག་འདྲ་ཡོད་ན་དེ་ཡག་པོ་འདྲ་ཧ་གོ་མ་སོང་ཨ། བཀྲ་ཤིས་པའི་ཉི་མ། ཡ། ཡ། འདི་ནས་ཡར་འགྲོ་ས་ག་འདྲ་འདུག་ཅིག། ཨོ་ཡ། ཁྱེད་རྣམ་པ་ཚོས་ཇུས་འགོད་རེ་རེ་ཡིན་ད། མི་རེ་རེ་ཇུས་འགོད་རེ་རེ། ཐད་གཏོང་འདི་བརྒྱུད་སྐུར་ལས་མི་ཉན་འདུག་ན་མི་རེར་བརྒྱུད་སྐུར་རེ་རེ་ལས་རོགས་བྱེད། བཀའ་དྲིན་ཆེ། ཚང་མ་ལོ་བཀྲ་ཤིས་བདེ་ལེགས། ཡ། བཀྲ་ཤིས་པའི་ཉི་མ། ཡ། སྟབས་བདེ་བོ་མེད་ལེ། ཡ། ཁོང་དངོས་གནས་གཤིས་ཀ་ཡག་པོ་ཡོད་ས་དང་བོད་ལྭ་ཡག་པོ་མཛེས་མོ་གོན་འདུག་བ། སྤྱིར་བཏང་འདྲ་ཡིན་ན་དྲི་བ་ཅིག་དྲིས་ན་གནད་འགག་འདྲ་ཡོད་ས་མ། ཁོང་ནང་འགྲོ་ཆོག་མ་རེད་བ། དེ་ནས་ཡར་ཅིག་འགྲོ། ཁོང་སྐད་ཆ་ཉུང་ཉུང་ཅིག་འགྲོ། བྲོས་འགྲོ་ད། འདི་ནས་ཡིན་གྱི། བཀྲ་ཤིས་བདེ་ལེགས། འདི་ནས་ཡིན། ཡ། ད་ཧ་ལོ། ཡ། འདི་ནས་མར་ཅིག་འགྲོ་ཨ། འདི་ནས་མར་ཅིག་འགྲོ། སུ་རེད། ཡ། ད་འདི་རྗེས་ནས་ཡར་མར་འགྲོ་བ། ཁྱེད་རྣམ་པ་ཚོས་བརྒྱུད་སྐུར་རེ་རེ་ལས་ཤོག་ཨ། ཨ་ནི་ང་ཚོ་ལས་སླ་པོ་སྒང་ནས་འགྲོ། ཧ་ལོ་མི་གཉིས། ཧ་ལོ། ཡ། བཀྲ་ཤིས་བདེ་ལེགས། ཨོ། སྐུ་ཚེ་རིང་ལགས། ཡ། བཀྲ་ཤིས་བདེ་ལེགས། ཕུན་སུམ་ཚོགས་པར་ཤོག། ཞིམ་པོ་འདུག་བ། ཞིམ་འདུག། ཞིམ་པོ་ཡོད་ས། ཡ། ཁ་གང་བས་འདི། སྐུ་ཚེ་རིང་། ད་འདི་ནས་མར་འགྲོ་ས་ག་འདྲ་ཡོད་ན། འདི་ནས་རྗེས་དེ་ནས་ཡར་མར་འགྲོ་ཚར་ས་རེད། བརྒྱུད་སྐུར་རེ་རེ་ཡིན་ད། མི་རེར་བརྒྱུད་སྐུར་རེ་རེ། དང་པོ་ང་ཚོ་ཐད་གཏོང་དེ་མི་གྲངས་2000་ལ་ཡར་ཅིག་འགྲོ་གི་མ་རེད་ནས། 2000་ལ་ཡ། ཨོ་ལེ། ང་ཚོ་ད། དོ་དགོང་འདྲ་ཡིན་ན་ཕལ་ཆེར་ཐད་གཏོང་དེ་ཙམ་ཡིན་རེད་བ། ཨ་ནི་ཁྱེད་རྣམ་པ་ཚོ་དོ་ཁུར་ལས་མི་ཉན་འདུག། ཨོ་ཡ། ཨ་ནི་ང་ཚོ་རྗེས་མ་མཇལ་ཡོང་ཨ། ཚང་མ་ལོ་སྐུ་ཚེ་རིང་།